ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܣܝܪܝܬܐ ܘܐ ܟܠܢܐ ܥܡܝܟܘ ܒܬܚܪܙܬܐ live ܥܠ ܟܐ ܚܘܙܝܬ ܠܗ ܒܘ Facebook ܒܘ YouTube. ܐܝ ܙܒܘܬܐ ܕܐܕܝܘܡ ܓܘ ܬܘܝܘ، ܐܝ زيارة ܕܨܡܠܗ ܠܘ ܦܦܐ ܠܘ ܥܝܪܩ. ܐܚܢܐ ܐܬܡܠ ܓܕ ܣܝܡܝܢܐ ܬܚܪܙܬܐ ܐܚܪܬܐ ܥܠ ܐܝ ܙܒܘܬܬܐ ܥܡ ܐܘ ܡܝܩܪܐ ܕܫܠܝܡܘܢ ܝܘܢܢ ܡܐ ܐܠܡܢܝܐ، ܕܢܦܩ ܗܘܐ ܒܝ media ܒܐܠܡܢܝܐ، ܣܡܗ ܝܠܗ comment، ܗܘܐ ܝܠܗ ܣܡܗ ܝܠܗ comment، ܗܘܐ ܝܠܗ ܡܩܒܠܢܘܬܐ ܠDeutsche Welle ܘܠܓܝܪ ܕܟܘܬܐ، ܠVatikan Radio. ܒܥܝ ܗܘܐ ܢܐ ܡܝܕܥܝ ܗܘܐ ܢܐ ܐܝ ܚܙܝܬܐ ܕܣܬܐ ܘ analyse ܕܗ ܥܠ ܡܙܠܐ ܕܘ ܦܦܐ. ܐܠܐ ܥܡ ܡܚܒܘܠ ܓܒܝܪ ܕܣܘܝܡ ܡܙܠܬܐ ܡܐ ܘܠܝܐ ܒܐܠܡܢܝܐ ܘܡܘܚܐ ܠܐ ܩܕܪ ܥܡܢܐ ܬܘܐ ܐܬܡܠ، ܡܒܛܠܢ ܐܝ ܬܚܪܙܬܐ، ܒܣ ܐܕܝܘܡ ܓܡܕܘܡܝܢܐ ܒܝ ܬܚܪܙܬܬܐ ܥܡ ܐܘ ܡܝܩܪܐ ܐܣܟܢܕܪ ܒܝܬ ܢܘܚܐ ܡܐ ܣܘܝܣܪܐ، ܘܓܕܘܬܐ ܣܬܐ ܗܫ ܒܬܪ ܒܙܒܢܐ ܬܚܪܙܝܘܬܐ ܥܠ ܐܝ ܙܒܘܬܬܐ ܕܘ ܘܬܝܟܢ ܘܕܝ ܥܕܬܐ ܟܬܘܠܝܟܝܬܐ ܡܢ ܕܘܪܐ ܡܫܬܥܠܐ ܒܝ ܙܒܘܬܐ ܕܘ ܥܡܝܕܢ ܒܢܬܪܐܘܬܝܕܢ، ܗܬܐ ܓܕܘܥܪܝܢܐ ܠܗ، ܒܣ ܐܘܥܕܐ ܐܕܝܘܡ ܓܦܝܫܝܢܐ ܥܡ ܐܘ ܡܝܩܪܐ ܕܐܣܟܢܕܪ ܒܝܬ ܢܘܚܐ ܡܐ ܣܘܝܣܪܐ ܥܠ ܕܣܡܗ ܝܠܗ، ܟܬܘܒܐ ܝܠܗ ܟܬܒܬܐ ܝܪܝܟܬܐ ܥܠ ܐܝ ܡܙܠܬܐ ܕܘ ܦܦܐ. ܐܣܟܢܕܪ، ܒܩܕܡܝܬܐ ܒܘܕܝܢܐ ܗܘܚܐ ܕܘܡܢܘܟ ܓܠܒܐ ܒܫܝܢܐ ܐܬܬ ܠܐܣܝܪܝܬܐ ܘܐ. ܗܘܕܝ. ܐܣܟܢܕܪ، ܗܬ ܟܬܒܠܘܟ ܟܬܒܬܐ، ܐܘ ܪܫܐ ܕܝ ܟܬܒܬܐ ܣܬܐ ܟܬܒܠܘܟ ܐܘ ܦܦܐ، ܐܘ ܡܙܠܐ ܕܐܙܠܗ، زيارة ܟܪܝܬܝܟܝܬܐ ܠܐܬܘܪ. ܩܝܘ ܟܪܝܬܝܟܝܬܐ ܝܘ ܐܝ ܡܙܠܬܐ ܕܘ ܦܦܐ ܠܐܬܘܪ ܟܕ ܗܬ ܟܐ ܟܬܒܬ؟ ܐܘܢܐ ܟܬܒܠܝ، ܩܕܡܝܬܐ ܫܒܩܢܐ ܕܘܪܢܐ ܫܠܡܐ ܥܠ ܡܦܪ̈ܓܢܐ ܕܐܣܝܪܝܐ TV، ܬܘܕܝ ܠܐܣܝܪܝܐ TV ܕܣܡܠܗ ܠܢ ܐܝ ܬܚܪܙܬܬܐ ܕܟܝܟܐ ܡܪܘܚܝ ܢܦܫܝ ܐܠܘ ܕܝ زيارة ܕܘ ܦܦܐ. ܘܟܐ ܒܥܝܢܐ ܫܠܡܐ ܣܝ ܠܐ ܐܝܩܪܐ ܠܐܢܝ ܠܝܩܪܬܐ ܕܡܝܩܪܐ ܗܪܡܙܕ ܕܪܝܠ ܕܗܘܠ ܠܘܥܕܐ ܕܟܬܝܘ ܡܣܟܪܐ. ܘܛܠܒܢܐ ܪܫܐ ܒܣܝܡܐ ܥܠ ܐܝ ܚܠܬܐ ܫܡܘܢܝ، ܕܗܘܚܐ ܗܘܝ ܘܐܠܗܐ ܒܠܗ ܨܒܪܐ. ܒܩܕܡܝܬܐ، ܟܡܢܐ ܟܬܒܠܝ critique، ܝܥܢܝ ܩܝ ܟܬܒܢܐ critique، ܐܘ ܦܦܐ، ܟܕ ܟܬܒܠܝ ܒܟܬܒܬܘܣܝ، ܝܥܢܝ ܘܬܝܟܢ ܗܘܝܠܗ ܐܫܢ̈ܐ ܝܪ̈ܝܟܐ، ܝܥܢܝ ܐܡܐ ܡܘ ܙܒܢܐ ܕܗܘܝ، ܕܠܐ ܙܠ ܬܡܐ. ܕܠܐ ܙܠ ܬܡܐ ܘܠܐ ܡܫܝܠܗ ܘܠܐ ܘܣܟܠܗ ܐܕܢܘܬܐ ܥܠ ܡܝܕܢ̈ܐ ܕܟܘܐ ܒܘ ܐܬܪܐ ܕܐܬܘܪ، حتى ܕܟܬܢܐ ܓܡܥܝܕܐ، ܝܥܢܝ ܕܡܝܢܐ ܟܬܘܠܝܟ ܟܝܬܘ ܡܢܝܢܐ ܪܒܐ. ܟܐ ܩܨܕܬ ܐܝ ܥܕܬܐ ܟܠܕܝܬܐ ܬܡܐ ܝܥܢܝ. ܐܝ، ܝܥܢܝ ܕܟܬܢܐ ܟܬܘܠܝܟ ܒܘ ܢܘ ܟܡܢܐ. ܐܘ ܦܦܐ ܕܐܝ زيارة ܕܗ، ܒܘ ܙܒܢܐ ܥܝܩܢܐ، ܝܥܢܝ ܕܡܝܢܐ ܒܘ ܙܒܢܐ ܕܝ ܩܘܪܘܢܐ ܐܘ ܕܡܝܕܢ̈ܐ ܐܚܪ̈ܢܐ ܣܝ ܕܐܙܠ، ܘܐܢܐ ܚܙܝܘܠܝ ܫܟܠ ܡܝܕܐ ܡܒܕܠܐ، ܝܥܢܝ interessant، ܟܡܝܒܘܢܐ، ܟܬܠܗ ܣܒܒ ܕܐܙܠ، ܝܥܢܝ ܐܘܢܐ ܟܬܠܗ ܐܘ ܣܒܒ ܕܝܕܗ ܣܬܝ ܒܠܟܐ ܕܘܬܝܢܐ ܐܥܠܗ، ܝܥܢܝ ܠܘ ܓܘܪܢ ܕܝ ܚܙܝܬܐ ܕܝ. ܩܝ ܐܘܥܕܐ، ܝܥܢܝ ܐܘ ܫܝܘܠܐ ܩܝ ܐܘܥܕܐ ܝܘ، ܝܥܢܝ critique، ܐܘ ܙܒܕܐ ܕܗ ܗܢܐ ܝܘ. ܒܬܪ ܡܕܬܝܡܝܢܐ، ܒܬܪ ܡܕܠܐ ܦܐܫ ܡܫܝܚܝܘܬܐ ܬܡܐ، ܒܬܪ ܡܕܠܐ ܦܐܫ ܐܪܥܐ، ܕܡܝܢܐ ܘܪܝܕܐ ܕܝ ܡܫܝܚܝܘܬܐ ܬܡܐ، ܐܘ ܦܦܐ ܟܐ ܙܘܝܪ ܬܡܐ. ܝܥܢܝ ܡܘܚܐ ܣܝ ܟܬܠܗ ܕܘܟܬܐ critique ܣܝ ܟܬܠܗ ܕܘܟܬܐ ܕܟܬܝܘ ܒܠܟܐ ܠܘ ܫܝܢܐ ܣܝ ܝܥܢܝ. ܒܣ ܡܢ ܦܐܫ ܐܝܒܐ ܬܘܝܘ critique ܡܝ ܚܙܝܬܐ ܕܘ ܥܡܝܕܢ، ܒܬܪ ܡܕܘ ܥܡܝܕܢ ܗܢܝ ܒ20 30 ܫܢܢܝܐ ܚܪ̈ܘܝܐ، ܡܢ ܡܠܝܘܢ ܦܠܓܐ ܠܬܪܝ، ܢܚܬ ܠܡܢܝܢܐ صفر ܟܡܝܠܐ ܐܙܠܗ. ܡܝܢܐ ܝܥܢܝ، 150 ܡܬ̈ܐ، 300 ܐܠܦ̈ܐ ܒܡܢ ܟܝܬܘ ܝܥܢܝ. ܡܢ ܦܐܫ ܠܗ critique ܠܓܢ ܐܠܝܢܐ ܐܣܟܢܕܪ؟ ܗܝ ܐܠܝܢܐ ܠܐ ܦܐܫ ܠܗ ܟܕ ܡܠܘܟ critique، ܒܣ ܐܚܢܐ ܗܢܝ ܗܫ ܟܬܢܐ ܠܪܘܠ، ܐܘ ܥܡܐ ܐܝܕܢ ܕܚܙܐ ܠܗ ܒܬܪ ܡܢ ܕܝ ܢܦܩܬܐ ܐܝܕܢ ܡܘ ܐܬܪܘ، ܕܐܙܠ ܬܡܘ، ܝܥܢܝ ܟܘܡܝܣܡ critique، ܝܥܢܝ ܩܝ ܟܠ ܥܕܘ ܗܝܟܘ، ܝܥܢܝ ܐܚܢܢ ܡܘ طرف ܕܝܕܢ ܟܡܝܢܐ ܗܘܟܐ. ܒܣ ܠܝܢܐ ܕܡܬ ܟܕܡܛܐ ܫܝܢܘ، ܝܐ ܪܡܚ ܠܚܘܕ ܓܘܪܓ ܒܘܫ ܕܡܠܗ 15 ܝܘܡܐ ܟܕܡܛܐ ܢܘ ܕܡܘܩܪܣܝ ܬܡܘ، ܕܡܛܐ ܡܕܐ ܐܘܢܘ ܠܐ ܟܡܗܝܡܢܘ. ܒܣ ܗܢܘ ܐܘ ܚܒܪܘ ܕܡܠܝ critique، ܝܥܢܝ ܩܝ ܗܠ ܥܕܘ ܝܘ. ܟܬܠܝ ܣܬܘܪܝܘ، ܝܥܢܝ ܠܘ ܡܝܕܢܘ. ܥܒܪܝܢܐ ܒܫܝܘܠܐ، ܗܘܟܐ ܦܬܚܝܢܐ ܠܗ ܗܢܘ ܩܝܘ ܐܘ ܥܕܘ، ܩܝܘ ܠܘ ܡܩܡ ܘغير ܫܝܘܠܐ. ܒܣ ܣܝܡܝܢܐ annonce ܕܝ ܬܚܪܙܬܘ، ܦܪܓܘܢܐ ܡܝܩܪܐ ܟܡܬܡܢܝܢܐ، ܐܝ ܬܚܪܙܬܘ ܕܡܒܪܒܙܝܬ ܠܗ ܒܘ Facebook ܓܪܘܦܐ ܬܘܐ، ܒܦܠܛܦܘܪܡܐ ܬܘܐ، ܡܒܪܒܙܝܬ ܠܗ ܗܘܠ ܕܘܬܐ ܡܢܟܘ، ܒܘ YouTube ܣܬܕ ܡܣܝܡܝܬܘ like، ܡܥܓܒܝܬܘ ܐܝ ܬܚܪܙܬܘ، ܐܕܝ ܟܡܒܪܒܙܘ ܒܘ YouTube ܣܬܕ. ܐܘ ܚܕ ܬܘܐ ܠܗ ܫܝܘܠܐ، ܐܘ ܚܕ ܬܘܐ ܠܗ comment ܚܙܝܬܘ ܛܪ ܟܘܬܒ ܠܗ، ܟܚܘܙܝܬܘ ܐ comment ܕܟܘ ܟܘܬܢ ܬܡܘ. ܐܘ ܡܕܐ ܕܩܘܕܪܝܢܐ ܡܠܚܩܝܢܐ ܟܩܘܪܝܢܐ ܠܗ، ܐܘ ܡܕܐ ܕܠܐ ܩܘܕܪܝܢܐ ܡܠܚܩܝܢܐ ܣܬܕ ܙܬܢ ܟܚܘܙܝܬ ܠܗ ܟܚܘܝܪ ܬܡܘ ܐܡ ܦܪܓܘܢܐ ܟܚܘܙܝܢ ܠܗ. ܣܝܡܝܢܐ ܐܝ ܬܚܪܙܬܘ ܚܕ ܡܗܘܐ ܫܩܘܠܘ ܥܡ ܦܪܓܘܢܐ. ܡܩܕ ܡܫܝܪܝܬܘ ܫܝܘܠܐ ܟܬܘܐ ܛܒܘ ܡܢ ܗܬܘ ܒܚܙܝܬܐ ܕܟܘ ܩܝܘ ܐܘ ܦܦܐ ܐܘ ܥܕܘ ܐܙܠ ܠܗ ܠܘ ܡܩܡ ܒ20 30 ܫܢܝܐ، interest ܕܘ ܘܬܝܟܢ ܒܬܪ ܡܕ ܩܫܝܥܘ ܥܡܐ ܐܝܕܢ ܐܘ ܥܕܘ ܟܘܢܦܩܘ ܠܝ ܚܠܘ. ܗܠ ܐܘ ܡܝܕܢ ܣܬܕ ܐܝ ܬܚܪܙܬܘ ܕܘ ܘܬܝܟܢ ܝܘ ܝܐ ܕܘ ܦܦܐ ܝܘ، ܕܙܢܘ ܗܘܟܐ ܕܡܕܘܡܝܢܐ، ܡܬܡܢܝܢܐ ܕܡܒܪܒܙܝܬܘ ܐܝ ܬܚܪܙܬܘ ܕܟܬܒܝܬܘ ܐ ܫܝܘܠܐ ܕܟܘ. ܡܫܢܘܟ ܗܘܟܐ ܐܣܟܢܕܪܘܢܘ. ܐܘ ܦܦܢܘ ܐܫܡܘ ܟܡܝܬܘܡܪ ܐܥܠܗ ܕܟܬ ܝܘ ܡܫܚܠܦܘ ܡܚܪܢܐ. ܡܗܢܐ ܕܟܘܬܐ ܟܘܫܡܥܝܢܐ ܟܡܝܗܢܘ ܡܕܐ ܕܣܡܠܗ، ܒܠܟܐ ܐܬ ܣܬܕ ܒܟܬܒܬܐ ܕܟܘ ܟܬܘܐ ܚܕ révolution، ܝܥܢܝ ܣܡܠܗ ܗܢܘ، ܝܥܢܝ ܡܫܚܠܦ ܠܗ ܡܝܕܘܢܐ غلبة ܪܒܐ. ܐܝ ܡܙܠܬܘ ܕܐܙܠ ܠܐܘܬܪ ܕܗܬ ܣܬܕ ܟܘܟܬܒܬ. ܗܬܐ ܡܕܐ شخصي ܝܘ ܟܡܬ ܐܘ ܦܦܢܘ ܡܕܠܗ initiative شخصي ܣܡܠܗ ܐܝ ܡܙܠܬܬܐ ܝܐ ܣܬܕ ܐܝ ܬܚܪܙܬܘ، ܐܝ سياسة ܕܘ ܘܬܝܟܢ ܝܘ؟ ܐܘܢܘ ܒܚܙܝܬܐ ܕܝ، ܗܝ ܟܝܒܐ ܕܗܘܝܘ ܐܝ ܚܙܝܬܐ ܕܘܬܝܟܢ، ܒܣ ܘܬܝܟܢ، ܝܥܢܝ ܚܘܕ ܒܠܝ ܕܥܪܝܢܐ ܐܫܡܘ ܠܘ ܗܢܝܕܐ ܟܬܠܐ ܒܙܒܢܢܝ ܐܚܪܘܝ، ܝܥܢܝ ܗܢܝ 20 30 ܫܢ̈ܐ، ܟܬܠܐ ܩܛܪܐ crise غلبة. ܟܠܢ ܟܘܕܥܝܢܐ، ܟܘܫܡܥܝܢܐ ܟܬܠܐ ܩܛܪܐ، ܠܐ ܟܘܕܥܢܘ، ܚܘܕ ܕܡܝܢܐ، ܡܬܠܘ غلبة ܡܢ ܐܘܪܘܦܐ ܝܕ ܟܘܚܫܒܝܢܐ ܐܘܪܘܦܐ ܟܬܘܠܝܟܝܘ ܐܘ ܡܫܝܚܝܬܘ ܝܘ، ܒܣ ܒܫܪܘܠܘ ܒ150، ܝܥܢܝ تقريبا ܡܢ ܐܘܪܘܦܐ ܝܢܐ ܦܝܩܝ ܡܝ ܥܕܬܘ. ܡܘ ܣܒܒ؟ ܐܘ ܣܒܒ ܣܝ ܐܘܢܘ ܕܟܘܕܥܢܘ ܗܢܘ ܝܘ، ܥܠ ܕܘܬܝܟܢ ܣܟܪܬܘ ܗܘܐ. ܣܟܪܬܘ ܗܘܐ، ܠܘ ܒܘܐ ܫܩܠܘ ܗܘܐ ܥܡܘ ܥܡܘ. ܐܚܢܢ ܣܝ ܟܬܘܐ ܠܢ ܚܘܕ ܦܛܪܝܪܟܐ ܗܘܟܐ، ܝܥܢܝ ܠܘ ܒܢܘܐ ܫܩܠܝܐ ܥܡܘ ܥܡܘ، ܠܘ ܚܘܙܢܘ ܕܘܪܡܕܘ ܥܡܘ، ܐܘ ܠܘ ܚܘܢܘܐ ܝܬܝܒܐ ܥܠ ܟܘܪܣܝܬܐ ܘܣܟܝܪܐ. ܐܘܢܘ ܟܘܚܘܙܝܢܘ ܘܬܝܟܢ ܥܠ ܕܟܬܠܐ ܩܛܪܐ، ܐܘ ܥܡܘ ܟܘܡܫܓܠ ܥܠܗ، ܝܥܢܝ ܒܣܟܢܕܠܐ غلبة، ܒܫܟܠܐ ܕغلبة، ܡܓܪܒܐ ܡܙܒܢܘ ܠܙܒܢܘ، ܐܘ ܙܒܢܘ ܕܘ ܣܘܝܬ ܟܬܘܐ actif، ܡܚܛܐ ܚܡ ܩܒܠ ܕܘ ܣܘܝܬ ܟܝܟܐ ܕܦܘܬܚ، ܝܥܢܝ ܕܡܕܪܐ ܐܘ ܗܢܘ ܟܘܡܘܢܝܣܬ، ܒܘ ܫܟܠܢܘ ܟܬܘܐ ܠܗ ܚܝܪܬܘ، ܒܬܪ ܡܚܛܐ ܚܐ، ܚܘܕ ܡܠܝ ܒܘ ܙܒܢܘ ܕܩܐܡ ܝܐ ܓܪܘܦܐ ܕܝ ܛܐܝܬܘ ܕܘ ܓܝܗܐ ܕܡܐ ܕܘܢܢܝ، ܡܚܛܐ ܚܐ ܒܘ ܫܟܠܢܘ ܕܩܘܕܪ ܗܢܐ ܗܘ ܣܝ ܠܘ ܩܕܪ. ܘܒܬܪ ܗܢܘ، ܐܝܢܐ ܩܐ ܐܘ ܚܪܘܝܘ، ܗܝ ܒܘ تاريخ ܕܘܬܝܟܢ ܐܘܠܢܐ ܩܐ ܟܘܐ ܚܡܐ غير ܡܐ ܐܘܪܘܦܐ. ܗܢܘ ܟܡܚܘܐ ܟܝܟܐ ܦܬܝܚܘ ܝܘ، ܝܥܢܝ ܚܘܕ ܡܕܐ ܕܟܘܕܥܢܘ ܒܝܢܘ ܥܡܘ، ܝܥܢܝ ܒܝܢܘ ܥܡܘ ܗܝܐ ܠܣܝ ܟܘܢܘܦܩ ܟܘܒܐ ܫܘܩܠ، ܟܘܣܘܡ ܗܘܟܐ ܟܘ ܡܪܚܡ ܪܘܚܗ ܒܘ ܥܡܘ، ܒܘ ܫܟܠܢܘ ܡܘܚܣܝ ܚܙܠܗ ܐܩ ܛܝܦ ܒܠܟܝ ܐܡܛܠܗ ܗܢܘ ܠܘ ܪܝܫܘ، ܠܫܢ ܕܩܘܕܪ ܡܒܣܡܢ ܢܗ ܣܘܪ̈ܐ. ܝܥܢܝ ܗܝܐ ܘܬܝܟܢ ܒܘ ܟܪܝܙܝܘ، ܝܥܢܝ ܐܘܢܘ ܗܘܟܐ ܟܘܡܢܘ، ܝܥܢܝ ܡܘܚܣܝ ܒܠܟܝ ܐܒܝܥܝ ܡܫܚܠܦܝ ܣܝܡܝ réforme ܟܝܟܐ ܚܪܝܬܘ ܕܡܦܬܘܚܝ ܒܝܢܘ ܥܡܘ ܕܒܪܝܬܘ ܐܘ ܒܝܢܐ ܕܘܠ ܕܒܪܝܬܘ ܕܟܝܬܘ. ܝܥܢܝ ܗܬܐ ܬܚܪܣܬܘ سياسة ܕܘ ܘܬܝܟܢܝܘ، ܐܘ ܦܦܐ ܗܝܢܐ ܡܢܗ ܕܘܬܐ، ܝܥܢܝ ܗܢ ܟܬܝ ܬܚܪܣܬܬܐ ܟܣܝܡܝ ܠܗ. ܒܟܬܒܬܐ ܕܘܟ ܟܡܬ ܐܘ ܦܦܐ، ܝܥܢܝ ܕܡܝܢܐ ܐܘ ܘܬܝܟܢ، ܥܠ ܩܫܘܥܘ ܕܘ ܥܡܝܕܢ ܒܕ ܕܘܪܐ ܚܪܘܝܐ ܟܠܣܬܐ، ܝܥܢܝ ܒܣ ܦܪܘܓܘ ܡܦܪܓ ܠܗ. ܡܢ ܟܒܥܬ ܕܡܬ، ܟܝܒܘܟ ܦܬܚܬ ܠܗ ܗܝܫ ܙܬܪ ܗܬܐ ܐܣܟܢܕܪ. ܐܝ، ܗܬܐ ܐܚܢܢ ܕܟܘܕܥܝܢܐ، ܝܥܢܝ ܐܘ problème ܕܘܬܝܟܢ، ܗܘܠ ܠܥܕܘ ܕܟܘܕܥܝܢܐ ܐܗܐ ܥܕܬܘܬܐ، ܗܝܐ ܟܡܫܓܘܠܝܢܐ ܒܫܟܠ ܕܟܬܢܐ ܥܕܬܢܘܝܬ، ܝܥܢܝ ܕܡܝܢܐ ܠܘܟܘܬ سياسة، ܐܗܐ ܥܕܬܘܬܐ ܗܘܠ ܠܥܕܘ ܦܠܝܓܐ ܢܐ، ܗܘܠ ܠܥܕܘ ܦܠܝܓܐ ܢܐ، ܝܥܢܝ ܡܘܚܣܝ ܘܬܝܟܢ ܒܘ ܙܒܢܘ ܕܟܬܘ ܐܘ ܚܝܠܘ ܒܝܕܣܝ، ܝܥܢܝ ܚܟܡܘܐ ܐܘܪܘܦܐ ܟܘܠܗ ܗܝܐ، ܟܬܘܐ ܝܠܗ ܚܝܠܘ، ܟܬܘܐ ܝܠܗ ܡܝܕܘܢܐ غلبة، ܒܣ ܡܫܬܥܝܘܐ سياسة ܥܓܩܬܘ مقابل ܕܘ ܥܡܘ ܕܘ ܡܕܢܚܘ، ܝܥܢܝ ܟܘܡܢܘ ܕܘ ܡܕܢܚܘ ܟܘܠܗ، ܝܥܢܝ ܠܐ ܬܝܘ ܒܣ ܟܒܝܢܐ ܒܐܘܬܘܪ، ܟܬܘܐ ܒܐܘܪܕܘܢ، ܟܬܘܐ ܒܫܟܠܐ ܒܬ ܟܘܬܐ غلبة. ܡܫܬܥܝܘܐ ܚܘܕ إنسان ܕܐܘܡܪ ܛܪܘܦܝܫܝ ܒܠܦܐ ܕܢܟ ܐܕܝܥܬ ܗܘܠ ܕܘܟܠܝ ܕܪܒܬܐ، ܝܥܢܝ ܚܕ ܡܡܬܠܐ ܟܝܒܝ ܕܘܒܝܢܘ، ܐܝܢܐ ܩܕ ܕܫܩܝܠܘ ܣܛܢܒܘܠܣܝ ܒܘ ܫܟܠܢܘܐ. ܝܥܢܝ ܘܬܝܟܢ ܦܬܝܚܘ معبر ܠܗ ܐܝܛܠܝܘܬܘ، ܦܬܚ ܠܗ ܬܪܥܐ ܥܠ ܪܝܫܐ ܕܐܢܝ ܕܝܚܣܪܐ ܕܒܠܩܢ ܕܟܬܘܐ ܢܐ ܐܘܪܬܘܕܘܟܣ ܕܠܐ ܬܘܐ ܢܐ ܒܘܪܢܝܬܐ. ܕܠܘ ܝܗܘܐ ܡܝ معاونة ܕܘܬܝܟܢ، ܐܝܛܠܝܘܬܘ ܠܐ ܩܕܪܘܐ ܥܒܪܘ ܠܣܛܢܒܘܠ، ܗܢܘ ܟܠܘܙܡ ܕܥܝܢܐ ܢܐ. ܬܡܘ ܡܚܣܪܢܐ ܕܣܝܡܝ ܒܕܬܐ، ܝܥܢܝ ܣܝܡܢܐ كاثوليك ܚܘܕ ܟܡܝ ܬܚܬܘܐ ܡܪܬܐ ܘܫܟܠܢܘ ܗܘܝܘ. ܘܬܝܟܢ ܗܘܠ ܠܥܕܘ ܡܠܟ ܠܗ سياسة ܗܘܟܐ، ܝܥܢܝ مقابل ܕܐܗܐ ܥܡܐ ܚܪܢܐ ܟܝܟܐ ܣܝ ܥܣܪܘܐ ܐܗܐ ܥܡܐ ܕܗܘܢ ܬܚܬܘܐ ܡܪܝܕܐ. ܒܣ ܐܘ ܡܝܕܢܘ ܡܘܚܣܝ ܡܛܢ ܐܘܥܕܘ ܠدرجة ܚܙܠܗ ܗܢܟܣܝ ܟܘܚܠܝܐ ܕܪܒܐ ܦܐܫ ܒܚܪܝܬܬܐ. ܐܝܢܐ ܩܝܘ ܐܘܢܘ ܟܘܡܢܘ ܟܬܠܗ سياسة ܕܡܫܚܠܦܘ ܐܘ ܣܬܪܘܟܬܘܪܢܘ ܕܟܬܠܗ ܡܝܩܡ. ܟܝܟܐ ܦܐܫ ܐܝ مسألة ܠܘ ܦܐܫܘ ܡܕܐ ܢܥܝܡܘ ܐܠܗ ܣܝ ܗܘܝ ܟܝܬܘ ܓܪܘܦܐ ܕغلبة قوية مقابل ܕܬܐ ܝܥܢܝ. ܐܣܟܢܕܪ، ܐܘܢܘ ܟܡܕܐܘܡܢܘ ܗܫ ܡܢܝ ܟܬܒܬܐ ܕܘܟ ܡܝܕܘܢܐ ܘܟܡܝܕܝܢܐ ܡܦܪ̈ܓܢܐ ܡܝܩܪ̈ܐ ܗܬܘ ܟܬܒܘ ܐܫܝܠܬ ܐܚܘܢܘ ܟܘܚܘܙܝܢܘ ܗܝܕܝ ܗܝܕܝ ܟܘܬܢ ܒܘ YouTube ܘܒܘ Facebook. ܟܡܝܕܝܢܐ ܐܫܝܠܢܝ ܟܠܗ ܟܥܒܪܝܢܐ ܐܦܐ، ܒܣ ܡܢܝ ܟܬܒܬܐ ܕܘܟ ܐܝܢܐ ܩܕ ܚܘܙܝܢܘ ܗܪܟܐ ܟܡܬ، ܝܥܢܝ ܡܢ ܗܘܝ ܐܘܥܕܘ، ܗܘܠ ܠܥܕܘ ܐܗܐ ܥܝܢܘܬܐ ܕܟܬܘܐ ܢܐ ܣܟܝܪ̈ܐ، ܐܘܥܕܘ ܦܬܝܚܝ، ܡܢ ܗܘܝ ܟܘ ܡܒܚܣܡܐ ܐܚܘܢܘܬܘ، ܚܒܪܘܬܘ، ܗܬܐ ܥܓܒܐ، ܣܗܡܘ ܕاستراتيجي ܚܕܬܘ ܝܘ، ܕܪܒܘ ܕܚܪܝܛܐ ܚܕܬܘ ܝܘ، ܗܟܐ ܟܝܬܘ ܡܝܕܢܘ ܟܡܬ ܗܘܝ ܡܘܚܪܘ، ܟܡܬ ܣܬܐ ܚܕܡܬ ܐܘ ܬܪܝܢ ܡܙܘܢܘ ܫܦܥ، ܝܥܢܝ، ܐܘ ܡܝܕܢܘ. ܝܥܢܝ، ܗܕ ܒܘܪܢܝܐ ܕܘܟ ܡܢ ܝܘ ܕܗܘܝ ܐܘܥܕܘ ܒܕܝܠܗ ܗܘܟܐ ܕܦܬܝܚܝ ܥܝܢܘܬܢܝ ܕܟܬܘܐ ܢܐ ܣܟܝܪ̈ܐ ܡܙܒܢܘ ܝܪܝܟܘ. ܗܝ ܐܘܢܘ ܒܘܪܢܝܐ ܕܝ ܐܘ ܦܦܐ ܠܐ ܟܘܕܥܢܘ، ܝܥܢܝ ܕܘܡܢܘ ܘܬܝܟܢ ܠܐ ܟܘܡܢܘ ܦܦܐ، ܦܦܐ شخصية ܝܘ، ܒܣ ܘܬܝܟܢ ܡܕܐ ܚܪܢܐ ܝܘ. ܘܬܝܟܢ، ܝܥܢܝ ܕܘܝܘܐ ܥܠ ܐܪܒܥܘ ܦܪܘܬ ܟܕ ܚܘܕܘܬܝܢܐ ܐܘܢܘ ܠܐ ܟܡܬܝܩܢܘ ܕܙܘܐ ܡܫܝܠܘܐ ܢܩܚܪܬܘ ܬܡܘ. ܒܣ ܟܝܬܘ ܡܕܐ ܐܘܠܨܘܝܘ، ܐܝ زيارة ܕܘ ܦܦܐ ܕܙܠ ܬܡܘ ܐܘܢܘ ܚܙܝܘ ܠܝ direct ܕܝܬܒܝ ܥܡ ܡܫܝܚܐ ܝܘ. ܝܥܢܝ ܐܕܝܘܡܐ ܕܟܚܘܙܢܘ ܐܘ termin ܕܣܡܠܗ ܥܡܢܘ ܣܝܣܬܢܝ، ܘܕܡܩܒܠܗ ܚܕܘܕܐ، ܐܙܢܗ ܝܐ TV، ܚܙܐܠܝ ܐܗܐ reportage ܕܬܝܣܝ، ܬܡܘ ܟܛܠܒܝ ܡܕܘܢܐ ܡܚܕܘܕܐ. ܝܥܢܝ ܣܝܣܬܢܝ، ܐܘ ܦܦܐ ܐܡܪܠܗ ܐܚܢܐ ܟܒܥܝܢܐ ܡܚܦܙܘܬܘ ܒܚܓܝܘ، ܝܥܢܝ ܡܚܦܙܘܬܘ ܐܡܫܝܚܘܝܐ ܕܟܝܬ ܒܝܢܘܬܝܟܘ، ܘܐܘܢܘ إنسان ܕܘܫܝܢܘ ܐܬܝܢܘ ܓܒܝܟܘ، ܡܚܠܩܠܗ ܣܝ ذاتاً slogan ܪܒܐ ܕܙܐ ܬܡܘ. إنسان ܕܘܫܝܢܘ ܒܬܪ ܟܕܡܠܗ ܣܝ ܗܬܘ ܟܠܢ ܒܢܝ̈ ܕܒܪܘܗܡ ܗܬܘ، ܐܚܘܢܘܢ̈ܐ ܗܬܘ، ܡܕܘܢ ܟܬ ܗܘܟܐ، ܬܡܘ ܐܘ ܦܦܐ ܛܠܒܠܗ ܡܝܢܗ ܕܡܚܦܙܝ ܐܡܫܝܚܘܝܐ، ܝܥܢܝ ܝܚܫܘܠܗ ܐܡܫܝܚܘܝܐ ܕܟܬܢܐ ܒܘ ܥܝܪܩ ܣܝ، ܟܘܕ ܟܬܢܐ ܒܣܘܪܝܐ، ܕܟܘܙܒܛܝ ܐܘ régime ܕܘܢܘ، ܗܝ ܐܡܪܠܗ ܗܢܝ ܣܝ ܟܦܐ ܕܗܘܢ ܡܘܪܘ ܠܡܫܝܚܘܝܐ ܬܠܬܪ ܡܣܢܝܐ. ܝܥܢܝ ܠܘܟܐ ܗܘܐ ܐܝܙܝܐ ܪܝܕܐ ܘܒܬܪ ܛܠܒܗ ܡܕܘܢܐ ܣܝ ܡܚܕܘܕܐ. ܐܘ ܦܦܐ ܡܠܠܗ ܕܡܚܦܙܝ ܐܡܫܝܚܘܝܐ ܘܓܕܘܥܢܘ ܠܫܢܐ ܩܛܝܠܘܝܐ ܡܕܘܢܐ، ܗܢܘ ܣܝܣܬܢܝ ܡܠܠܗ، ܐܘܡܪ إذا إنسان ܕܘܫܝܢܘ ܗܬ، على عيني، ܒܣ بحث ܕܫܝܥܐ ܕܩܛܝܠܝ ܠܐ ܡܛܝܠܘܟ. ܝܥܢܝ ܐܫܝܥܐ ܣܝ ܩܛܝܠܝ ܡܘ ܕܚܫܘ ܐܡܪ ܟܕܥܬ غلبة. ܒܠܟܐ ܙܛܪ ܡܐ ܟܠ ܢܘܫ ܩܛܠܗ ܡܫܝܥܐ. ܩܝ ܠܐ ܡܛܝܠܘܟ بحث ܕܬܐ، ܗܢܘ جواب ܠܐ ܡܕܥܪܠܗ ܥܠܗ. ܘܡܪܠܗ ܣܝ، ܡܪܠܗ إذا ܟܒܥܬ ܒܣܡܬ ܐܢܐ ܣܘܪ̈ܐ، ܐܚܢܐ تمام ܐܚܘܢܘܢ̈ܐ ܓܡܩܪܒܝܢܐ، ܒܣ ܐܝ ܥܢܬܝܐ ܕܘ ܡܥܪܒܘ ܟܘܠܘܙܡ ܓܪܒܬ بإمكان ܕܟܬܠܘܟ ܡܩܝܡܬ ܠܗ، ما علينا. ܝܥܢܝ ܗܢܝ ܐܡܕܘܢܢܝ ܗܘܝ ܒܝܢܘܬܝܗܝ، ܝܥܢܝ ܙܝܪܝܕܐ ܐܘ أساس، ܐܘ ركن، ܗܢܝ ܐܫܝܥܐ ܘܝܢܐ ܥܠ ܕܟܬܢܐ ܒ160 ܠܟܘܕܥܢܘ ܡܩܐ ܒܘ ܥܝܪܩ، ܥܠܘܟܐ ܣܝ ܐܙܐ ܘܥܝܢܝ ܥܡ ܐܣܢܝܐ ܥܡ ܚܠܘܝܬܘ. ܐܣܢܝܐ ܩܝܡܝ ܠܝܪܓܠܘ ܟܘܚܘܙܢܘ ܒܟܠ ܕܘܟܬܘ، ܡܐ ܬܘܪܟܝܐ ܙܒܛ ܘܠܘ ܡܥܕܢ ܚܘ ܟܘܠܗ ܡܪܐ ܐܘ ܦܦܐ، ܝܥܢܝ ܡܚܠܗ ܒܗ ܩܝ ܥܡܝܢܐ ܠܘܝܬܘ، ܩܝ ܥܡܝܢܐ ܠܘܠܗ ܠܘܫܩܝ. ܐܣܟܢܕܪ، ܩܘܪܢܘ ܫܝܘܠܐ ܚܪܢܐ ܡܝ ܟܬܒܬܕܘܟ ܒܬܪ ܟܝܬܘ ܐܬܝ ܒܫ ܫܝܘܠܐ ܕܡܦܪܓܘܢܐ، ܡܥܒܪܝܢܐ ܐܫܝܘܠܐ ܕܡܦܪܓܘܢܐ ܐܣܬܐ ܗܢܟ ܡܢ ܟܡܝ. ܘܥܕܘ ܒܬܪ ܓܕܘܬܝܢܐ ܠܗܬܐ، ܒܣ ܐܝܢܐ ܩܕ ܚܝܪܝܢܐ ܒܘ symbol، ܒܘ ܪܡܙܘ ܕܘ ܘܬܝܟܢ ܝܐ ܕܘ ܦܦܐ، ܟܬܠܗ ܪܡܙܘ غلبة ܝܩܘܪܘ، ܪܒܘ، ܒܒܪܝܬܘ ܟܘܠܗ. ܘܡܕܢܘ ܚܙܝܪܝ ܡܐ غلبة ܕܟܘܬܐ ܕܟܡܫܓܘܠܝ ܥܠܗ ܐܬܣܬܐ ܟܬܘܠܘܟ ܟܡܬ ܐܘ ܣܝܘܡܘ، ܐܘ ܕܪܘܝܘ ܕܣܘܒܝܬ، ܒܕܝܠܗ ܒܘ ܣܝܘܡܘ ܕܘ ܦܦܐ، ܕܣܝܡ ܦܦܐ ܡܐ ܦܘܠܘܢܝܐ. ܗܢܘ مستعمل ܒܓܘܐ ܕܣܘܒܝܬ ܟܕ ܡܕܐ ܡܩܪܣܬܘ مقابل ܕܘ ܗܢܘ ܕܣܘܒܝܬ ܝܥܢܝ. ܗܢܘ ܐܝ ܕܪܒܘ ܡܢ ܪܡܙܘ ܟܬܠܗ، ܝܥܢܝ ܡܢ ܕܘܪܘ ܟܬܘܐ ܠܗ ܠܘ ܦܦܐ، ܕܗܘܝ ܣܒܒ ܠܘ ܢܦܘܠܘ ܕܣܘܒܝܬ. ܥܠ ܥܕܘ ܟܘܚܘܙܝܢܐ ܐܘ ܪܡܙܘ ܪܒܢܘ ܠܘ ܦܦܐ ܘܠܘ ܘܬܝܟܢ، ܐ ܟܘܪܡܢܓܣܬܐ ܟܘܡܠܒܫܝ ܠܗ ܓܢ ܕܝ مصلحته. ܕܘܬܝܢܐ ܠܗ ܒܬܪ، ܒܣ ܥܠ ܣܘܒܝܬ ܟܡ ܡܢ ܟܝܒܘܟ ܕܡܬܘ ܡܕܐ ܕܟܬܘܠܘܟ. ܗܝ ܐܘ ܙܒܢܘ ܣܘܒܝܬ، ܟܘܕ ܟܕܥܬ، ܐܝ ܥܕܬܘ ܟܬܘܠܝܟܝܬܘ، ܘܟܘܕ ܟܬܘܠܝ ܒܟܬܒܬܘ ܣܝ، ܐܘ ܗܢܝ ܐܘܪܬܘܕܘܟܣ ܟܬܢܐ ܒܪܘܣܝܐ، ܝܥܢܝ ܕܡܬ ܐܝ دولة ܟܝܒܘܟ ܕܡܬ، ܠܐ ܬܘܝܢܐ ܒܣܝܡܐ ܥܡ ܚܕܘܕܐ ܡܘ ܝܘܡܐ ܕܝܘܡܐ. ܝܥܢܝ ܗܘܝ ܩܪܘܒܐ ܣܝ ܒܝܢܘܬܝܗܝ ܒܘ ܙܒܢܘ ܕܫܦܥ. ܒܣ ܟܝܬܘ ܡܕܚܐ ܐܘ ܦܦܐ ܢܘ ܩܝ ܢܩܠܗ، ܗܝ ܡܐ ܦܘܠܘܢܝܐ ܝܘ، ܘܟܝ ܡܐ عائلة ܕܟܬܘܐ ܠܗ ܟܝܢ، ܝܥܢܝ ܡܢܝ ܕܘ ܣܘܒܝܬ ܕܚܟܡ ܠܗ ܥܠܝܗ، ܒܘ ܫܟܠܢܘ، ܡܩܡܗ ܗܢܘ ܟܘܕ إنسان، ܕܡܬ ܗܢܝ ܐ ܩܘܡܘܢܝܣܬ ܣܘܓܕܐ ܨܠܡܝܢܐ، ܘܣܡܠܗ حركة ܣܝ غلبة مقابل ܕܬܐ ܓܕܘ ܒܝܢܘ ܚܡܬܠܘ ܢܥܝܡܘ، ܝܥܢܝ إذا ܐܘ ܦܦܐ ܘإذا ܫܪܘܠܘ ܠܝ ܡܫܝܚܘܝܬܘ ܣܡܗ، ܐܝܢܐ ܩܕ ܐܬܝ ܠܬܘܪܟܝܐ ܐܘܢܘ ܬܡܘ ܝܢܘ ܒ79. ܐܬܝ ܠܬܘܪܟܝܐ ولو ܠܘ ܣܡܠܗ ܠܗ ܬܚܪܙܬܘ ܕܝܘܬܘ ܟܘܕ ܕܢܘ ܕܥܕܘ، ܕܙܝܘ ܐ ܩܠܝܠܘܬܘ ܕܟܬܢܐ ܙܠܝܡܐ ܒܓܘܐ ܬܘܪܟܝܐ ܕܙܘܝܪܐ. ܐܬܝ ܠܝ ܕܘܠܐ، ܐܙܐܘ ܙܪܠܗ ܒܪܬܠܘܡܐܘܣ ܘܗܢܘܐ ܐܝ ܙܝܪܐ ܐܝܕܗ، ܠܐ ܗܘܝ ܠܗ interest، ܝܥܢܝ ܗܝܐ ܡܢܝܘ ܕܡܒܣܡܘܐ ܐܢܐ ܙܥܘܪ̈ܐ ܒܝ ܕܘܟܬܐ ܕܟܝܬܘ ܟܠܗ ܡܩܒܠ ܕܘ ܣܘܒܝܬ ܗܘܐ. ܝܥܢܝ ܐܘܢܘ ܗܘܟܐ ܚܙܐ ܠܝ. ܘܒܬܪ ܚܘܬ ܟܕܥܬ، ܝܥܢܝ ܣܡܐ ܩܕܝܫܘ ܣܝ. ܝܥܢܝ ܣܡܐ ܩܕܝܫܘ، ܒܣ ܗܝܐ ܐܘ ܐܢܣܢܐ ܠܝܬ ܗܘܐ ܐܢܣܢ ܕܘ ܫܝܢܘ ܐܘܢܘ ܚܙܐ ܠܝ. ܘܬܠܝ ܗܘܝ ܠܗ معاونة، ܠܐ ܟܐܡܪܢܘ ܒܘ ܚܝܠܘ، ܒܣ ܗܘܝ ܠܗ معاونة ܒܬ ܟܘܬܐ غلبة ܒܝ ܣܝܣܬܐ ܡܩܒܠ ܕܘ ܣܘܒܝܬ. ܝܥܢܝ ܗܢܘ ܡܣܬܥܡܠܗ ܐܝܢܐ ܩܕ ܡܐ ܦܘܠܘܢܝܐ ܕܟܬ ܗܘܐ تحت ܕܘ ܫܘܠܛܢܘܬܐ ܕܣܘܒܝܬ، ܐܗܐ ܩܘܡܘܢܝܣܬ ܠܝܬܘ ܕܝܢܘ ܓܒܝܗ ܗܝܡܢܘܬܐ، ܐܠܐ ܓܢ ܡܩܘܢ ܥܠ ܐܘ ܕܪܒܐ ܕܝ ܗܝܡܢܘܬܐ، ܡܪܦܢ ܝܥܢܝ ܣܘܒܝܬ ܥܠ ܐܘ ܕܪܒܐ ܕܝ ܡܫܝܚܝܘܬܐ، ܝܥܢܝ. ܐܝ، ܘܒܬܪ ܕܘܠܬܢ̈ܐ ܕܟܬ ܗܘܐ ܢܐ ܒܐܘܪܘܦܐ ܩܡܝܬܐ ܦܘܠܘܢܝܐ ܘܐܚܪ̈ܢܐ ܟܠܗ ܟܚܘܙܘܬܘ ܝܥܢܝ ܦܠܝܓܢܐ ܣܬܝ، ܦܠܝܓܢܐ ܘܒܬܪ ܕܝܪܟ ܡܚܬܐ ܘܢܛܘ ܬܡܘ، ܐܕܝܥܬ ܝܥܢܝ ܡܚܬܐ ܡܕܘܢܐ ܕܟܒܥܝ ܬܡܘ، ܘܠܐ ܗܘܐ ܕܘܠܬܢ̈ܐ ܦܩܝܪ̈ܐ ܗܘܐ ܢܐ ܣܝ ܠܐ ܟܠܐ ܗܘܐ ܕܥܒܝܪܝ. ܒܣ ܡܪܟܒܐ ܫܘܬܐܣܐ ܬܡܘ ܕܐܘ ܣܘܒܝܬ ܕܢܩܚܪܬܘ ܕܠܐ ܗܘܐ، ܐܘ ܪܘܣܝܐ ܢܩܚܪܬܘ ܚܘܬ ܕܐܘ ܕܟܐܡܪ ܕܠܐ ܗܢܢܐ. ܘܒܣ ܡܬܝܩܢ ܗܘܐ ܕܘܠܬܢ̈ܐ ܕܥܒܝܪܝ ܣܝ ܠܐ ܟܥܒܢܘ ܒܘ ܫܝܘܠܢܘ. غلبة ܡܢܗ ܡܢ ܕܡܐ ܣܝ ܥܠ ܕܟܠܐ ܗܘܐ ܗܘ ܟܘ ܩܘܝܬܐ. ܐܣܟܢܕܪ، ܡܕܝܢܐ ܫܝܘܠܐ ܕܡ ܦܪܓܘܢܐ ܡܥܒܪܝܢܐ ܢܐ ܒܝ ܬܚܪܙܬܘ ܟܐܡܪܢܘ. ܒܠܟܐ ܡܚܪ ܘܟܪܘܢܘܠܘܓܝܐ ܕܢ ܕܫܝܠܐ ܒܣ ܓܡ ܠܝܬ ܓܣܝܡܢܐ ܠܗ ܐܚܢܐ ܥܡ ܦܪܓܘܢܐ. ܚܘܙܝܢܐ ܗܪܟܐ ܐܠܝܣ ܐܘܪܣ ܟܐܡܪ، ܒܝ ܬܚܪܙܬܘ ܕܘ ܦܦܐ ܕܐܙܠ ܠܬܡܘ، ܠܐ ܚܙܐ ܐܘܬܘ ܡܕܝܕܢ، ܠܐ ܟܘܪܕܝܐ ܠܝܬ ܪܠܗ ܟܡܫܝܠ. ܐܢ ܐܘܬܘ ܕܘ ܥܡܐ ܕܢ ܗܝܟ ܠܝܬ ܗܘܐ ܬܡܘ، ܟܐܡܪ ܠܡܢ، ܝܥܢܝ ܠܐ ܟܘܪܕܝܐ ܠܝܬ ܪܠܗ ܡܢܝܘ. ܫܪܘܠܘ ܝܘ. ܐܘܢܘ ܠܐ ܚܙܐ ܠܝ، ܐܘܢܘ ܣܝ تقريباً ܗܡܐ ܒܠܟܐ ܚܙܐ ܠܝ ܐܘܬܘ ܒܕܘܟܬܘ ܐܘܟܐ ܡܕܐ ܡܥܠܩܬܘ ܗܢܘ ܡܕܐ ܐܚܪܢܐ، ܒܣ ܐܘ ܟܘܪܕܝܐ ܟܬ ܗܘܐ ܠܗ ܐܬܝ ܘܫܝܘܠܘ ܠܐ ܟܘܪܕܝܐ، ܝܥܢܝ ܕܘܡܢܘ. ܐܗܐ ܟܘܪܕܝܐ ܐܝ ܬܚܪܙܬܬܐ ܣܡܬܘ ܗܘܐ ܗܢܟ. ܕܐܘܬܐ ܘܦܦܐ ܐܝ ܕܪܒܘ ܓܡܝܩܪܝ ܠܗ، ܐܝ ܕܪܒܘ ܓܡܩܢܥܝ ܠܗ، ܐܝ ܕܪܒܘ ܓܕܣܝܡܝ ܗܢܢܘ. ܝܥܢܝ ܒܝ ܕܘܟܬܘ ܕܟܝܬܘ ܟܠܗ، حتى ܚܘܕ ܡܠܝ ܠܪܘܠ ܡܘ ܓܪܒܝܘ ܣܝ، ܕܐܘܬܘ ܕܟܡܝܢܐ، ܒܒܓܕܕ ܗܘܐ، ܒܐܘܪ ܗܘܐ، ܠܟܘܕܥܢܘ ܗܝܟܘ ܗܘܐ، ܐܘ ܣܣܢܐ. ܡܚܘܠ ܗܢܟ ܡܩܐ ܡܚܦܙܘܢܐ ܢܐ، ܡܩܐ ܚܘܕ ܡܠܝ ܕܘ ܥܡܢܘ، ܗܢܟ ܕܓܠܒܐ ܐܘ ܕܚܫ، ܗܢܟ ܠܟܘܕܥܢܘ غلبة ܡܕܘܢܐ ܣܡܐ ܡܚܘܠ ܠܘ ܦܦܐ ܘܟܝܒܝ ܕܘܡܢܘܟ، ܝܥܢܝ ܒܠܟܐ ܢܫܩܐ ܐܝܕܗ ܣܝ. ܝܥܢܝ ܠܝ درجة ܝܘ. ܡܢܝܘ ܕܘ ܦܦܐ معترف، أساس ܡܙܠܬܐ ܠܐ ܬܝܘ ܡܥܕܘܣ ܐܘ ܦܦܐ، ܕمعترف ܢܩܕ ܗܘܐ ܟܘܪܕܣܬܢ ܬܡܘ ܣܝܡܝ ܠܗ ܐܬܪܘ ܚܝܪܘ. ܥܠ ܐܘ ܐܬܪܘ ܕܐܘܬܘ. ܓܕܘܬܝܢܐ ܠܢܟ ܐܣܟܢܕܪ، ܝܥܢܝ ܐܢ ܐܘܬܘ ܕܟܬ ܗܘܐ ܢܘܫܐ ܚܕܐ ܟܘܪܡܢܓܝܐ، ܒܠܟܐ ܡܘ ܘܬܝܟܢ ܗܘܝ ܛܠܒܐ ܐܘܟܐ. ܐܝ ܐܪܟܣܝ ܬܕܪܣ ܟܡܘ ܥܡܐ ܕܢ ܠܐ ܓܡܩܫܥ ܡܐ ܚܣܪܐ ܕܘ ܘܬܝܟܢ، ܐܝܢܢܬܘ، ܐܝܢܐ ܩܕ ܟܘܣܪܝܘ ܡܪܝܫܐ، ܝܥܢܝ، ܐܘ problem ܠܐ ܬܝܘ ܘܬܝܟܢ، ܐܚܢܐ ܓܒܝܢܐ ܝܘ ܐܘ problem. ܡܢ comment، ܝܐ ܡܢ ܦܘܢܘܝܘ ܟܬܠܘܟ ܠܘ commentܢܘ ܠܝ ܚܙܝܬܬܐ ܐܣܟܢܕܪ ܟܪܝܘ. ܐܘܢܘ ܓܕܘܡܢܘ، ܓܕܡܚܘܝܢܘ ܚܡܬܠܘ، ܗܝܐ ܘܬܝܟܢ ܠܘ ܓܘܪܢ ܙܒܢܘ غلبة ܝܪܝܟܘ ܕܠܐ ܡܫܝܠܐ ܥܠܝܢܐ، ܝܥܢܝ ܕܘܡܢܘ ܚܘܕ ܡܫܝܚܘܐ، ܠܐ ܟܘܡܢܘ ܚܘܕ ܥܡܘ ܣܝ، ܝܥܢܝ ܗܝܐ ܗܘܝ ܬܪܝ ܡܕܘܢܐ ܡܬܠܐ غلبة ܛܘܐ، ܐܘܢܘ ܕܚܕܪܢܐ، ܡܩܡ ܟܡܘܫܢܐ ܚܕܪܢܘ ܒܡܘܣܟܘܐ، ܒܡܘܣܟܘܐ، ܬܡܘ ܟܬ ܗܘܐ ܥܠܝܡ̈ܐ ܕܝܕܢ، ܕܘ ܥܡܐ ܕܝܕܢ، ܝܥܢܝ تقريباً ܥܠܝܡ̈ܐ ܕܝܢܡܝܟ، ܟܠܗ ܩܪܘܐ ܡܣܩܦܐ، ܦܪܘܦܣܘܪܝܢ، ܐܒܘܩܬܐ ܘܡܕܘܢܐ ܢܐ. ܢܩܐ ܐܙܢ ܠܝ ܥܕܬܐ ܐܫܬܐ ܠܢ ܟܐܝ ܗܘܝ ܠܢ ܐܫܬܓܠܝ̈ܐ ܚܠܝܢ ܒܚܣܐ، ܡܪܝ ܓܕܘܬܐ ܡܪܝ ܕܢܚܐ ܠܟ. ܘܗܢ ܟܣܡܐ ܠܗ ܐܘ program ܟܠܗ. ܐܘ ܩܫܐ ܬܡܐ ܓܪܘܚܡܢܐ ܟܘܒܢ ܘܐܫܠܘܡܐ ܕܝܠܗ، ܡܪܝ ܓܕܘܬܐ ܒܬܪ 20 ܝܘܡܐ ܟܬܠܗ ܗܪܟܐ ܘܗܪܟܐ ܘܗܪܟܐ، ܥܡ ܚܟܘܡܐ ܘܥܡ ܟܪܝܠ ܘܦܛܪܝܪܟܐ ܓܘܬܘ. ܒܥܝ ܗܘܐ ܟܝܟܐ ܡܫܓܘܠܝ ܥܠ ܐܘܟܐ. ܐܘܢܘ ܢܦ ܚܒܪܘ ܡܝܢܝ ܡܠܝ ܥܠܝܡܐ ܗܟܐ ܐܡܬܘܢܘܝܐ ܟܫܝܪܐ ܗܬܘ، ܟܘܒܥܢܘ ܕܠܘ ܛܘܪܘܬ ܠܗ ܬܢܐ. ܕܡܥܒܪܘܬ ܠܗ ܬܢܐ، ܡܫܝܚܐ، ܡܫܝܚܐ، ܐܠܗܐ، ܐܠܗܐ، ܡܕܗܪܢܘ ܠܝܬܘ، ܒܣ ܥܠ ܡܕܐ ܕܥܡܘ ܠܟܡܛܐ ܒܚܣ. ܐܠܗܐ ܡܚܣܐ ܠܗ ܡܐܝ، ܣܢܘ ܡܪܝ ܕܢܚܐ. ܐܘ ܩܫܐ ܐܘܡܪ ܚܒܪܝܘ. ܐܘܡܪ ܚܒܪܝܘ ܠܘ ܛܘܪܘܬ ܠܗ ܬܢܐ. ܥܒܪܘ ܐܥܡܐ ܘܗܬܘ ܣܘܡܘ ܡܕܘܢܐ. ܗܝܐ ܬܪܘܝ ܣܪܬܘ. ܘܗܘܟܐ ܣܡܣܝ. ܒܣ ܒܬܪ ܟܚܘܝܢܘ، ܢܦܩ ܬܚܪܙܬܘ ܥܠܝܢܐ ܒܦܛܪܝܪܟܘܬܘ، ܢܦܩ ܟܬܒܬܘ ܥܠܝܢܐ ܓܠܒܐ ܐܪܟܬܘ ܟܝܒܐ ܦܠܓܐ ܕܟܬܘ. ܡܦܛܪܝܪܟܘܬܘ ܕܡܘܣܟܘܐ، ܥܠ ܐܘ تاريخ، ܥܠ ܩܛܠܐ، ܥܠ ܡܪܝ ܫܡܥܘܢ ܘܒܬܪ ܟܠܗ ܐܙܝܘ. ܒܣ ܐܘ ܡܕܐ ܕܟܬܝܘ interest ܕܝ ܥܠ ܡܢ ܟܠܝܢܘ، ܟܪܝܠ ܡܠܗ ܠܡܪܝ ܕܢܚܐ، ܡܪܠܗ ܗܬܘ، ܝܘܡܘ ܠܘ ܣܟܠܢܐ ܥܕܬܘܬܐ ܩܘܡܝܟܘ. ܝܘܡܘ ܠܘ ܣܟܠܢܐ ܟܠܝܢܝܟܐ ܩܘܡܝܟܘ. ܟܠ ܕܘܟܬܘ ܩܘܡܝܟܘ ܦܬܝܚܐ ܝܢܐ، إذا ܒܟܡܘܬܘ ܒܚܕ ܓܘܪܢܘ مع ܡܕܝܢܐ. ܕܟܬܠܢ ܓܝܪܢ̈ܐ ܕܘܐ ܕܐܗܐ ܐܬܪܘܬܐ ܕܟܬܢܐ، ܡܪܕܘܬܐ ܥܬܝܩܬܘ ܥܡ ܚܕܘܕܐ. ܗܬܘ ܟܒܪܡܘܬܘ ܦܬܠܘܬܘ ܩܝ ܟܙܘܟܘ ܠܘܬܝܟܢ. ܗܢܘ ܫܝܘܠܘ ܓܠܒܐ ܦܝܣܘܐ، ܝܥܢܝ ܕܡܝܢܐ، critic ܗܘܐ، ܠܐ ܚܒܪܘܢܐ ܕܝ ܡܪܠܝ. ܘܒܬܪ ܐܘ ܦܛܪܝܪܟܐ ܕܢ ܣܝܙܠ ܬܡܘ، ܗܢܘ ܕܘܥܕܘ، ܗܘ ܣܬܝ ܥܝܢܝ ܡܕܐ ܡܠܗ ܠܗ ܗܢܘ ܟܪܝܠ. ܝܥܢܝ ܡܕܪܒܐ ܕܚܘܙܝܬܘ ܟܪܟܝܬܘ ܥܠܝ ܐܘܝܘܬܘ، ܥܠܝ ܐܚܘܢܘܬܘ ܒܝܢ ܕܐ ܐܪܬܘܕܘܟܣ ܗܬܘ ܟܪܟܝܬܘ ܠܐܢܝ ܕܦܠܓܐ ܡܦܟܦܟ ܥܕܬܘܬܐ ܕܢ ܣܐ ܟܬܘܠܝܟ ܝܥܢܝ. ܥܝܢܝ ܗܘܟܐ ܟܬܝܘ. ܐܘܟܝ، ܕܡܕܘܡܝܢܐ، ܐܣܟܢܕܪ، ܣܡܝ ܒܝܕܘܢܘ ܟܘܡܪ ܩܝ ܟܢܛܪܝܬܘ ܡܕܐ ܡܘ ܘܬܝܟܢ، ܐܘ ܦܦܐ ܐܘܢܘ ܒܘ ܪܥܝܘܢܝ ܕܝ، ܗܘܠ ܥܕܘ ܫܓܪ ܣܬܪ ܡܘ ܦܠܘܓܘ ܠܣܡܠܗ، ܬܡܘ ܡܕܐ ܕܡܪܘܐ ܠܝ ܘܣܡܝ ܟܘܟܘܬܘ. ܡܢ ܟܡܬ، ܡܢ ܦܘܢܘܝܘ ܟܬܠܘܟ؟ ܐܘܢܘ ܢܛܪܬܘ ܚܘܕ ܥܡܘ، ܚܘܕ شخص ܦܪܨܘܦܘ ܡܘ ܥܡܢܘ ܠܬܠܝ ܡܘ ܦܦܐ. ܝܥܢܝ ܒܠܟܝ ܡܣܠܬܐ ܣܝ ܫܘܐ ܐܙܝܘ ܣܝܡܘ ܠܗ ܘܒܬܪ ܓܕ ܡܝܬܘ، ܝܥܢܝ ܗܬܐ ܣܝ ܟܝܬܘ احتمال. ܒܣ ܗܝܐ ܗܘܠܗ ܘܥܕܐ ܓܠܒܐ، ܒܣ ܐܘ ܘܥܕܐ ܕܐ ܡܩܐ ܒܬܪ ܓܙܐ ܒܬܪܝܐ ܗܢܘ ܐܘ ܙܒܢܘ ܓܡܚܘܐ. ܐܡܐ ܟܝܬܘ ܡܕܚܐ، ܘܬܝܟܢ، ܟܠܘܙܡ ܕܕܥܝܢܐ، 4 ܟܝܠܘܡܬܪ ܡܪܒܥܘ ܕܘܟܬܐ، 800 ܦܪܨܘܦܐ ܟܬܝܒܐ، ܝܥܢܝ ܗܩܐ ܢܥܡܬܘ ܒܘ ܗܢܘ ܠܓܡܚܘܝܘ. ܒܣ ܟܬܠܐ سياسة ܒܒܪܝܬܘ، ܥܬܪܬܘ، ܓܠܒܐ، ܓܠܒܐ ܩܘܝܬܘ. ܒܟܠ ܕܘܟܬܘ، ܟܬܠܐ ܨܘܥܘܬܐ. ܘܒܬܪ ܣܝ ܒܙܘܙ̈ܐ، ܒܘ ܡܘܡܘܢܘ، ܟܝܒܐ ܚܣܪܫܢܐ ܡܘܟܠܘ ܐܘܪܘܦܐ. ܝܥܢܝ ܟܬܠܐ ܡܘܡܘܢܘ ܗܘܠ ܕܘܡܘܬܘ ܒܣ. ܐܝܢܐ ܩܕ ܘܬܝܟܢ ܕܒܥܘ ܐܘܫܪܘܠܘ، ܐܢܘ ܟܘܡܢܘ إذا ܕܒܥܘ ܫܪܘܠܘ، ܟܒܥܘ ܡܩܝܡܘ ܐܝ ܡܫܝܚܘܝܬܘ، ܠܟܡܝܢܐ ܐܘ ܬܘܪܘܝܐ ܐܘܢܘ. ܐܝ ܡܫܝܚܘܝܬܘ ܕܒܥܘ ܡܩܝܡܘ ܠܗ ܟܝܒܐ. ܟܬܠܐ ܘܚܝܠܐܘ ܒسياسة ܒܘܢܘ، ܒܣ ܐܝܢܐ ܩܕ ܐܒܥܘ. ܒܣ ܗܘܠ ܥܕܘ ܠܐ ܒܝܥܘ، ܒܠܟܝ ܐܘܢܘ ܟܘܡܢܘ، أكيد ܟܬܐ ܡܕܘܢܐ ܣܝ ܥܡ ܫܝܥܐ، ܥܡ ܛܐܘܬܘ، ܥܡ ܡܕܘܢܢܝ ܠܘܟܐ ܙܝܘܠ ܬܡܘ. ܗܢܝ ܒܬܪ ܒܘ ܙܒܢܘ ܓܡܚܘܢ، ܠܝܒܝ ܕܘܡܢܘ ܡܓܬܘܢ. ܚܘܙܝܢܐ. ܝܐ، ܕܘܡܝܢܐ، ܐܝ ܐܣܝܪܝܐ ܟܘܟܬܘ ܩܝܘ ܐܘ ܦܦܐ ܠܛܪܐ ܠܗ ܫܓܪ ܡܘ ܠܘܓܝܕܐ ܕܡܝܬܚ ܗܘܐ، ܘܠܛܪܐ ܠܗ ܐܘܬܘ ܕܡܝܬܚ ܠܝܘ، ܘܐܝ ܥܠܬܘ ܘܣܒܒ ܕܘ ܡܕܢܘ ܡܢܝܘ، ܠܟܘܕܥܝܢܐ ܒܡܘܡܘ ܡܢ ܟܬܠܗ control ܥܠ ܐܝ ܬܚܪܙܬܘ ܟܠܗ، ܝܥܢܝ إذا ܐܟ ܟܘܪܡܢܓ ܠܛܪܐ ܠܗ، ܐܘ ܦܦܐ ܠܛܪܐ ܠܗ، ܠܟܘܕܥܝܢܐ، ܗܬ ܟܘܕܥܬ ܡܕܐ، ܝܥܢܝ، ܐܣܟܢܕܪ. ܐܙܘܢܘ ܟܘܡܢܘ ܚܘܕ ܡܠܝ ܒܠܟܝ ܢܘܩܨܢܝܐ ܡܘ ܥܡܝܕܢ ܝܘܣܝ. ܝܥܢܝ إذا ܟܘܪܡܢܓ ܡܥܠܠܗ ܐܘܬܬܐ ܬܡܘ ܒܟܠ ܕܘܟܬܘ ܬܪܘ ܗܢܟܣܝ ܡܥܠܢܘܐ ܐܝ ܕܘܟܬܘ ܕܟܬܘܐ. ܒܘ ܢܘܩܘܨܘ. ܝܥܢܝ ܗܬܐ نقصانية ܡܝܢܢ ܝܘ، ܝܥܢܝ ܓܠܘܙܡ ܕܕܥܝ ܗܘܐ ܐܟܪܘܡܢ ܓܘ ܗܓܡܝ ܓܕ ܡܚܘܢ ܪܘܚܝܐ ܫܘܒܢܝܣܬܢ̈ܐ، ܝܥܢܝ ܟܒܥܝ ܡܚܘܢ ܪܘܚܝܐ بشكل ܗܢܘ، ܓܠܘܙܡ ܕܝܕܢ ܣܝ ܒܝ ܕܘܟܬܘ ܕܟܬܘܐ ܒܐܘܬܬܐ ܥܒܪܝ ܗܘܐ. ܝܥܢܝ ܐܘܟܪܡܢܓ ܠܐ ܥܒܪ ܒܣܓܕܐ ܕܠܬܡܐ، ܕܝܕܢ ܒܨܠܝܒܐ ܥܒܝܪܝ. ܝܥܢܝ ܐܝܢܐ ܩܕ ܕܥܒܪܝ ܗܘܐ، ܗܢܟ ܣܝ ܒܝ ܐܘܟܪܡܢܓ ܡܣܡ ܠܗ ܒܘܬܘ ܐܘ ܥܪܒ، ܗܢܟ ܣܝ ܡܥܠܢܘ ܐܘܬܬܐ ܚܘܬ ܥܡܘ ܬܡܘ. ܝܐ، ܟܘܕܥܬ، ܐܝܢܐ ܩܕ ܢܚܬ ܒܓܕܕ ܐܘ ܦܦܐ، ܝܥܢܝ ܚܕܝ ܥܕܢܐ ܐܝܢܐ ܩܐܘܬܐ، ܝܐ ܐܘ ܡܚܢܘ ܠܝܬܘ ܕܡܫܓܠܝ ܠܗ، ܝܐ ܣܬܐ ܐܡ ܡܫܘܪܝܢܬܐ ܦܝܣܢܗ، ܐܝܢܐ ܩܕ ܢܚܬ ܒܓܕܕ ܡܣܬܩܒܠܗ ܐܘ ܦܦܐ ܒܐܘ ܣܝܦܘ، ܝܥܢܝ ܐܘ ܣܝܦܘ ܡܢ ܛܒܬܘ ܟܬܒܗ ܝܥܢܝ. ܪܡܙܘ ܕܘ ܩܛܠܘܝܘ، ܠܝܬܘ ܡܕܐ ܐܚܪܢܘ. ܒܣ ܒܚܣܪܐ ܕܐܟܪܡܢܓ ܒܐܪܒܝܠ، ܢܚܬ ܬܡܘ ܒܦܠܬ ܕܙܝܬܘܢܐ، ܘܟܘܡܢܘ ܕܬܡܪܐ ܡܣܬܩܒܠܗ ܗܬܐ، ܒܡܘ ܡܘܟܬ مشاورين ܠܐܟܪܡܢܓ ܕܟܘܒܢܗ ܐܘ ܥܩܠܢܘ ܝܥܢܝ. ܥܠ ܪܡܙܢܝ ܡܢ ܟܡܬ ܐܝ ܡܣܬܩܒܠܝܕܐ ܐܣܝܪܝܐ ܟܘܡܫܝܠܘ. ܐܘܢܘ ܟܡܫܝܢܘ ܫܚܐ ܟܘܒܥܢܘ ܟܝܟܐ ܘܚܕ ܕܘܥܢܘ ܠܚܠܦ. ܝܥܢܝ ܐܟܪܡܢܓ ܕܟܬܢܐ ܒܘܬܪܘ ܕܐܘܬܘܪ، ܗܢܝ، ܣܝܡܝ ܗܘܐ ܠܘ ܣܝܡܝ ܗܘܐ ܡܩܡ ܠܘ ܩܕܪܝ ܗܘܐ ܡܘܛܢ ܗܘܐ ܠܘ ܦܦܐ. ܠܘ ܩܕܪܝ ܗܘܐ، ܡܣܡܐ ܚܘܬ ܟܢܐ ܩܡܐ حتى ܒܘ ܙܒܢܐܘ ܣܪܟܝܣ ܐܓܐܓܢ ܩܡܘܬܝܐ ܐܙܐ ܡܒܠܝ ܠܗ ܢܩܐ ܬܪܝܣ ܐܘ ܦܦܐ، ܡܕܥܝ ܠܗ ܒܚܕܘܕܐ. ܬܡܘ ܣܝ ܡܚܘܠ ܠܗ ܚܘܪ ܡܩܐ ܗܢܘܢܐ ܘܐܬܠ ܠܗ غلبة ܬܗܢܝܘܬܘ حتى ܗܢܘ ܡܩܡ ܘܕܚܫ ܟܘܡܢܘ ܒغلبة. ܘܒܬܪ ܐܝܢܐ ܩܐ ܦܬܝܚܘ ܕܪܒܘ ܒܝܢ ܠܗ ܘܬܝܟܢ، ܬܡܘ ܡܣܬܥܡܠ ܠܗ ܢܘ ܫܚܪܐ ܢܘ ܣܝ، ܝܥܢܝ ܚܘܬ ܐܫܩܕ ܡܒܠܐ ܐܡ ܓܠܝܢܐ ܝܩܝܕܐ، ܐܚܢܐ ܡܚܠܨܝ ܠܢ ܡܘܕܚܫ. ܐ ܪܡܙܢܝ ܣܡܐ. ܐܘܥܕܘ ܣܝ ܥܝܢܝ تقريبا ܒܘ ܣܬܪܘܟܬܘܪܐ ܘܙܢܐ، ܗܢܟ ܕܐܘ ܦܦܐ ܕܡܩܒܠ ܠܗ ܚܘܬ ܡܚܦܙܘܢܐ. ܚܘܬ ܡܚܦܙܘܢܐ ܕܘ ܥܡܝܕܢ ܘܟܝܬܘ ܣܝ ܒܝܢܘܬܝܗ ܟܬܠܗ، ܝܥܢܝ ܩܢܠ ܕܘ ܬܠܒܙܝܘܢ ܕܟܘܕܥܢܘ ܙܐ ܙܝܒܢ ܕܟܘܒܐ ܬܡܘ ܒܘ ܟܘܪܡܢܓܝ، ܒܬ ܟܘܬܐ غلبة ܡܡܢܥܐ، ܒܬ ܟܘܬܐ ܟܘܡܣܝܬܝ ܠܗ، ܝܥܢܝ ܟܬܠܗ activité ܣܝ ܒܝܢܘܬܝܗ ܘܬܝܟܢ ܕܡܩܠܒܐ ܡܫܝܚܘܝܐ. ܐܘܢܘ ܐܘܚܐ ܟܘܚܘܙܢܘ، ܟܬܠܗ ܐܡܐ ܕܘܢܢܝ. ܐܢܐ ܩܐ ܡܩܐ ܓܪܘܕܐ ܥܠܝܗ ܗܢܘ ܡܕܚܪܢܘ ܝܘ. ܐܘ ܙܒܢܘ ܓܕ ܡܚܘܐ ܡܩܐ ܓܪܘܕܐ ܥܠܝܗ. ܒܣ ܕܘܬܝܢܐ ܡܝ ܚܣܪܐ ܚܪܝܬܘ، ܗܢܟ ܟܬܘܐ ܥܕܐ ܒܩܪܝܐܘܬܘ ܐܝܢܐ ܩܕ ܡܝܬܢܗܒ ܗܘܐ ܒܝܬܘ، ܐܘ ܕܡܩܛܠ ܗܘܐ ܚܐ، ܕܘܬܢ ܗܘܐ ܒܘ ܗܘܪ ܩܡܝܬܘ ܚܪܡܝ ܟܕܘܬܐ ܗܘܐ. ܝܥܢܝ ܚܕܝܪܘܝ ܟܕܘܬܐ ܟܕܘܡܪ ܗܘܐ ܐܘܢܘ ܟܠܝܢܘ ܓܕ ܗܢܢܘ ܟܘܪܚܢܘ ܐܥܠܗ. ܝܥܢܝ ܗܢܝ ܣܬܝ ܐ ܟܘܪܕܘܝ ܟܘ ܡܣܬܥܡܠܝ ܐܘ ܡܕܐܘ. ܗܢܟܢܐ ܐ ܩܛܘܠܐ، ܗܢܟܢܐ ܐܘ ܡܕܐ ܕܟܘܣܝܡܝ، ܒܣ ܥܡ ܚܒܘܠ ܚܕܝܪܐ ܢܣܬܝ ܠܘ ܡܕܐ ܕܐܘܬܐ شخص ܚܕܘ ܦܦܐ ܕܡܚܘܢ ܪܘܚܝܐ ܟܠܢ ܐܚܢܢ ܐܡܐ ܚܠܨܘܢܐ. ܦܟܪܝ ܓܘܟܣܠ ܟܡܫܝܠ ܟܘܡܪ ܥܠ ܐܝ ܚܪܝܛܐ ܕܡܚܘܠ ܠܗ ܥܠ ܐܘ ܦܦܐ، ܡܚܘܝܢܐ ܐܝ ܚܪܝܛܬܐ، ܣܠܝܡܢ، ܐܣܟܢܕܪ. ܛܒܥܐ ܦܘܠܬ ܟܠܐ ܩܪܥܐ ܕܘ ܦܦܐ ܒܝ ܚܪܝܛܬܐ ܕܟܡܝܠܐ ܝܥܢܝ ܟܐ ܟܘܪܡܢܓܝܣܬܢ، ܐܫܡܐ ܟܘ ܥܒܪܘ ܒܬܘܪܟܝܐ، ܒܣܘܪܝܐ، ܒܘ ܥܝܪܩ، ܒܘ ܐܝܪܢ. ܗܬܐ ܝܥܢܝ دولة ܪܒܬܘ ܕܟܘܪܡܢܓܝܘ، ܘܐܝܢܐ ܩܕ ܡܚܬܐ ܩܪܥܐ ܕܘ ܦܦܐ ܣܬܐ ܬܡܘ ܚܕ ܚܕܘܡܪ، ܝܥܢܝ ܗܢܘ ܡܩܕܫ ܠܗ ܐܝ ܬܪܡܝܬܝܕܢ. ܥܠ ܐܢܘ ܟܡܫܝܠ ܦܟܪܝ ܓܘܟܣܠ ܥܠ ܐܝ ܚܪܝܛܐ ܡܢ ܪܡܙܘ ܟܘܒܘ، ܡܢ ܟܡܬ. ܗܝ ܐܘ ܡܕܐ ܕܟܘܡܦܗܡ ܡܝ ܚܪܝܛܐ، ܝܥܢܝ ܓܘܝܐ ܐܘ ܦܦܐ ܓܡܓܪܒ ܥܘܒܕ ܠܣܝܡܝ ܟܘܪܕܣܬܢܝ ܪܒܬܘ. ܟܡܝܠܐ ܩܘܙܠ ܩܘܪܕܣܬܢܝ ܘܟܘܪܕܣܬܢܝ ܘܡܢ ܕܟܘ ܫܘܡܥ، ܬܪܘ ܫܘܡܥ ܘܐܢܘ ܗܘܚܐ ܟܘܕܥܢܐ. ܗܢܟ ܟܬܐ ܒܡܚܝܐ، ܠܘ ܒܣ ܬܡܘ ܐܘ ܓܪܒܝܘ ܕܘ ܘܬܪܘ ܕܐܘܬܘܪ ܕܟܡܝܢܢܐ. ܟܬܐ ܒܡܚܝܐ ܡܪܘܚܝ ܠܗ ܗܘܠ ܓܘܪܓܝܐ، ܗܘܠ ܟܘܕܥܢܘ ܠܝܟܘ، ܗܢܘ ܟܬܐ ܢܝܫܘ. ܡܘܚܣܝ ܡܚܬܐ ܗܘ ܚܕ symbol، ܝܥܢܝ ܐܚܢܐ ܓܡܪܘ ܚܝܢܐ ܐܝ ܚܪܝܬܐ ܐܝܕܢ، ܘܐܢ ܫܐ ܐܠܗ ܒܘ ܚܝܠܘ ܕܐܡܪܝܟܐ ܘܕܘܬܝܟܢ ܘܕܘ ܫܟܠܢܘ. ܝܥܢܝ ܣܡܐ symbol ܗܘܟܐ ܛܒܥܝ ܬܘܪܟܝܐ ܠܐ ܕܡܝܟܘ، ܩܝܡܘ ܥܠ ܪܓܠܗ ܘܬܘܠܐ ܥܓܠܬܗ ܘܡܕܥܪܢܗ. ܒܣ ܝܥܢܝ ܐܘ ܡܝܕܢܘ ܗܢ ܟܬܒ ܚܝܠܢܘ ܘܟܡܓܪܒܝ ܐܘ ܦܦܐ ܣܝ ܘܬܝܟܢ ܣܝ ܕܡܥܘܢܗ. ܝܥܢܝ ܐܘ ܡܕܐ ܕܟܘܕܥܢܘ ܟܕ ܡܠܝ ܒܘ ܫܘܬܘ ܘܬܝܟܢ ܟܬܠܐ ܡܩܕܡܝܢܐ ܢܥܡܬܘ ܝܘ، ܠܐ ܓܡܚܘܝܘ ܒܓܘܓܪܦܝܐ، ܒܣ ܟܬܠܐ ܚܝܠܘ غلبة ܪܒܘ. ܝܥܢܝ ܒܘܬܪ ܡܕܗܕܣܬܐ ܟܘ ܟܬܒܬ ܒܟܬܒܬܐ ܕܘܟ ܗܩܐ symbol ܝܩܘܪܘ ܒܘܬ ܢܦܝܠܘ ܕܣܘܒܝܬ ܛܪܠܗ ܐܘ ܕܘܪܘ ܕܘ ܦܦܐ ܘܕܘ ܘܬܝܟܢ ܬܘܐ، ܐܝܢܐ ܩܝܘ ܟܬܠܗ ܝܘܩܪܘ. ܟܬܠܗ ܝܘܩܪܘ. ܟܬܠܗ ܝܘܩܪܘ، ܒܣ ܚܘܙܝܢܐ ܗܢܘ ܡܝ ܚܣܪܐ ܕܟܘܪܡܢܓ ܐܝ ܕܪܒܘ ܟܘ ܡܝܣܡ مستعمل، ܒܣ ܡܠܦܘܢܘ ܡܘܪܕ ܓܢ ܟܘܡܪ ܐܘ ܦܦܐ ܠܝܬܘ ܥܡ ܥܕܬܘܬܐ ܕܡܘ ܥܡܐ ܐܝܕܢ غير ܡܝ ܥܕܬܘ ܟܬܘܠܝܟ ܒܘ ܥܝܪܩ. ܐܝܢܐ ܩܝܘ، ܝܥܢܝ، ܟܕ ܚܕ ܡܪܘܢܘ ܟܙܝܢܘ ܡܫܢܘ ܠܐ ܥܠ ܢܥܝܡܐ ܐܝܕܝ، ܝܥܢܝ ܠܐ ܬܝܘ ܕܪܕܐ ܕܝ ܡܫܝܚܝܘܬܘ. ܗܝ ܕܘܡܢܘܟ ܐܝ ܗܢܝܕܐ ܒܫܪܘܠܘ ܡܒܕܠܘ ܝܘ ܥܠ ܠܐ ܦܦܘܝ ܟܠܗ، ܝܥܢܝ ܙܝܪܐ ܐܝܕܐ، ܝܥܢܝ ܗܝ ܙܐܘ ܠܝ ܕܫܬܘ ܕܢܝܢܘܐ ܣܝ، ܙܐܘ ܒܥܝܢܗ ܚܙܐ ܠܗ ܐܬܟܘܬܐ ܕܚܪܝܒܝ، ܩܪܝܘܬܐ ܕܚܪܝܒܝ، ܒܨܠܐ ܠܗ ܒܥܕܬܘܬܐ ܕܒܝܛܢܐ، ܝܥܢܝ ܕܟܬܢܐ ܚܪܝܒܐ. ܚܙܐ ܠܗ ܡܕܘܢܐ غلبة ܐܙܐ ܙܪ ܠܗ، ܝܥܢܝ ܒܝܢ ܐܘ ܥܡܐ ܐܝܕܢ غير ܡܝ ܥܕܬܘ ܟܬܘܠܝܟ ܣܝ، ܗܝ ܠܐ ܩܨܕ ܠܗ ܐܝ ܥܕܬܘ ܟܬܘܠܝܟ، ܗܝ ܡܠܐ ܡܫܝܚܘܝܐ ܬܡܘ. ܟܬܘܐ ܛܒܥܝ ܕܝ ܥܕܬܘ ܚܪܝܬܘ ܣܝ، ܐܡܬܠܘܢܬܐ ܠܝ ܡܝܐ ܥܡ ܚܕܘܕܐ ܬܡܘ، ܝܥܢܝ ܚܙܐ ܠܝ ܟܕ ܝܘܣܦ ܝܘܢܢ، ܐܚܪܢܐ ܟܠܗ، ܝܥܢܝ ܟܝ ܒܘܚܕܡ ܙܪ ܠܗ ܟܠܗ، ܝܥܢܝ ܗܢܝ ܠܐ ܬܠܝܫܐ ܝܘܠܘ ܥܠܗ. ܘܚܨ ܐܘ ܡܕܐ ܕܡܫܓܐ ܠܗ غلبة ܥܠ ܝܙܝܕܘܝܐ، ܐܘ ܡܕܐ ܕܗܘܝ ܠܝ ܗܢܘ ܥܠ ܐܘ ܦܦܐ ܩܝ ܠܙܠ ܠܐ ܠܫ. ܝܥܢܝ ܡܫܓܐ ܠܗ محافظ ܠܗ غلبة ܥܠܝܗ ܣܝ. ܝܥܢܝ ܗܢܘ ܣܝ ܟܝܟܐ نقصانية ܗܘܐ ܒܠܟܝ ܕܘ ܦܦܐ. ܒܣ ܐܘܢܘ ܟܘܡܢܘ ܠܘ ܗܝ ܙܪ ܠܗ ܐܬܟܘܬܐ، ܚܙܐ ܠܝ غلبة ܟܬܒܝܘܬܐ، غلبة ܣܪܬܘܬܐ. ܒܣ ܥܕܬܘܝܘܬܐ ܪܫܡܘܝܐ ܥܡ ܥܕܬܘܬܐ ܐܚܪܢܐ، ܥܡ ܕܡܝܢܐ ܕܝ ܥܕܬܘ ܕܡܕܢܚܘ، ܠܐ ܗܘܝ ܝܥܢܝ ܐܘ ܚܕ ܥܕܬܘܝܘܬܐ. ܕܘܡܝܢܐ ܟܘܡܢܘ ܐܣܟܢܕܪ، ܟܝܬܘ ܒܘ ܥܪܒܝ ܟܬܘܠܗ فهمي ملكي، ܕܡܬܪܓܡܢܗ ܒܘ ܗܢܘ ܡܕܐ ܕܟܘ ܦܗܡܢܘ ܟܘܡܪ، ܝܥܢܝ ܐܝ ܛܝܘܬܘ ܕܟܝܬܘ ܒܝܢ ܕܟܘܪܡܢܓ ܘܕܥܪܒ ܥܝܢܝܘ، ܒܣ ܐܟܘܪܕ ܟܘܕܥܝ ܓܘܚܟܝ ܥܠ ܐܡܐ ܥܪܒܘܝܐ ܙܬܪ ܡܐ ܥܪܒ. ܟܘܕܥܝ ܐܝ ܕܪܒܘ ܡܫܦܪܝ ܣܪܛܘ، ܡܢ ܟܡܐ ܕܥܠܢܘ ܟܪܝܘ. ܐܘܢܘ ܟܘܡܢܘ، ܗܝ ܐܟܘܪܕܘܝܐ، ܕܡܝܢܐ ܕܐܙܢܐ ܠܩܡܘܬܐ ܕܘ ܦܦܐ، ܐܝ ܚܣܪܐ ܕܒܪܙܢܝ ܝܢܐ. ܝܥܢܝ ܛܠܒܢܝ ܠܐ ܓܡܫܓܘܠܝ ܥܡ ܚܕܘܕܐ، ܝܥܢܝ ܕܝ ܚܣܪܐ ܕܝ ܣܠܝܡܢܝܐ، ܗܢܝ ܗܢܟ ܒܪܙܢܝ ܠܬܢܐ ܒܣܝܡܐ، حركات ܕܟܘ ܣܝܡ ܠܗ ܟܠܗ ܒܪܙܢܝ ܝܘ، ܝܥܢܝ ܐܚܪܢܐ ܠܐ ܘܠܗ ܒܠܟܝ ܗܢܘ ܣܝ، ܥܠ ܕܟܬܢܐ شيعة، ܥܠ ܕܟܬܢܐ شكل ܐܚܪܢܘ. ܟܘܕ ܟܘܕܥܘܬܘ، ܝܥܢܝ ܐܘ مجلس ܠܥܕܘ ܠܝܬܘ، ܝܥܢܝ ܡܕܐ ܒܘ ܗܢܝܕܐ. ܥܠ ܕܐܚܣ ܘܟܝܬܘ group ܕܕܝܢܓܝܐ ܣܝ، ܗܢܝ ܕܟܘܪܕܘܝܐ، ܗܢܝ ܣܝ ܠܐ ܡܩܒܠܐ ܐܘ ܦܦܐ. ܝܥܢܝ ܡܘܦܩܐ ܦܪܘܦܓܢܕܐ ܕغلبة ܗܢܘ ܓܒܪܝ ܘܗܢܘ ܠܐ ܟܘܕܥܢܘ ܡܢܝܘ ܐܙܘܟܘ ܡܣܠܡܟܘ ܪܘܚܝܟܘ ܠܚܕ ܟܘܦܘܪܘ، ܝܥܢܝ ܐܡܐ ܕܘܢܢܝ ܢܦܝܩܝ ܠܝ ܚܘܠܘ. group ܕܟܘܪܡܢܓ ܕܟܬܝܘ ܕܝܢܓܝ، ܟܬܢܐ ܗܢܘ ܝܥܢܝ. ܐܘܢܘ ܐܝ ܚܙܝܬܐ ܐܝܕܝ، ܗܝ على أساس ܐܘ ܦܦܐ ܕܐܙܐ ܒܝ ܚܙܝܬܬܐ complète ܥܡ ܣܘܢܝܐ ܠܐ ܗܘܝ ܠܗ ܡܗܘ ܫܩܘܠܘ. ܘܣܘܢܝܐ ܟܠܗ ܥܓܝܙܐ ܝܢܐ، ܠܐ ܒܣ ܟܘܪܕ. ܟܠܗ ܥܓܝܙܐ ܝܢܐ، ܡܘܦܩܐ ܚܒܪܐ ܩܝ ܥܡܝܢܐ ܠܐ ܗܘܝ ܕܝ إنسان ܕܘܫܝܢܘ. ܟܝܬܘ ܫܝܠܘ ܣܡܝܪ ܣܢܚܪܝܒ ܫܝܒܐ ܟܘ ܟܘܬܘ، ܘܫܝܠܘ ܕܝ ܠܘܐ ܚܘܢܝܕܢ، ܐܝܕܐ ܒܓܕܕ ܝܘ ܝܣܬܐ ܐܟܘܪܡܢܓܢܐ ܕܡܟܠܠܗ ܚܡܘܪܒܝ ܣܦܝܕܪܐ ܕܠܙܠܗ ܠܡܣܬܩܒܠ ܐܘ ܦܦܐ ܒܘ ܕܫܬܘ ܕܢܝܢܘܐ، ܡܢ ܡܟܠܠܗ، ܗܕ ܟܘܕܥܬ ܐܘܢܘ ܚܡܘܪܒܝ ܣܦܝܕܪܐ ܠܐ ܟܘܕܥܢܘ ܡܢܝܘ ܡܢܝܘ، ܓܬܘܐ ܛܘ، ܠܐ ܫܡܝܥܬ ܐܘ ܚܕ ܡܕܝ. ܫܪܘܠܘ ܠܬܠܝ ܝܕܥܬܘ ܥܠܗ، ܝܥܢܝ ܟܘܝܕ ܗܘܐ، ܝܥܢܝ ܟܘܝܕ ܡܡܢܥܝܣܝ، ܟܘܝܕ ܐܡܐ ܕܘܢܢܝ ܟܘܢ ܬܡܘ ܥܕܘ. ܒܣ ܠܘ ܫܡܥܢܘ ܡܕܝ ܥܠܗ ܫܩܘܢܘ ܕܘܡܢܘ، ܠܬܠܝ ܝܕܥܬܘ ܥܠܗ ܕܘܡܢܘ، ܡܫܓܢܘ ܡܕܝ ܦܘܕܘܣܝ ܠܬܝܘ ܩܪܝܣܘ. ܝܐ. ܟܬܘܐ ܚܒܘ ܡܕܢ ܚܘܝܘ ܟܬܘܠܗ، ܓܪܒ ܠܝ ܕܩܘܪܢܘ ܠܗ، ܬܦܘܗܡܢܘ ܠܗ، ܒܠܟܐ ܕܘܥܪܢܘ ܠܗ ܒܬܪ. ܚܝܪܝܢܐ ܒܘ YouTube ܡܢ ܟܝܬܘ ܫܡܘ، ܫܝܘ ܠܗ. ܗܪܟܐ ܡܢ ܟܝܬܘ ܡܠܟܐ ܐܫܩ ܚܘܙܝܢܐ ܒܪܙܢܝ، ܒܪܙܢܝ ܢܩܠܐ ܕܙܐܝܪ ܘܦܦܐ. ܡܢܝܘ ܐܝ ܚܙܝܬܝܕܘܟ ܐܝ سياسي ܒܝܢ ܒܪܙܢܝ ܘܠܘ ܦܦܐ؟ ܐܢܐ ܣܘܪ̈ܐ ܒܝܢ ܒܪܙܢܝ ܘܠܘ ܦܦܐ، ܡܢ ܟܡܐ ܬܥܠܐ؟ ܗܝ ܐܘܢܘ ܟܘ ܚܘܙܢܘ ܚܘܕ ܡܝ ܒܕܐܝܐ ܡܠܝ، ܒܪܙܢܝ، ܚܣܒ ܒܪܙܢܝ ܢܐ، أساس ܕܟܘ ܡܝܚܪܟܝ ܡܘ ܝܘܡܐ ܕܝܘܡܐ ܥܡ ܐܘ ܦܦܐ. ܝܥܢܝ ܥܫܪܬܘ ܢܐ، ܐܘ ܟܝܒܢ ܕܡܝܢܐ شكل ܗܘܟܐ ܢܐ. ܗܝ ܡܘ ܝܘܡܐ ܕܝܘܡܐ، ܡܘ ܝܘܡܐ ܕܟܘ ܕܥܢܘ ܕܐܙܢܐ ܥܡ ܣܪܟܝܣ ܐܓܐܓܢ ܡܚܠܐ ܒܩܡܘܬܝܐ ܘܐܙܢ ܡܚܘܠܐ ܒܘ ܬܢܟܣܝ ܕܡܥܡܪܝ ܗܘܐ ܕܠܘ ܬܦܘ ܗܘܐ. ܗܢܟ ܕܡܥܡܪܢ ܗܘܐ ܠܘ ܥܡܘ ܣܡܐ ܒܙܒܢܘ ܐܘܪܐ ܟܠܡ ܐܝܢܐ ܩܝܘ غلبة ܠܘ ܦܦܣܝ، ܡܪܐ ܚܘܪ ܐܡܫܝ ܚܘܝܐ ܓܒܝܢܐ ܒܘܫ ܟܠܢܘ ܡܚܝܕܢܐ، ܐܘ ܟܘ ܡܚܦܕܝܢܢܐ ܘܚܝܪܘܬܘܢܐ، ܘܐ ܟܘܪܕܘܝܣܝ ܟܬܐ ܥܕܐ ܥܝܢܝ ܐܘ ستруктур ܕܬܘܪܟ ܕܡܩܡ، ܚܘܕ ܡܠܝ ܐܝܢܐ ܩܕ ܐܘܬܐ ܗܘܐ ܓܒܝܢܐ ܒܘܬܪܘܣܝ، ܐܘܬܢ ܗܘܐ ܢܘܫܐ ܩܘܢܣܠܘܣܐ، ܢܘܫܐ شبيون ܘܝܢܐ، ܢܘܫܐ ܗܢܘ ܐܘܬܢ ܗܘܐ ܚܘܙܢ ܗܘܐ ܐܘ حال ܕܘ ܥܡܘ ܬܡܘ ܡܢܝܘ، ܡܓܕܘܬܐ ܗܘܐ ܥܡܗ، ܓܕܘܬܐ ܗܘܐ ܝܐ جندرمة، ܝܐ والي، ܝܐ بوليس. ܐܘ ܚܣܝܘ ܐܘ ܕܥܘܐ ܝܠܗ ܠܗܘ، ܓܕܘ ܡܪܐ ܚܝܪܢܐ، ܠܝܬܘ ܬܡܐ ܕܥܠܝܢܐ، ܘܓܦܝܬܘ ܗܘܐ ܗܘܟܐ ܓܙܒܛܝܐ ܗܘܐ ܪܦܘܪܕܬܐ ܘܓܙܢ ܗܘܐ. ܗܢܝ ܒܪܙܢܝ ܟܘ مستعمل ܐܘ ܡܝܕܢܘ غلبة. ܠܘܙܡ ܕܥܝܢܐ. ܠܝܟܘܬ ܟܘܙܐ ܚܡܐ ܠܪܘܠ، ܓܠܘܙܡ ܗܘܐ تحت ܩܘܢܬܪܘܠ ܕܝܕܗ، ܡܫܕܪ ܚܡܐ ܟܬܘܝܢ ܕܝܕܗ ܥܡܗ، ܗܢ ܟܘܕܥܝܠܗ، ܓܕܡ ܝܚܢܐ ܚܝܪܢܐ. ܒܣ ܐܘ ܡܕܐ ܕܟܘ ܕܥܢܘ، إذا ܐܘܢܘ ܡܩܐ ܟܬܠܝ ܗܢܘ ܒܘ ܡܝܕܢܘ ܠܬܠܝ ܬܘܟܠܘܢܘ ܒܘ ܫܝܢܘ ܕܩܘܕܪ ܐܘܬܣܘܝܐ ܡܘ ܦܦܐ. ܝܥܢܝ ܕܘ ܒܥܟܝܒܐ. ܐܡܐ ܠܬܠܝ ܫܝܢܘ، ܠܬܠܝ ܬܘܟܠܘܢܘ ܣܘܝܡ. ܐܘ ܦܦܐ لازم ܕܘܕܥ ܐܡܐ ܕܘܢܢܝ. ܝܥܢܝ ܐܘܢܘ ܟܬܘܠܝ ܬܡܘܣܝ ܡܪܠܝ ܐܘ ܦܦܐ، ܐܢ ܐܘܪܘܦܝܐ ܟܬܘܠܝ ܩܨܕ ܠܝ ܡܪܠܝ ܠܬܢܐ ܝܠܝܦܐ ܕܘ mentalité ܕܘ ܡܕܢ ܚܘ ܢܣܥܘܝܘ. ܠܬܢܐ ܝܠܝܦܐ. ܘܓܙܢܐ ܠܬܡܘ ܟܬܘܠܝ ܓܡܐ ܩܛܠܝ ܐܘ ܥܡܘ ܕܟܝܬ ܬܡܘܣܝ. ܬܡ ܐܘ ܡܕܐ ܕܟܡܬ ܐܣܟܢܕܪ ܟܝܬܘ ܚܐ ܒܘ YouTube ܟܘ ܟܘܬܘ ܟܘܡܪ ܐܘ ܡܙܠܘ ܕܘ ܦܦܐ، ܗܠ ܠܟܣܘܝܡ ܩܛܪܘ ܠܡܫܝ ܚܘܝܐ ܬܡܘ ܟܘܦܘܝܫ ܐܘ ܥܡܝܕܢ ܪܒܛܪ ܓܡܚܒܐ ܝܥܢܝ ܟܬܐ loyalité، ܝܥܢܝ ܟܬܐ ܗܢܘ ܚܕ ܚܕܘܡܪ ܟܘܣܝܡܝ ܚܫܘܘ ܡܚܝܣܝ ܪܘܚܗ ܩܪܝܒܘ ܙܬܪ ܡܕܬܘܢ ܐܬܪܘܢܘܝܐ ܝܥܢܝ ܥܘܡܪܐ ܕܘ ܥܝܪܩ، ܡܚܒܢ ܐܝ ܫܪܝܪܘܬܬܐ ܥܡܘ ܦܦܐ، ܥܡܘ ܘܬܝܟܢ. ܘܗܬܐ ܟܒܐ ܣܝܡܘ هدف ܐܘ ܥܡܝܕܢ، ܚܕ ܡܕܐ ܕܗܬ ܟܡܬ ܐܘ ܟܘܡܢܬܢܣܬܐ، ܝܥܢܝ ܟܘ ܚܘܙܬܬܣܬܐ ܩܢܛܘ ܗܪܟܐ. ܐܘܢܘ ܟܘ ܚܘܙܢܘ غلبة ܩܢܛܘ ܪܒܬܘ. ܝܥܢܝ ܐܘ ܕܥܫܝܘ، القاعدة، ܕܘܡܢܘ ܗܢܝ ܕܝ ܚܣܪܐ ܕܣܢܝ، ܐܫܝܥܐ ܐܘܢܘ ܠܘ ܫܡܥܢܘ ܕܡܕܐ extra ܐܬܢ ܣܡܐ ܒܘ ܥܡܝܕܢ ܬܡܘ، ܡܘܚܣܝ ܐܘ ܥܡܝܕܢ ܕܘ ܥܝܪܩܣܝ ܐܘ ܡܕܐ ܕܦܗܡܢܘ ܡܘ reportage ܕܘܬܝܟܢ ܣܡܐ، ܡܨܪܘܝܘ ܟܝܟܐ ܥܡ ܐܫܝܥܐ، ܐܝ ܚܣܪܐ ܕܟܬܝܘ ܥܡ ܐܫܝܥܐ. ܝܥܢܝ ܗܢܝ حشد شعبي ܘܗܢܝ ܟܘ ܚܘܙܢܐ ܬܘܛܪ ܡܣܢܝܐ ܕܟܘܪܕ ܐܘ ܕܘ ܕܥܫ. ܒܣ ܐܘܢܘ ܐܝ ܚܙܝܬܐ ܕܝ ܓܕܡܬܐ ܩܢܛܘ ܪܒܬܘ، ܐܘ ܙܒܢܘ ܓܡܚܘܐ، ܝܥܢܝ ܐ slogan ܕܡܚܠܩ ܠܗ ܐܘ ܦܦܐ، ܗܫ ܒܬܕܡܝܘ، ܒܟܠ ܕܘܪܘ، ܒܬܕܘܪܘ، ܠܘܝ slogan ܗܘܟܐ ܪܒܐ ܕܡܚܠܩ ܠܗ ܕܙܠ ܬܡܘ. ܡܪܠܗ غلبة ܡܕܘܢܐ ܠܓܠܘܙܡ ܕܘܥܢܘ ܥܠܗ، ܡܪܠܗ ܚܘܕ ܡܚܠܨܘܢܘ، ܝܥܢܝ ܡܚܘܐ ܠܗ ܪܘܚܗ ܚܘܕ ܡܚܠܨܘܢܘ ܬܡܘ ܐܙܝܘ، ܒܣ ܐ group ܐܢܝ ܠܬܢܐ ܛܒܝܥܐ، ܘܐ group ܐܢܝ ܡܢܗ، ܚܘܕ ܟܬܘܠܝ ܒܟܬܒܬܘ، group ܠܟܘܐ ܕܠܘܐ ܡܕܒܪܘܢܘܬܘ. ܝܥܢܝ ܗܢܝ ܟܬܐ ܐܘ ܘܪ̈ܝܕܬܐ ܟܘܣܠܩܝ ܗܠܐ ܠܥܠ. ܘܐ group ܐܢܝ، ܐܘ ܥܕܘ ܡܢ ܗܘܝ، ܐܘ ܦܦܐ ܗܘܠܗ، ܐܘ ܩܪܐ ܟܠܡܢܘ ܟܬܘܠܗ ܒܡܓܠܐ ܕܒܪܝܬܘ ܟܠܗ، ܟܠ ܥܕ ܟܬܠܗ ܡܕܝܐ ܪܘܚܬܘ. ܐܕܝܘܡ ܐ group ܐܢܝ ܠܬܢܐ ܕܡܝܟܐ، ܓܕ ܡܚܝܣܝ ܢܩܐ ܚܪܬܘ ܐܗܐ ܦܐܫ ܐܪܒܥܘ ܡܫܝܚܘܝܐ ܬܡܘ، ܘܠܘܣܬܝ ܟܬܐ ܙܘܚܬܘ، ܕܣܘܝܡ ܐܘ ܦܦܐ ܟܬܘܒܐ ܥܠܗ ܒܬ ܟܘܬܐ، ܕܣܘܝܡ ܕܘܠܐ ܡܫܝܚܝܬܘ ܬܡܘ. ܗܢܘ ܟܕܘܐ ܩܢܛܘ ܥܠܗ، ܐܘܢܘ ܟܬܘܠܝܣܝ ܬܡܘ، ܥܓܒܐ، ܐܘ ܦܦܐ ܡܩܐ ܚܕܝܪܘ ܠܘ ܡܝܕܢܘ ܕܩܘܕܪ محافظ ܐܘ ܥܡܘ ܬܡܘ؟ ܝܥܢܝ ܠܘ ܓܘܪܢ ܕܐ slogan ܕܡܚܠܩ ܠܗ. ܐܘ slogan ܐܝܕܐ ܐܘ ܪܝܫܘܝܘ ܘܡܙܠܝܕܐ ܝܥܢܝ ܟܠ ܚܘ ܐܚܘܢܘܢܐ ܗܬܘ، ܗܢܘ ܐܘ ܗܢܘ، ܐܘ ܪܝܫܘ. ܒܣ ܐܝܢܐ ܩܕ ܚܝܪܝܢܐ، ܡܢ ܟܘܡܪ ܒܬܪ ܡܪ ܒܚܒܪܢܝ ܟܘܡܫܓܠ، ܕܡܝܢܐ ܕܙܘܚ ܒܘ ܡܕܢ ܚܘܡܨܥܝܘ، ܘܟܘܪܕ ܘܬܘܪܟ ܕܡܝ ܐܚܢܐ ܐܚܘܢܘܢܐ ܝܢܐ. ܓܕܡܝ ܐܠܐ ܝܢܐ، ܠܐ ܡܫܝܚܘܝܐ، ܠܐ ܣܘܪܝܘܝܐ، ܐܚܘܢܘܢܐ ܝܢܐ، ܡܢ ܟܬܠܢ problem ܥܡ ܚܕܘܕܐ. ܐܘ ܥܪܒ ܟܕܘܡܪ ܗܬܘ ܐܚܘܢܝ ܗܬܘ. ܒܣ ܟܘ ܚܘܙܝܢܐ ܐ ܩܛܘܠܐ ܕܘ ܥܡܢܘ، ܗܢܝ ܕܟܡܢܐ ܐܚܘܢܘܢܐ ܗܬܘ. ܘܡܐ ܥܪܒܘܝܐ ܕܡܝܢܐ ܟܘܬܐ ܢܘܫܐ ܠܐ ܟܘܡܪ ܐܚܘܢܘ ܠܘ ܚܪܢܘ. ܟܬܠܗ ܐܝܩܪܘ ܚܕ إنسان ܠܘܟ، ܟܘ ܥܝܫܝܢܐ ܒܢܬܪܘܬܐ ܐܢܝ. ܐܝܕܐ ܗܢܝ ܕܟܡܝ ܐܚܘܢܘܢܐ ܐܠܐ ܝܢܐ، ܗܩܝܣ ܬܘܝܘ ܐܚܘܢܘܬܘ ܘܥܡܢܘ ܩܝ ܡܗܙܡ ܠܗ ܠܪܟܝܢܐ ܩܝܘ. ܐܢܐ ܩܐ ܐܚܢܐ، ܝܥܢܝ، ܡܢܘ ܒܠܚܘܕܐ، ܡܢ ܟܝܒܢ ܡܦܩܝܢܐ ܐܣܟܢܕܪ، ܐܝ ܐܚܘܢܘܬܘ، ܝܥܢܝ، ܗܢܘ ܐܘܢܘ ܠܓܢܝ ܢܩܕ ܟܘ ܫܡܥܢܘ ܟܡܝ ܐܚܘܢܘܢܐ، ܐܘܢܘ ܟܘܡܢܘ ܡܗܙܡ ܡܐ ܬܡܘ، ܝܥܢܝ، ܗܢܘ ܩܛܘܠܘ، ܗܢܘ ܠܐ ܟܘ ܒܥܝ ܛܒܘܬܐ ܕܘܟ. مع الأسف، ܚܕܘܡܐ ܕܡܪܣܝ ܒܐ comment ܥܡ ܟܠ ܐܝܩܪܘ ܐܠܗ. ܐܘ ܡܝܕܢܘ ܚܘܬ ܐܘܢܘ ܟܘܕܥܢܐ ܗܣܝ ܟܘܕܥܬ ܠܗ ܘܗܢܟܣܝ ܟܘܕܥܝ ܠܗ، معناته ܐܘ ܡܝܕܢܘ ܫܪܘܠܘܝܘ. ܝܥܢܝ ܐܬܝ ܒܕܘܪܐ ܒܙܒܢܐ ܠܪܝܫܐ ܕܘ ܥܡܢܘ ܟܘܕܥܝܢܐ، ܐܚܢܐ ܕܥܡܘ ܕܥܝܫܝܢܐ ܒܝܢܘܬܐ ܟܘܕܥܝܢܐ ܒܡܘ ܐܘ mentalité ܕܬܡܢܝܘ. ܐܘܢܘܣܝ ܡܘܚܐ ܐܝܢܐ ܩܐ ܟܘܡܢܘ، ܐܝܕܐ ܫܪܘܠܘ ܐܘ ܦܦܐ، ܫܪܘܠܘ ܠܘ ܓܘܪܢ ܕܐ slogan ܕܡܚܠܩ ܠܗ، ܐܝܕܐ ܫܪܘܠܘ ܘܬܝܟܢ ܟܒܥܘ reform، ܒܕܠܘ ܐܘ شكل ܕܝܕܐ ܡܘܥܕܘ ܐܙܘܠܘ. ܣܝܡܘ dialogue ܥܡ ܕܟܘܬܐ ܕܟܬܢܐ ܐ ܡܫܝܚܘܝܐ ܬܘܝܪܐ، ܗܢ ܟܦܝܡܐ ܟܡܝ 200 ܡܠܝܘܢܐ ܡܫܝܚܘܝܐ ܬܘܝܪܐ ܕܟܬܢܐ ܒܓܘܠܘܬܘ. ܟܘ ܟܬܒܝ ܒܡܓܠܬܐ. ܐܝܢܐ ܩܝܘ ܟܘ ܠܘܙܡ ܒܕܠܘ ܘܬܝܟܢ ܐܘ ܡܝܕܢܘ ܟܬܠܐ ܚܝܠܐ، ܘܡܪܠܝ ܒܒܕܐܝܣܝ، ܒܐܝܡܘܬܘ ܡܚܝܕܐ ܟܬܠܐ ܚܝܠܘ ܪܒܘ، ܟܬܠܐ ܚܝܠܘ ܥܡ ܕܘܠܬ ܪܒܐ ܟܠܗ. ܐܝܢܐ ܩܕ ܐܒܥܘ ܘܬܝܟܢ، ܚܘܕ ܗܘܠܗ ܘܥܕܘ ܐܘ ܦܦܐ، ܡܪܠܗ ܐܘܢܘ ܐ ܫܘܬܘܣܐ ܕܝ ܡܥܘܢܐ ܓܕ ܣܡܢܢܐ ܐܝܟ ܕܝ ܦܪܟܐ ܒܝ ܕܫܬܘ ܕܢܝܢܘܐܣܝ، ܘܥܡ ܝܙܝܕܘܝܣܝ، ܡܥܡܪܝܢܐ ܐܝ ܕܫܬܘ ܕܢܝܢܘܐ، ܘܕܡܓܪܒܝܢܐ ܐܘ ܥܡܘ ܡܕܥܪܝܢܐ ܠܝ ܕܘܟܬܘ. ܐܡܐ ܐܝܢܐ ܩܕ ܐܘܒܚ ܟܝܒܐ ܛܘܠܒ ܡܐ ܒܪܝܬܘ، ܒܣ ܛܠܘܒܘ ܟܝܒܐ ܛܘܠܒ، ܘܟܝܒܐ ܡܠܚܝ ܣܝܣܬܐ، ܡܚܦܙܘܢܘܬܘ ܠܬܡܘ، ܟܝܒܐ ܣܘܝܡ ܐܘ ܡܝܕܢܘ. ܐܡܐ ܐܝ ܪܘܚܝܘ ܕܘܝܘ ܐܥܡܐ. ܝܥܢܝ ܐܘ ܦܦܢܘ ܐܘܢܘ ܚܙܐ ܠܝ ܐܫܡܘ ܡܒܕܠܘ ܩܝ ܟܕܘܡܢܘ ܥܠܗ، ܗܢܘ ܡܐ ܠܬܝܢ ܐܡܪܝܩܐ ܘܟܠܢ ܟܘܕܥܝܢܐ. ܬܡܘ ܒܝ ܕܘܟܬܬܣܝ، ܟܘܕܥܝܢܐ ܠܬܝܢ ܐܡܪܝܩܐ ܥܝܢܝ ܓܒܝܢܝܘ، ܟܘ ܫܒܗܘ ܒܐ problem ܕܟܝܬܘ، ܒܠܟܐ ܗܢܟ ܠܬܐ ܛܝܬܘ، ܒܣ ܟܬܐ غير ܩܬܪܐ، ܟܬܐ ܥܝܫܝ problem، ܟܘܕܥܝ، ܐܝܕܐ ܕܘܝܐ ܡܘܪܐ ܕܝ ܕܘܟܬܘ ܐܘ ܦܦܢܘ ܫܪܘܠܘ ܕܚܙܐ ܠܗ ܐ ܡܝܕܘܢܢܝ، ܟܝܟܐ ܟܝܟܐ، ܒܠܟܐ ܦܘܗܡ ܐܚܢܣܝ. ܐܡܐ ܐܘܢܘ ܗܠ ܥܕܘ، ܚܘܕ شخص ܗܝܡܢܘܬܘ ܠܬܠܝ. ܒܣ ܟܝ ܕܗܘܝܣܝ، ܝܥܢܝ ܟܝ ܕܗܘܝ ܡܝܕܘܢܐ ܡܫܚܠܦܐܣܝ ܗܬܐ ܚܠܝܒܐ ܕܘ ܡܪܘܙܐ ܒܠܘܟ ܡܚܘܝ. ܝܐ، ܟܬܘܐ ܫܝܘܠܘ ܒܘ ܡܕܢܚܘܝܘ ܪܡܣܝܢ ܘܡܪܬܝܢ ܟܬܘܒܐ ܝܠܗ، ܟܠܐ ܘܡܝܩܪܘ ܝܘܚܢ ܡܟܝܪܘܡܐ ܬܪܓܡ ܠܗ، ܝܘܚܢ، ܕܡܫܕܪܐ ܕܦܛܘܪܐ ܥܠ ܐܘ ܬܪܓܡܘ ܠܐ ܝܒܢ ܕܘܒܝܢܐ ܠܘܟ ܕܕܥܬ، ܝܥܢܝ، ܬܘܕܝ ܓܠܒܐ. ܟܡܬܪܓܡ ܐܘ ܫܝܘܠܘ ܕܟܘܡܪ ܒܘ ܡܕܢܚܘܝܘ، ܟܘܡܪ ܐܚܢܐ ܚܕ ܐܘܡܬܘ ܐܬܘܪܝܬܘ، ܟܠܘܙܡ ܙܢܘ، ܟܠܘܙܡ ܕܕܥܝܢܐ ܡܢܐ ܐܡ ܡܛܠܘܒܝܕܢ، ܐ ܛܠܒܝܕܢ، ܘܐ ܢܝܫܝܕܢ، ܘܡܢܐ ܐܡ ܡܬܠܘܢܐ ܐܬܘܪ̈ܝܐ ܩܢܐ ܕܙܢ ܛܠܒܝ ܐ ܙܕܩܝܕܢ ܡܘ ܦܦܐ ܘܡܢ ܐܬܪ̈ܘܬܐ ܐܚܪ̈ܢܐ، ܝܥܢܝ ܟܠܙܡ ܕܕܥܝܢܐ ܡܢ ܟܒܥܝܢܐ ܘܡܡܢ ܟܒܥܝܢܐ ܘܡܢ ܟܡܬܐܠܢ ܘܒܬܪ ܓܙܢܘ ܛܠܒܝܢܐ ܐ ܙܕܩܝܕܢ. ܗܘܟܐ ܗܘܐ ܘܫܝܘܠܝܕܐ، ܟܘܡܢܘ ܟܕ ܫܝܘܠܘ ܗܝܐ ܡܫܝܐ ܗܘܐ ܠܗ. ܗܝܐ، ܝܥܢܝ ܐܘܢܘ ܟܝ ܒܝ ܡܦܢܢܘ ܗܢܘ، مع الأسف، ܓܘ ܥܡܝܕܢ ܕܪܘܡ ܗܘܟܐ غلبة ܡܦܪܦܣܘܝܘ. غلبة ܡܦܪܦܣܘܝܘ. ܘܫܝܘܠܢܘ ܠܘ ܒܕܘܟܬܘ ܬܪܝ ܐܬܝܠܢ، ܐܘܢܘ ܕܚܕܪܢܘ ܣܝ ܒܬ ܟܘܬܐ ܪܒܐ ܕܐܘ ܫܝܘܠܢܘ ܐܬܝ ܩܘܡܝܢܐ. ܡܪܐܠܢ ܩܝ. ܝܥܢܝ، مع الأسف ܐܘ ܥܡܝܕܢ ܗܠ ܠܥܕܘ ܟܬܠܗ ܦܪܘܒܠܡܐ شخصية، ܗܢ ܡܢܗ ܐܫܡܘܢܐ، ܗܢ ܡܢܗ، ܗܢܘ ܡܕܘܢ ܟܕ ܢܥܝܡܐ ܒܫܪܘܠܘ، ܡܕܘܢ ܟܕ ܢܥܝܡܐ ܕܟܘ ܡܝܟܠܐ ܕܒܝܢ ܐܘ ܥܡܝܕܢ ܘܐܘ ܥܡܝܕܢ ܠܐ ܟܝܘ ܝܠܝܦܘ ܕܡܚܝܕ، ܝܥܢܝ ܒܝܢܐ ܕܘܪܘ ܟܚܝܪܬ ܒܪܝܬܘ ܡܛܝܘ ܠܝ ܕܘܪܘ ܕܕ 2021 ܟܡܝܢܐ ܒܬܪ ܡܫܝܚܘ. ܝܥܢܝ ܐܘܢܘ ܠܘܚܙܐ ܠܝ ܒܘ تاريخ ܟܠܗ ܕܢܘܫܐ ܕܡܩܬܠܐ ܥܠ ܐܘ ܫܡܐ. ܠܝܬܘ. غير ܡܝܢܐ. ܠܝܬܘ. ܝܥܢܝ ܐܪ ܥܡܐ ܟܠܗ ܟܬܐ ܐܠܦܘ ܫܡܘܢܐ. ܒܣ ܪܕܝܢܐ ܟܡܝ ܟܠܗ ܕܝܕܢ ܗܢܝܢܐ. ܒܣ، ܝܥܢܝ ܡܕܐ ܗܢܘ ܒܛܝܠܘ ܕܟܘܡ ܩܬܠܝ ܥܠ ܐܫܡܘ، ܘܒܬܪ ܕܠܟܘܬܢ ܠܚܕܘܕܐ، ܒܬܪ ܟܝܬܘ ܐܝ شخصية، ܐܝ عشيرܬܘ، ܐܡܐ ܕܘܢܢܝ ܐܘܢܘ ܟܘܡܢܘ ܓܠܘܙܡ مادام ܐܘ ܥܡܘ ܗܟܐ ܟܘ ܒܥܕܘܝܐ ܡܕܐ، ܐܡܐ ܕܘܢܢܝ ܓܠܘܙܡ ܗܢܠܗ، ܝܘ ܐܕܝܘܡܐ ܐܘܢܢܘ ܓܕܘܝܢܘ ܡܕܒܪܘܢܘ ܪܡܚܠ ܗܬ ܟܬܘܬ، ܝܥܢܝ ܗܬܐ ܓܠܘܙܡ، ܟܠ ܚܕ ܟܬܠܗ ܣܝ ܐܝ حركة، ܟܠ ܚܕ ܟܬܠܗ ܐܝ ܗܢܝܕܐ، ܝܥܢܝ ܟܝܕ ܒܕܘܟܬܘ ܐܘܢܘ ܡܣܟܢܘ، ܟܝܕ ܒܕܘܟܬܘ ܗܬ ܡܝܕܬ. ܝܥܢܝ ܓܠܘܙܡ ܗܘܝ ܐܝܩܘܪܘ ܠܘ ܥܡܝܕܢ عمومي ܥܡ ܚܕܘܕܐ، ܐܝܢܐ ܩܕ ܚܣܘܝ ܡܕܐ ܕܡܝ ܐܠܘ ܣܡܠܗ ܐܚܢܐ ܣܝ ܥܡܘܟܢܐ. ܓܠܘܙܡ ܗܘܝ ܠܗ جسارة. ܐܘܢܘ ܟܚܘܙܝܢܘ ܟܢܐ ܩܝ نقصانية ܡܝܢܢ. ܝܥܢܝ ܟܬܘܐ ܒܬ ܟܘܬܐ ܪܒܐ ܣܝ ܡܪܐܠܢ ܩܝ ܠܐ ܬܬܘ ܡܬܟܙܐ. ܩܝ ܠܐ ܬܬܘ ܗܢܘ، ܐܚܢܐ ܘܡܪܐܠܢ ܣܝ ܐܝ ܥܝܬܘ ܬܪܘܠܢ ܚܣܪܐ، ܕܘܡܢܢ ܟܘ ܦܬܝܚܘ. ܟܝܬܘ دولة ܪܒܐ ܡܪܐܠܢ، ܐܝ ܥܝܬܘ ܠܘ ܚܠܛܘܬܠܐ. ܒܣ ܐܪܟܐ ܐܘܢܘ ܟܚܘܙܝܢܘ ܬܪܬܝ ܦܘܬܘܬܐ، ܐܣܟܢܕܪ، ܒܩܡܝܬܘ ܟܬܘܐ، ܝܥܢܝ ܐܘ ܛܠܒܢܘ ܗܘܝ ܘܚܕ ܘܦܠܢ ܒܗܘܢ. ܝܐ، ܒܘ ܓܪܒܝܘ ܕܘ ܥܝܪܩ، ܣܡܢܐ ܐ ܟܘܪܡܢܓ تقريباً ܐܕܡܝܢܝܣܬܪܚܘܢ، ܝܥܢܝ ܟܬܐ ܟܕ ܐܬܪܘ، ܟܠܠܐ ܬܠܬܐ، ܒܣ ܟܬܐ ܦܪܠܡܢܬܘ، ܟܬܐ ܘܙܝܪ̈ܐ، ܟܬܐ ܒܘܬܫܐ ܪܘܚܝܐ، ܘܟܘ ܓܢܡܝ ܐܘ ܦܛܪܘܠ ܕܘ ܥܝܪܩ ܟܘܠܣܬܐ. ܝܥܢܝ ܟܬܐ، ܠܐ ܗܘܢ ܚܕܘ، ܟܢܐ ܒܩܪܥܕ ܚܕܘܕܐ، ܟܘ ܩܛܠܝ ܚܕܘܕܐ. ܩܝ ܠܟ ܡܛܠܒ، ܝܥܢܝ ܗܬܐ ܐܝ ܚܓܬܐ ܕܙܘܟܘ ܗܘܝ ܘܚܕ، ܐܘܢܘ ܟܘܡܢܘ ܕܘܓܠܝܘ، ܟܘ ܟܒܥܝ ܚܠܨܝ ܡܝܢܢ، ܠܟܒܥܝ ܕܗܢܢ، ܕܡܝܠܢ، ܝܥܢܝ ܗܢܘ ܟܝܒܢ ܡܥܘܢܝܢܢ ܟܘ، ܟܝܒܢ ܗܢܝܢܢ ܟܘ. ܒܣ ܝܥܢܝ ܗܬܐ ܚܓܝܘ. ܫܪܘܠܘ. ܐܘܢܘ ܥܠܘ ܡܝܕܢܘ، ܒܣ ܐܚܢܐ ܟܘܕ ܥܡܘ ܣܝ ܒܘ ܢܩܘܨܘ ܠܘ ܟܠܢ، ܝܥܢܝ ܥܡܘ ܠܟܘ ܕܗܘ ܒܥܝܢܝ ܪܢܝܘ ܗܘ ܣܝ ܠܬܝܘܛܘ. ܒܣ ܟܝܬܘ ܡܝܕܘܢܐ ܬܚܘܡܐ، ܝܥܢܝ ܥܕܘ ܐܘܢܘ ܠܬܢܘ ܓܘܪܢܝ ܙܘܚ. ܟܬܠܘܟ ܚܕ ܓܒܘ ܚܪܢܘ، ܟܬܠܘܟ استراتيجي ܚܪܢܘ، ܟܬܠܘܟ ܢܘ ܚܪܢܘ، ܐܡܐ ܟܝܬܘ ܡܝܕܐ ܥܠܡܐ ܡܝܕܘܢܢܝ، ܡܬܠܘ ܐ ܣܝܦܐ ܕܗܘܢ ܥܠܝܢܐ، ܡܬܠܘ ܫܡܐ ܕܘ ܥܡܘ، ܕܡܝܢܐ ܐܘ ܐܬܪܘ. ܗܢܝ ܡܝܕܘܢܐ ܕܟܬܢܐ ܥܠܡܐ ܦܠܝܓܘ، ܥܠܡܐ ܡܝܕܘܢܢܝ ܕܝ ܦܠܝܓܘܬܘܢܐ. ܐܝܢܐ ܩܐ ܕܡܝ ܚܠܩ ܕܘܣܐ ܠܫܢ ܕحركة ܕܚܝܪܘܬܘ ܕܥܡܘ، ܓܠܘܙܡ ܐ ܡܝܕܘܢܢܝ ܛܘܪܢܐ ܠܚܣܪܐ، ܐܝܢܐ ܩܝܘ ܟܘ ܠܘܙܡ ܟܠܗ ܐܘ غلبة ܡܢܗ ܡܫܪܟܝ ܒܘ ܡܝܕܢܘ. ܝܥܢܝ ܟܝܬܘ ܡܝܕܐ ܓܥܘܕܢܘ ܥܡܘܟ، ܟܝܬܘ ܡܝܕܐ ܠܓܥܘܕܢܘ ܥܡܘܟ. ܒܐ ܡܝܕܘܢܢܝ ܗܫ ܠܘ ܡܛܝܢܐ ܠܘ ܡܦܗܘܡܢܘ، ܐܝܢܐ ܩܕ ܕܠܓܥܘܕܝ ܥܡ ܚܕܘܕܐ، ܒܟܠ ܡܝܕܐ ܠܓܥܘܕܝ، ܠܐ ܬܝܘܛܘ ܗܘܟܐ. ܐܘܟܝ، ܡܕܘܡܝܢܐ ܝܘܣܦ، ܒܝܬ ܥܝܬܘ ܟܘܡܪ ܡܢ ܦܪܫܘܢܘ ܟܝܬ ܒܝܢ ܕܥܫ ܘܠܐ ܨܠܝܒܘܝܐ. ܝܥܢܝ ܐܘ ܫܝܘܠܢܐ ܦܘܕܐ ܟܐ ܡܝܫܝܠ ܒܘܪܢܝܕܝ، ܐܨܠܝ ܒܘܝܐ ܡܩܡ ܒ1000 ܫܢ̈ܐ ܘܝܢܐ، ܐܘ منطق، ܐܝ mentalité، ܝܥܢܝ ܐܘ context ܕܘ ܙܒܢܐ ܠܝܒܘܟ ܡܝܕܬܠܗ، ܡܣܬܥܡܠܬܠܗ ܐܕܝܘܡܐ. ܐܕܝܘܡܐ ܫܪܛܐ ܕܚܪܢܐ. ܐܗܢܐ ܕܟܬܘܝܢܐ ܐܨܠܝ ܒܘܝܐ ܡܩܡ ܒ1000 ܫܢ̈ܐ، ܐܣܒܒ̈ܐ ܕܥܘܡܩ ܩܦܐ ܓܡܚܢܘܩܝܢܐ ܒܐ ܡܣܐܝܠܢܝ، ܒܣ ܗܟܐ ܗܘܠ ܥܕܘ ܟܝܬܘ منطقة ܥܡ داعش، ܥܡ ܐܝ ܛܝܘܬܐ ܟܐ ܥܘܫ، ܘ problem ܬܡܐ ܝܘ، ܝܥܢܝ، ܩܝܘ ܐܝܢܐ ܩܝ ܡܥܢܝܕܐ، ܐܝ ܛܝܘܬܐ ܟܬܝܘ ܒ1200 ܫܢ̈ܐ ܡܘܚܪܬܐ، ܝܥܢܝ. ܝܥܢܝ، ܒܘ ܕܘܪܐ ܕ2000 ܗܫ ܟܢܐ ܒܘ ܡܝܚܘ، ܕܐܢ 1100، ܐܝ ܡܥܢܝܕܐ. ܗܢܐ ܐܘ ܦܘܚܘܡܐ ܓܠܒܐ ܦܘܕܐ ܝܘ، ܗܝܟ ܠܬܝܘ ܫܝܘܠܐ ܐܘܢܐ ܒܘܪܢܝܕܝ ܕܟܬܝܘ ܐܘܟܐ ܟܝܒܐ ܡܝܫܝܠ، ܝܥܢܝ. ܟܝܒܝ ܒܣ ܚܕ ܚܒܪܐ ܕܘܡܢܘ ܥܠܢܘ، ܒܫܪܠܐ ܐܘ ܡܕܐ ܕܟܐ ܣܝܡܐ ܐܝ ܛܝܘܬܐ، ܝܥܢܝ ܕܘܡܢܘ، طبيعي ܠܐ ܓܡܘܚܐ ܒܐܝ ܛܝܘܬܐ ܟܠܗ ܟܝܬܘ إنسان ܓܪܣܝ، ܒܣ ܐܘܢܐ ܐܘ ܪܟܢ، ܐܝ ܛܝܘܬܐ ܐܘ ܡܕܐ ܕܟܐ ܥܝܫܘܠܗ ܗܫ ܒܘ ܙܒܢܐ ܕܫܡܪܝܐ ܣܝܠܗܘܝ. ܝܥܢܝ ܗܢܝ ܗܫ ܠܗ ܚܠܦܬܪ ܡܘ ܙܒܢܐ ܐܫܡܪܝܐ، ܕܟܡܝܢܐ ܥܠܝܗ ܩܕܡܘܝܐ ܕܡܪܟܒܐ ܘ civil ܐܝ ܡܕܝܢܝܘܬܐ. ܒܫܪܠܐ ܠܬܘܝܢܐ ܒܘ شكل ܕܘ ܥܕܐ ܕܐܝ ܛܝܘܬܐ ܕܟܬܝܘ ܗܘܟܐ ܡܐ ܟܠ ܡܕܐ ܥܓܩܬܐ. ܒܫܪܠܐ ܠܐ. ܝܥܢܝ ܚܘܪܘ ܟܬܐ ܐܝ مدنيتܐ، ܟܬܐ ܐܝܢܬܐ، ܒܣ ܐܝ ܛܝܘܬܐ ܕܥܝܪܐ ܐܠܦܘܬ، ܐܠܦܘܬ، ܐܠܦܘܬ ܐܫܢ̈ܐ، ܝܥܢܝ ܒܝܢܐ mentalité ܕܟܐ ܡܠܟܘ. ܝܥܢܝ ܠܬܝܘ ܗܝܟ ܠܓܘܪܢ ܕܘ ܙܒܢܢܘ، ܗܝܟ، ܗܝܟ. ܓܒܪܝ ܐܢܓܠܝ، ܟܘܬܘ comment ܟܐ ܡܫܒܗ ܠܘ ܡܕܐ ܕܡܪܘܐ ܝܠܗ ܠܝܪܟܣܣ ܐܝ ܢܢܬܐ ܡܓܘܐ ܡܩܪܥܐ ܟܘܢܬܢܐ، ܝܥܢܝ. ܟܐ ܡܪ ܐܘܢܐ ܒܘܪܢܝܕܝ ܠܘܝܣ ܣܟܘ ܐܘ ܦܛܪܝܪܟܐ ܕܝ ܥܕܬܐ ܟܠܕܝܬܐ، ܥܠ ܕܟܬܝܘ مقابل ܕܝ حركة ܐܬܘܪܝܬܐ ܠܛܪܐ ܠܗ ܝܘܬܘ ܐܘ ܦܦܐ ܐܥܡܝܐ، ܒܣܒܪܐ ܕܠܬܢܐ ܛܪܝܨܐ، ܒܣ ܝܥܢܝ ܕܘܥܪܝܢܐ ܠܘ ܫܝܘܠܢܢ ܒܚܣܘܐ ܠܝܪܟܣܝ ܡܝܢܐ، ܝܥܢܝ، ܐܝܢܐ ܩܕ ܡܘܚܝܢܐ ܐܘ ܟܘܫܘ ܒܪܘܚܝܢܐ ܐܣܟܢܕܪ. ܡܠܘܓܠ ܐܘ ܕܘܪܐ ܕܟܐ ܡܫܬܥܐ ܠܘܝܣ ܣܟܘ ܡܢ ܟܝܒܘܟ ܕܡܬܐ ܥܠܗ ܡܕܐ ܟܪܝܘ. ܗܝ ܥܡ ܟܠ ܐܝܩܪܐ، طبيعي ܐܘܢܐ ܢܘܫܐ ܠܐ ܓܡܘܚܢܐ ܟܠܗ ܐܢܣܢܬܢܐ ܡܘ ܥܡܝܕܢܐ ܗܢܘܢܐ، ܒܣ ܐܕܝܘܡܐ ܟܝܬܘ، ܐܝܢܐ ܩܕ ܙܒܛܝܢܐ ܐܘ ܫܝܘܠܐ ܐܝ ܥܕܬܐ، ܐܝ ܥܕܬܐ ܠܬܠܗ ܬܚܘܡܐ ܕܡܘ ܗܢܐ ܡܘ ܥܡܝܕܢ ܘܗܢܐ ܠܐ. ܐܝ ܥܕܬܐ ܟܝܒܐ ܕܗܘܝܐ ܡܫܝܚܝܐ ܡܐ ܐܦܪܝܩܐ ܗܘܢ ܗܕܡ̈ܐ ܐܥܡܐ ܡܓܒܘܪ ܕܪܚܡܠܗ ܣܝ. ܝܥܢܝ ܐܝ ܥܕܬܐ ܐܕܝܘܡܐ ܓܕܘܝܐ ܟܘܪܕܘܝܐ ܡܫܝܚܝܐ خلاص ܣܟܘ ܣܝܝ ܟܘܪܕܘܝܐ. ܝܥܢܝ ܘܒܬܪ، ܝܥܢܝ ܗܝ ܒܓܠܒܐ ܕܟܘܬܐ ܣܝ، ܐܝ ܥܕܬܐ ܟܐ ܚܝܪܐ ܣܝ أغلب ܥܠ ܐܝ ܚܨܪܐ ܕܟܬܝܘ ܟܝܟܐ ܩܘܝܬܐ، ܟܘܝܐ ܕܗܘܝܐ ܟܘܪܕܘܝܐ ܣܝ، ܟܘܝܐ ܕܗܘܝܐ ܥܪܒ ܣܝ، ܟܘܝܐ ܕܗܘܝܐ ܟܡܙܒܢ، ܝܥܢܝ ܥܕܬܐ ܐܘܢ ܡܕ ܟܘܕܥܢܘ ܠܐ ܓܡܘܚܢܘ ܒܗܢܘ، ܒܣ ܐܝ حقيقة ܐܘܟܐ، ܐܝ ܥܕܬܐ ܟܝܒܐ ܡܙܒܢܘ ܥܡܐ ܣܝ. ܝܥܢܝ، ܡܫܢܘ ܚܘܟܐ ܐܣܟܢܕܪ ܐܝܢܐ ܩܝܘ. ܐܘ ܥܕܐ ܟܐ ܚܘܙܝܢܐ ܓܠܒܐ ܚܕ propaganda ܒܝܢ ܕܐ ܟܘܪܡܢܓ ܟܐ ܡܒܪܒܙܘ، ܟܐ ܢܦܩܝ ܒܠܟܐ 40، 50 ܫܚܨܬܢܐ ܒܡܢܗ، ܒܣ ܐܘ ܩܘܠܬܐ ܓܠܒܐ ܟܐ ܡܫܡܥ، ܟܝܬܘ ܟܘܪܕ ܡܫܝܚܝܐ. ܝܥܢܝ، ܐܘ ܦܦܐ ܐܝܢܐ ܩܕ ܙܠܗ ܒܐ propaganda ܬܢܝ، ܗܝ ܟܦܪܩ ܥܠܗ ܕܡܝܢܐ، ܝܘ ܟܝܬܘ ܬܡܘ ܐܬܘܪܝܐ، ܟܝܬܘ ܣܘܪܝܢ ܕܡܝܢܐ ܡܝ ܥܕܬܐ ܕܡܕܢܚܐ، ܟܝܬܘ ܡܝ ܥܕܬܐ ܣܘܪܝܝܬܐ ܐܪܬܕܘܟܣܝܬܐ. ܐܘܢܐ ܠܐ ܟܚܘܪܘܠܝ، ܟܘ ܒܥܬܪܘܐ ܟܘܪܡܢܓ، ܟܘ تابع ܕܝܕܝ، ܒܡܫܝܚܝܘܬܐ، ܠܐ ܟܚܘܪܘܠܝ ܡܢܐ ܟܚܪܢܐ ܝܥܢܝ. ܟܝܒܐ ܗܘܟܐ ܝܘ. ܝܥܢܝ ܟܝܒܐ ܕܗܘܝܐ ܟܘܪܡܢܓ ܣܝ كاثوليك. ܝܥܢܝ ܟܝܒܐ ܕܗܘܝܐ ܗܢܘ ܣܝ ܐܘ ܦܦܐ ܡܓܒܘܪ ܝܘ، ܝܥܢܝ ܒܘ ܗܢܝܕܐ ܣܝ ܗܢܘ، ܝܥܢܝ ܠܝܒܢ ܕܡܝܢܐ ܩܝ، ܐܝܢܐ ܩܕ ܗܘܝܐ كاثوليك ܟܝܒܐ ܡܩܒܠܗ ܝܥܢܝ. ܠܝܒܐ ܡܚܠܩ ܠܗ. ܠܬܝܘ ܕܝܢܘ ܣܟܝܪܘ. ܒܣ ܐܘ ܡܕܐ ܕܟܝܬܘ، ܚܘܕ ܡܠܝ، ܐܝ ܥܕܬܐ ܠܝܒܐ ܐܙܐ ܦܪܩܘ ܗܢܘ ܗܢܘ، إذا ܫܪܘܠܘ ܟܘ ܡܠܟܘ. ܝܥܢܝ ܟܝܒܐ ܕܗܘܝܐ ܐܦܪܝܩܢܝܐ ܥܡܐ، ܟܝܒܐ ܕܗܘܝܐ ܟܘܪܕܘܝܐ، ܟܝܒܐ ܠܫܢܐ ܠܐ ܟܦܪܩ، ذاتاً ܦܬܚ ܠܗ ܩܢܠܐ ܕܘ تلفزيون ܘܓܠܒܐ ܡܕܘܢܐ ܕܗܘܠܐ ܠܗ ܗܢܝ، ܟܡܝܠܗ ܡܣܘܦܘܛܡܝܐ، ܠܟܘܕܥܢܘ ܡܘܢܐ، ܗܢܝ ܟܠܗ ܕܘ ܦܦܢܐ. ܝܐ. ܘܟܘ ܡܥܒܕܐ. ܝܐ، ܟܝܬܘ ܚܡܡ ܦܪܓܘܢܝܕܢ ܒܘ ܐܢܓܠܝܙܝ ܟܘܟܘܬܘ ܐܢܕܪܝܘ ܒܫܠܝܡܘܢ. ܗܝܣܬܐ ܥܝܢܝ ܡܕܐ تقريبا ܟܘܟܘܬܘ ܠܬܝ ܗܘ interest ܕܘ ܦܦܐ ܕܙܠܐ ܡܩܘܐ ܝܐ ܕܡܫܐܠ ܥܠ ܐܘܬܘܪ̈ܝܐ ܕܟܝܬܘ ܬܡܐ ܘܡܥܘܢ ܐܡ ܡܫܝܚܝ̈ܐ، ܐܝܢܐ ܩܝܘ ܟܠܙܡ ܝܬܒܐ ܥܡ ܟܠܗ ܘܠܘ ܒܣ ܗܢܘ ܥܡ ܐܢܝ ܕܝ ܥܕܬܐ ܟܠܕܝܬܐ، ܒܣ ܟܡܩܘܐ ܚܨܪܐ ܘܟܡܙܥܬ ܚܨܪܐ. ܗܝ ܗܘܟܐ ܥܕܘ ܕܡܝܢܐ ܦܛܪܝܪܟܐ ܕܟܘܙܠ ܕܘܟܬܘܣܝ، ܛܒܥܝ ܩܡܝܬܐ ܟܘܙܘܪ ܐܝ ܐܗܐ ܕܘ ܡܕܐ ܕܟܬܢܐ ܥܡܗ ܝܥܢܝ. ܗܢܘ ܒܘ ܗܢܘܝܘ. ܝܐ. ܒܣ ܗܝ ܒܚܒܪܐ ܕܟܘܡܪ ܒܝ ܕܘܟܬܐ ܕܗܢܐ ܠܗ، ܠܘ ܩܨܕ ܠܗ ܗܢܝ ܟܠܕܘܝܐ ܗܢܘ ܗܢܘ، ܠܘ ܚܙܐ ܠܝ، ܟܘܡܪ ܡܫܝܚܝ̈ܐ ܟܠܗ، ܘܠܘ ܡܫܝܚܝ̈ܐ، ܝܙܝܕܘܝܐ ܣܝ. ܝܥܢܝ غلبة ܦܐܫ ܥܠ ܝܙܝܕܘܝܐ ܣܝ، ܕܩܛܝܠܝ ܠܙܡ ܡܝܚܦܕܝ ܠܙܡ ܗܢܢ ܝܥܢܝ. ܝܥܢܝ ܗܝ ܟܬܐ ܗܢܟ ܚܘܕ ܡܠܝ ܒܝܒܕܐ ܘܬܝܟܢ، ܕܠܘ ܕܥܢܘ ܥܠ ܐܘܢܐ ܕܟܘܚܘܙܢܘ ܟܬܠܗ ܩܬܪܗ غلبة، ܒܠܟܝ، ܝܥܢܝ ܗܢܘ ܠܟܘܡܢܘ ܒܡܘ ܡܘܟܬܘܐ، ܘܬܝܟܢ ܡܫܚܠܦܘ، ܣܝܡܘ reform ܠܘ ܡܕܐ ܕܟܝܬܘ، ܐܘܥܕܘ ܒܝܚܘܠܘ ܟܝܬ ܕܡܫܝܠܘ، ܝܥܢܝ ܒܐܘܪܘܦܐ ܟܠܗ ܟܘܡܣܟܪܘ ܟܘܚܘܙܝܢܐ. ܒܠܟܝ ܚܘܠܩܘ ܡܕܐ ܬܡܘ ܡܓܪܒܘ ܕܐܝ ܡܫܝܚܝܘܬܐ ܫܡܘ ܕܘܝܠܗ ܗܕܘܡܐ ܬܡܘ ܘܢܘ. ܓܡܝܕܝ ܐܘܢ ܠܡܐ ܡܩܒܠ ܕܘ ܡܕܢܘ ܒܠܟܝ ܕܠܘ ܢܘܦܩܐ ܡܪܬܝܢ ܠܘܬܪ ܐܚܪܢܘ. ܘܢܦܩ ܣܝ ܠܝܚܘܠܘ، ܝܥܢܝ ܟܝܬܘ ܟܘܚܘܙܝܢܐ. ܐܡܐ ܗܫ ܙܥܝܦܢܐ. ܝܐ، ܡܕܘܡܝܢܐ ܣܠܝܡܢ، ܐܣܟܢܕܪ ܫܒܩܘܢܘ، ܘܗܢܘ ܐܝ ܩܨܐ، ܝܥܢܝ ܡܝ ܚܨܪܐ ܕܟܘܪܡܢܓ، ܗܬ ܠܐ ܟܬܘܠܘܟ ܥܠܗ ܒܟܬܒܬܘ. ܒܣ ܐܘܢܘ ܟܘܚܘܙܢܐ ܒܝ ܡܕܝܐ غلبة، غلبة ܡܣܬܥܡܠ ܠܗ ܐܘ ܡܬܝܬܘ ܕܘ ܦܦܐ. ܓܪܫ ܠܗ ܐܘ ܙܘܗܪܝܕܝ ܚܐ ܡܟܘܪܡܢܓ، ܕغلبة ܒܝܢ ܕܘ ܥܡܝܕܢ ܐܣܬܟܪܚ، حتى ܡܟܪܚܐ، ܘܟܝܬܘ ܡܩܒܠܘܢܘܬܐ ܒܣܝܪܝܐ ܬܘܐ ܡܬܪܐ 2012 ܥܡܗ. ܥܒܕܘܠܠܗ ܕܡܝܪܒܫ ܝܘ، ܗܢܘ ܒܝܚܙܝܬܘ ܕܘ ܥܡܝܕܢ، ܝܥܢܝ ܚܕ ܟܬܘܐ ܩܪܝܒܘ ܠܘ ܥܡܝܕܢ، ܝܥܢܝ ܒܥܝܢܘ ܛܒܬܘ ܚܘܝܪ ܗܘܐ ܐܒܗ. ܒܣ ܐܘܢܘ ܐܝܢܐ ܩܕ ܚܙܐ ܠܝ ܡܩܒܠܘܢܘܬܬܐ ܟܡܠܬܘ، ܕܘܫܪܘܠܘ ܡܕܡܪܢܘ ܡܘ chauvinisme، ܝܥܢܝ ܡܝ ܗܢܘ ܡܘ chauvinisme ܘܡܝ ܡܘ ܥܪܩܟܝܬܝܐ ܕܘ ܟܘܪܡܢܓܝܬܝܐ، ܝܥܢܝ ܟܘܪܡܢܓ، ܟܘܪܡܢܓ، ܟܘܪܡܢܓ ܘܟܘܪܡܢܓܣܬܢ ܘܟܘܪܡܢܓܣܬܢ. ܒܪܝܬܘ ܠܝܬܘ ܐܫ غير ܡܢܗ. ܟܘܡܢܘ ܓܬ ܣܝܡܝܢܐ ܗܘܟܐ، ܘܫܩܨܢܘ ܓܫܡܥܝܢܐ ܐܥܠܗ ܡܢ ܟܘܡܪ، ܗܢܘ ܕܡܝ ܬܡܪ ܗܘܐ ܐܘ ܚܘܪܘ ܕܣܪܝܐ ܝܘ، ܘܒܬܪ ܡܫܓܘܠܝܢܐ ܡܝ perspective ܕܟܘܪܡܢܓ، ܐܝ propaganda ܕܟܘܣܝܡܝ ܡܝ زيارة ܕܘ ܦܦܐ. ܫܡܥܝܢܐ ܠܗ ܥܘܕܘ ܐܡ ܦܪܓܘܢܐ. ܗܬܐ، ܐܝ ܡܩܒܠܘܢܘܬܬܐ ܟܝܬܘ ܝܪܟܬܘ ܦܠܓܬ ܫܘܚܬܘ ܒܘ internet ܐܬ ܡܠ ܢܚܝܬܘ، ܐܚܢܐ ܟܬܘܐ ܠܢ ܒܣܝܪܝܐ ܬܘܐ ܒܬܪ 2012 ܣܡܠ ܠܗ ܡܩܒܠܘܢܘܬܘ ܥܡܗ، ܘܡܬܡܘ ܡܘ ܐܪܫܝ ܡܘܦܩ ܠܝ ܐܘ video، ܒܣ ܐܘ ܡܡܠܝܕܐ، ܐܘ ܩܘܠܝܕܐ ܡܝ ܬܚܪܙܬܬܐ ܝܘ ܡܝܕܘ، ܡܘܚܕ ܕܠܐ ܡܚܠܘܛܝܐ ܡܕܘܢܐ ܒܚܕܘܕܐ، ܠܘ ܓܒܝܢܐ ܟܘ ܡܫܓܠܐ مسائل ܐܢܝ، ܝܥܢܝ ܗܢܝ ܐܝ ܡܩܒܠܘܢܘܬܬܐ ܕܐܬ ܡܠ ܝܘ، ܫܡܥܝܢܐ ܠܗ ܒܬܪ ܓܕܘܥܪܝܢܐ. Biz farklılıklarımızı ifade ederken nasıl bir arada yaşamak istediğimizi, biz gerçek anlamda laik olduğumuzu, halkların, inançların aslında bu topraklarda bir arada yaşayabileceğini, barışın böyle gerçekleşebileceğine, buna dair model oluşturduğumuzu ve bu modeli Orta Doğu'da geliştirmek istediğimize dair bir mektubun başlığı şöyleydi: Kürtler tıpkı İsa gibi çarmıha gerilmiş bir halktır dedik. Çünkü İsa dörde bölünmüştü çarmıhta, Kürdistan da dörde bölünmüştü. Bu nedenle biz bu bölünmeyi ortadan kaldıracak, bütün Orta Doğu'yu birleştirecek bir çiçek bahçesinden bahsetmiştik. Orada Diyarbakır'dan ve Kürdistan'dan geldiğimizi ifade etmiştik. Sayın Papa da görüşmelerinde gelen Kürdistan heyetinin ve Diyarbakır heyetinin de önemine dikkat etmişti orada. Sonra biz onu Diyarbakır'a davet etmiştik. Bu temelde ben yine şunu söyleyeyim. Tarihsel anlamda Kürtlerin Orta Doğu'nun en önemli çözüm anahtarı olduğunu bir kez daha teslim etti. Bu çok önemlidir. Tarihte biliyorsunuz Med İmparatorluğu genel anlamıyla bir zulmü yıkarak tarihte önemli bir anahtar rolü oynadı. İşte bugün 21. yüzyılda Kürtler ve Kürdistanlılar Orta Doğu'nun orta yerinde barışın, demokrasinin, özgürlüklerin ve bir arada yaşamanın anahtarıdır. Bence Papa'nın ziyareti bu kadar tarihsel önemdedir. Aslında Papa'nın oraya gelişi öncesi bir sürecini de görmek lazım. Bakın, Kürtler kendi öz yönetimlerini sağladıkları zaman dünyaya bir şey gösterdiler. Biz ne halklara, ne inançlara düşman değiliz. Biz barışın teminatıyız mesajını vermiştiler. Bence Papa bunu gördü. Bakın, bizim belediyelerimiz zamanında tarihsel yüzleşmeyi yaptık. Güney Kürdistan'da Hristiyanlar, Yahudiler, Aleviler, Türkmenler kendi yaşamlarında daha iyi olanaklara sahip oldular. Yine Rojava'da oluşan özerk yönetim içinde Araplar, Süryaniler, Ermeniler, Türkmenler, Kürtler çok daha pozitif bir ortamda yaşadılar. 2015 yılında İsrail'de bir konferansta şöyle bir şey söylemiştim. Kürdistan coğrafyasında Kürtler kendi öz yönetimlerini kurdukları hiçbir dönemde ne Yahudiler, ne Aleviler, ne Hristiyanlar ve farklı inançlar zulüm görmemiştir. Ve olabildiğince onlarla birlikte yönetmeyi esas almışız dedim. Ve gerçekten bu doğru söylemdi. Bugün Papa'nın gelmesi bunu onaylamaktır. ܫܡܥܝܢܐ ܗܪ ܟܐ ܣܠܚܕܝܢ، ܠܐ، ܥܒܕܘܠܠܗ ܕܡܝܪܒܫ، ܗܢܘ ܐܘ ܪܝܫܐ ܕܝ بلدية ܕܣܘܪܘܐ ܒܕܝܪܒܟܪ. ܐܘܢܘ ܡܘܦܩ ܠܝ ܚܡܫܐ، ܐܫܬܐ ܢܘܩܙ̈ܐ ܡܝ ܫܬܓܠ ܝܕܥ ܐܣܟܢܕܪ. ܒܝ ܩܕܡܝܬܐ ܟܐܡܪ، ܐܟ ܟܘܪܡܢܓ ܟܕ ܡܫܝܚܐ ܨܠܝܒܝ ܘܐܘܐ ܐܬܪܬܐ ܦܠܝܓ ܠܗ ܐܪܒܥܐ ܦܠܩ̈ܐ، ܐܝܢܐ ܩܕ ܟܐ ܡܫܓܘܠܝܢܐ ܥܠ ܐܝ ܚܪܝܛܬܐ ܕܟܡܚܘܢ ܟܡܝ ܗܢܘ ܐܘܐ ܐܬܪܐ ܕܐܪܒܥܐ ܦܠܩ̈ܐ. ܒܬܪ ܟܐܡܪ، ܐܟ ܟܘܪܡܢܓ ܒܘ ܘܩܬܐ ܕܣܬܐ ܢܦܝܩܝ ܡܩܒܠ ܕܘ ظلم. ܘܟܐ ܣܝܡ référence ܠܡܕܝ̈ܐ، ܝܥܢܝ ܒ613، ܐܠܗ ܕܪܠܗ ܐܡܦܪܛܘܪܝܐ ܐܬܘܪܝܬܐ، ܡܬܡܣܬܐ ܟܐ ܚܙܬ ܐܘ ܟܝܢ ܘܐܝ ܕܫܡܢܝܐ ܕܟܝܬܐ، ܘܡܕܚܪܢܐ ܕܟܐܡܪ، ܐܝܡܐ ܕܗܘܠܗ ܫܘܠܛܢܘܬܐ ܠܐܟ ܟܘܪܡܢܓ، ܕܐܝܡ ܗܘܠܗ ܥܝܫܐ ܒܣܡܬܐ ܠܐ ܥܡ̈ܐ ܐܚܪ̈ܢܐ ܟܠܗ، ܠܐ ܬܘܕܝܘܬܐ. ܘܡܚܣܪܐ ܚܪܬܐ ܟܐܡܪ tarihsel yüzleşme، ܐܝܢܐ ܩܕ ܟܐܡܪ ܗܬܐ ܟܐ ܩܨܕ ܥܠ ܩܘܝܡܬܐ ܕܒܥܘܐ ܣܝܡ ܗܘܐ ܒܕܝܪܒܟܪ، ܥܠ ܐܘ ܣܝܦܐ، ܒܣ ܥܠ ܟܐܒ̈ܐ ܘܥܠ ܚܫܐ ܕܥܡܐ ܕܥܐܫ ܬܡܐ. ܘܗܪܟܐ ܒܝ ܩܘܝܡܬܬܐ ܕܓܡܚܬ ܗܘܐ، ܓܚܘܠܬ ܗܘܐ ܐܟ ܩܛܘܠܐ ܐܕܙܒܛܐ ܐܘ ܣܝܦܐ ܥܠ ܐܘ ܥܡܐ ܕܢ، ܐܟ ܟܘܪܡܢܓ، ܘܐܕܩܛܝܠܝ ܒܘ ܣܝܦܐ ܒܥܝܢܝ ܩܘܝܡܬܐ. ܗܢܘ ܟܐܡܪ، ܝܥܢܝ، ܐܬܝ ܟܪܚ ܒܝܢ ܕܘ ܥܡܐ ܕܢ ܟܕ ܚܒܪܐ ܕܘ ܥܡܐ ܕܢ، ܣܡܠܗ ܐܟ ܩܛܘܠܐ، ܒܥܝܢܝ ܩܘܝܡܬܐ ܡܚܬܝܠܗ، ܐܘ ܒܥܘܐ ܕܡܚܬܐ، ܐܘ ܩܛܘܠܐ ܥܡ ܩܛܝܠܘܝܐ. ܘܒܬܪ ܗܘܠ ܐܘܥܕܐ ܟܐ ܣܝܡ référence ܟܐܡܪ ܟܚܙܝܬܘ ܟܠܐ ܐܘܥܕܐ ܪܘܓܐܘܐ، غلبة ܛܒܬܐ ܝܘ، ܟܬܐ ܙܕܩܐ، ܟܬܐ ܡܬܠܢܘܬܐ ܬܡܐ. ܬܡܣܬܐ ܟܘܕܥܝܢܐ ܡܢܗ، ܐ ܕܘܪܢܘܝܐ، ܐܢ ܐܪܒܥܐ ܕܐ ܕܘܪܢܘܝܐ. ܒܣ ܒܝܢ ܕܘ ܥܡܐ ܐܝܢܐ ܩܕ ܟܘܪܚܬ ܢܘܫܐ ܠܝܬ ܗܢܐ. ܗܬ ܗܢܐ ܫܡܝܥܬ ܠܗ ܐܫܬܓܠ ܝܕܥ ܟܘܠܐ. ܗܬܐ ܚܕ ܡܢܝ ܕܢܦܩ ܒܩܘܠܐ ܥܠܝܐ ܕܟܐ ܣܝܡ ܐܝ ܦܪܘܦܓܢܕܐ، ܟܐܡܪ ܒܝ ܚܪܬܣܬܐ ܘܡܐܬܝܬܐ ܕܘ ܦܦܐ ܟܡܩܕܫ ܐܝ ܬܪܡܝܬܐ ܕܐܟ ܟܘܪܡܢܓ ܬܘܠܗ ܐܬܪܐ ܘܕܠܐ ܗܘܐ ܡܐܟ ܟܘܪܡܢܓ ܫܝܢܐ ܒܘ ܡܕܢܚܐ ܘܡܨܚܐ ܠܟܐ ܗܘܐ. ܡܢ ܟܡܐ ܬܥܠܐ. ܐܘܢܐ ܚܙܝܬܐ ܕܝ، ܐܝܢܐ ܩܕ ܗܢܝ ܟܐ ܡܫܓܘܠܝ ܐܟ ܟܘܪܡܢܓ، ܟܡܝܢܐ ܥܠܝܐ، ܟܡܝ ܪܘܚܝܐ، ܥܡܐ ܚܦܝܛܢܐ ܐܘ ܥܡܐ ܕܟܬܢܐ غلبة ܫܠܝܐ، ܐܘ ܕܟܬܢܐ غلبة ܕܡܘܩܪܛ ܟܡܝܢܐ ܒܘ ܠܫܢܐ ܐܚܪܢܐ. ܕܟܡܚܘܢ ܪܘܚܝܗ ܒܡܐ ܕܘܢܢܝ، ܒܝ ܩܡܝܬܐ ܦܘܕܐ ܕܟܘܣܝܢܝ، أبداً ܐܫܡܐ ܕܥܡܐ ܠܐ ܟܡܛܢ. ܗܢܐ تجاوز ܥܠ ܥܡܐ ܝܐ، ܒܢܡܘܣܐ ܕܒܪܝܬܐ ܝܐ. ܐܝܟܐ ܕܩܨܕܝ ܐܚܢܢ ܡܫܝܚܝ̈ܐ. ܐܚܢܢ ܡܫܝܚܝ̈ܐ. ܩܝ ܐܚܢܢ ܠܐ ܟܡܝܢܐ ܐܬܝܐ ܕܐܬܘܪ؟ ܒܠܥܝܢܐ ܐܫܡܝܗ، ܕܡܝܢܐ ܠܐ ܟܡܝܢܐ ܐܫܡܝܗ، ܠܝܬܐ ܟܘܪܕ. ܕܡܝܢܐ ܐܬܝܐ ܕܟܬܢܐ ܒܐܬܘܪ. ܬܪܣ ܕܘ ܡܕܐ، إذا ܗܢ ܟܒܣܡܐ ܡܕܢܐ، ܠܐ ܟܡܬܝܩܢ. ܩܡܝܬܐ ܬܡܐ ܚܩܪܐ ܟܘܣܝܡܝ. ܕܬܪܝ، ܐܘ ܝܘܡܐ ܕܣܡܐ ܩܝܡܬܬܐ ܐܢܐ ܟܬܘܐ ܠܝ ܗܫܡܝܢܐ. ܐܬܢ ܚܒܪ̈ܢܐ ܡܡܐ ܩܡ ܟܝܬܘ ܗܢ ܡܘ ܥܡܝܕܢ ܣܝ ܫܒܩܢܐ ܕܘܡܢܐ ܒܠܟܐ ܒܝ ܫܦܝܘܬܬܐ، ܝܥܢܝ ܠܐ extra ܡܕܐ ܣܡܐ، ܐܙܢܐ ܡܥܘܢܐ. ܡܠܝ ܠܐ، ܐܢܐ ܡܠܝ ܠܐ، ܐܢܐ ܒܡܕܝܐ ܕܘܝܢܐ ܣܝ ܒܙܒܢܐ. ܡܠܝ ܠܐ، ܗܘܟܐ ܡܕܐ ܠܐ ܟܘܐ، ܝܥܢܝ ܚܕ ܟܘܪܕܝܐ ܕܡܐ ܩܡ ܩܝܡܬܐ ܠܝܢܐ. ܝܥܢܝ ܩܡܝܬܐ ܬܪܘܗܝܐ ܡܩܒܠ ܣܝܦܐ. ܟܡܝ ܒܠܐ ܟܡܝ، ܚܕ ܐܚܡܕ ܬܘܪܟ، ܚܕ ܐܚܪܢܐ، ܚܕ ܐܚܪܢܐ. ܠܐ، ܐܝܢܐ ܩܐ ܐܘ ܦܪܬܝܬܐ ܐܕܝܘܡ ܒܓܘܐ ܕܝ دولة ܬܘܪܟܝܐ، ܟܬܠܗ rol، ܟܬܘܐ ܠܗ rol ܒܙܒܢܐ، ܐܥܕܘ ܢܩܝܣܝ. ܗܟܐ ܓܒܪܐ ܘܝܢܐ ܬܪܘ ܦܠܓܐ ܕܘ مجلس ܕܡܝ ܐܚܢܢ ܚܘܬ ܓܒܐ ܣܝܡܝ ܗܘܐ ܐܘ ܗܢܐ ܐܘ ܫܬܡܦܠ ܚܘܬ ܓܒܐ، ܠܐ ܚܘܬ شخصية ܡܫܓܘܪܝ. ܐܚܢܢ ܟܡܝܕܝܢܐ. ܐܕܝܐ ܕܐܝܢܐ ܩܐ ܟܡܚܠܛ ܗܘܐ ܐܘ مجلس ܬܘܪܟܝܐ، ܟܬܘܝܐ ܗܘܐ ܠܗ ܩܠܐ ܥܡ ܫܪܘܠܐ ܟܡܓܕܝ ܗܘܐ ܠܫܢܝܢܐ. ܗܢܐ ܚܕ شخصية ܐܢܐ ܠܐ ܟܡܢܦܥ ܠܝ. ܝܥܢܝ، ܐܝܢܐ ܩܕ ܟܬܘܐ ܐܪܡܢܝܐ ܐܝܡܐ ܥܪܒܝܬܐ، ܝܥܢܝ ܩܝ ܟܘܡܢܐ ܡܕܢܐ، ܗܘܠܗ ܠܝ ܘܪܩܐ، ܡܪܠܗ ܐܢ ܐܪܡܢܘܝܐ ܕܝܪܝܘܢ ܡܩܒܠܐ ܐܘ ܣܝܦܬܟܘ، ܐܟ ܟܠܗ ܐܚܢܢ ܣܝ ܡܩܒܠܢ. ܐܕܝܐ ܕܡܕܝܐ ܟܠ ܡܕܐ ܡܩܒܠܢ، ܡܪܠܝ ܐܚܢܢ ܣܝ ܟܡܩܒܠܝܢܐ، ܡܪܝ ܠܐ، ܠܐ ܟܡܢܦܥ. ܚܕ ܓܒܐ ܟܕܥܝܢܐ ܟܡܩܒܠܘܬܘ، ܒܣ ܠܐ ܬܝܘ ܗܢܐ رسمية ܠܝܢܐ. ܠܐܙܡ ܐܘ ܥܡܐ ܗܘܐ ܠܗ ܣܘܚܬܐ، ܗܘܐ ܠܗ مجلس ܡܩܒܠ. ܐܝܢܐ ܩܕ ܣܡ ܠܝ ܩܝܡܬܝܐ، interessant ܗܘܐ، ܡܚܬ ܠܗ ܒܝ ܩܡܝܬܐ ܐܟ ܟܘܪܕܝܐ. ܐܢܐ ܚܙܐ ܠܝ ܐܝ ܩܝܡܬܐ ܒܣܪܬܘܬܐ طبي. ܐܟ ܟܘܪܕܝܐ ܩܛܝܠܝ. ܐܟ ܟܘܪܕܝܐ ܩܛܝܠܝ. ܘمعليش، ܐܢܐ critique ܟܘܣܡܢܐ ܡܕܢܐ، غلبة ܣܝ ܒܥܡܘܩܐ ܝܕܥܬܢ̈ܐ ܡܘ ܥܡܝܕܢ ܝܕܥܬܢ̈ܐ، ܕܟܬܘܒܐ غلبة ܬܗܢܝܘܬܐ. ܚܙܐ ܠܝ غلبة ܘܗܢܢܐ. ܠܐ ܟܘܡܢܐ ܗܢܐ ܦܘܕܐ ܕܝܕܢ ܝܘ ܠܐ ܟܘܡܢܐ ܫܡܘܢܐ، ܟܝܬܘ ܟܘܟܬܒܝ، ܗܢܐ ܡܕܐ ܫܪܦ ܝܘ، ܗܢܐ ܡܕܐ ܗܢܐ. ܐܚܢܢ ܟܝܬܘ ܕܘ ܓܒܐ ܕܦܪܩܢܐ، ܠܐ ܟܘܡܢܐ ܐܚܢܢ، ܕܘ ܓܒܐ ܕܦܪܩܢܐ ܟܬܘܒܐ critique ܩܫܝܬܐ ܩܒܠ ܕܝܕܗ ܘܡܫܕܪܐ ܠܗ ܐܝ ܐܓܪܬܐ ܐܚܢܢ ܐܘ ܡܕܢܐ ܠܐ ܚܠܛܬ ܠܢ ܐܝܒܐ. ܠܝܬܘ ܩܛܠܐ ܕܟܘܪܕܝܐ ܠܝܬܘ. ܝܥܢܝ، ܘܟܝܬܘ ܗܢ ܡܐ ܝܕܥܬܢ̈ܐ ܕܘ ܥܡܝܕܢ، معليش، معليش. ܕܟܘܡܝ بحث ܥܠܝܗ غلبة ܣܝ. ܟܘܟܬܒܝ ܒܘ ܙܒܢܐ ܕܐܪܡܢܝܐ ܕܡܩܒܠܐ ܐܘ ܣܝܦܐ، ܟܘܟܬܒܝ ܡܐ ܩܡ ܬܪܝ ܐܪ̈ܚܐ مكتوب ܠܐܪܡܢܝܐ ܒܘ ܐܢܓܠܝܙܝ ܘمكتوب ܓܒܝܐ، ܟܡܝ ܩܛܝܠܝ، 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 ܟܘܡܚܬܝ ܐܟ ܟܘܪܕܝܐ ܣܝ ܙܠܝܡܘܝܐ ܝܢܐ ܩܛܝܠܝ. معليش. ܘܐܢ ܐܪܡܢܘܝܐ ܚܙܐ ܠܗ ܐܘ مكتوب ܐܘ ܩܚܝܪܝ. ܩܚܝܪܝ ܡܪܝ ܐܚܢܢ ܠܐ ܟܕܥܝܢܐ ܟܘܪܕܝܐ ܕܩܛܝܠ ܒܘ ܣܝܦܐ. ܐܕܝܐ، ܝܥܢܝ، ܐܡܐ ܕܘܢܢܝ ܟܝܬܘ ܐܝ ܚܫܪܐ ܡܝܢܢ ܣܝ، ܝܥܢܝ ܕܟܘܡܚܪܘ ܐܘ ܡܕܢܐ ܘܗܢܝܕܐ، ܐܕܝܘܡ ܟܘܪܕܝܐ ܒܝ ܩܡܝܬܐ ܬܪܘ ܡܩܒܠܝ ܥܡܐ ܬܪܘ ܒܣ ܕܐܡܪ ܐܡ ܡܫܝܚܝ̈ܐ ܕܓܒܝܢܐ. إذا ܫܪܘܠܐ ܕܡܘܩܪܛܝܐ. ܐܚܢܢ ܠܬܢܐ ܡܫܝܚܝ̈ܐ، ܒܠܟܐ ܛܝܢܐ. ܒܠܟܐ ܛܝܢܐ، ܒܣ ܐܢܐ ܐܬܘܪܝܐ ܝܢܐ، ܬܪܘ ܕܐܡܪ ܐܫܡܝ. ܗܪܟܐ ܐܘ ܡܕܐ ܕܟܡܬ ܚܕ، ܟܬܘܒܐ ܠܗ ܗܪܟܐ ܒܘܣܘܬ article débat، ܝܥܢܝ ܠܚܕܐ ܡܓܠܬܐ، ܟܬܘܒ ܠܗ ܒܝ ܟܬܒܬܐ ܕܗ، ܛܝܐ ܟܘܪܡܢܓ، ܐܘ ܫܘܬܐܣܐ ܛܝܐ ܟܘܪܡܢܓܘܝܐ ܕYPG ܝܐ ܛܝܐ ܟܘܪܡܢܓܘܝܐ ܕPKK. ܩܐ ܐܝܡܝ ܢܫ̈ܐ ܡܐ ܟܘܪܡܢܓ ܟܡܝ ܩܝ ܟܡܬ ܥܠܝܢܐ ܛܝܐ. ܝܥܢܝ، ܐܘ منطق ܗܘܟܐ ܟܡ ܗܠܟ ܕܟܡܬ، ܗܬ ܩܝ ܟܡܬ ܝܠܝ ܡܫܝܚܝܐ، ܐܘ ܢܣܬܟ ܕܘܡܢܐ ܐܝܢܐ ܩܝܐ ܗܬ ܛܝܐ ܗܬ، ܠܐ ܟܡܝܢܐ ܟܘܪܕ ܛܝܐ. ܒܣ ܐܝܢܐ ܩܕ ܗܢܐ ܟܘܡܝܬܐ ܡܪܥܐ ܠܐ ܟܪܚܡܝ ܠܗ، ܠܐ ܟܘܬܐ ܐܘ ܩܘܠܐ ܕܐ ܒܣܝܡܐ، ܠܐ ܟܡܗܠܟ ܥܡ ܐܝ ܦܪܘܦܓܢܕܐ، ܥܡ ܐܝ ܣܝܣܬ ܕܟܡܗܠܟܝ ܠܗ. ܒܣ ܐܢܐ ܡܫܡܘܟ ܡܕܐ ܐܚܪܢܐ ܡܚܘܝܢܐ ܐܝ ܣܪܛܬܐ ܐܣܟܢܕܪ. ܗܪܟܐ ܐܘ ܦܦܐ، ܗܢܘ ܥܒܕܐܠܠܗ ܕܡܝܪܒܫ ܐܣܬܐ، ܓܠܒܐ ܟܘ ܡܛܥܢ، ܗܢܘ ܡܥܢܐ ܠܝ ܡܙܠܬܬܐ، ܠܘ ܒܣ ܝܗ ܓܠܒܐ ܡܐ ܟܘܪܡܢܓ. ܝܥܢܝ، ܐܘ ܡܙܠܘ ܕܐܘ ܦܦܐ ܡܩܕܫ ܠܗ ܐܘ ܐܬܪܐ ܕܐ ܟܘܪܡܢܓ ܕܟܒܥܝܬܘܐ. ܘܐܝܢܐ ܩܕ ܐܘ ܦܦܐ ܟܘ ܛܘܪܐ ܐܝ ܣܪܛܐ ܕܐ ܡܝ ܕܣܬܥܡܠܐ ܒܗܘܟܐ ܦܘܠܬ ܘمسائل، ܘܠܐ ܟܡܬܢܐ، ܠܐ ܟܘܒܐ ܐܝܢܐ ܩܝܘ ܒشكل ܡܕܐ ܒܗܪܘ ܝܪܘܩܘ، ܝܥܢܝ ܟܕ ܪܡܙܘ، ܡܕܡ ܐܘ ܦܦܐ ܟܬܠܗ ܕܘܪܘ ܓܠܒܐ ܟܕ ܪܡܙܘ، ܡܕܡ ܗܘܝ ܠܗ ܕܘܪܘ ܒܘ ܬܢܦܝܠܘ ܕܣܘܒܝܬ، ܐܝܢܐ ܩܝܘ، ܝܥܢܝ، ܐ ܟܘܪܡܢܓ ܒعقل ܟܘ ܢܦܩܝ ܟܘ ܣܝܡܝ ܟܘ ܡܣܬܥܡܠܝ ܐܘ ܦܦܐ ܒܘ ܫܟܠܢܘ، ܒܣ ܐܘ ܦܦܐ ܐܣܬܐ ܠܐ ܟܡܬܢܐ، ܗܠܐ ܡܩܕܡܬ. ܐܘܢܘ ܐܝ ܚܙܝܬܝ ܕܝ ܟܝܕ ܗܘܐ ܟܠ ܡܕܐ، ܝܥܢܝ، ܐܘ ܦܦܐ ܡܙܒܢܘ ܝܪܝܟܘ ܕܟܘ ܡܒܣܡܝ ܥܡ ܣܝܡܝ ܐܣܘܪ̈ܐ، ܐܝܕܐ ܕܗܘܐ ܗܘܐ ܡܬܠܘ ܕܘܡܢܘ ܪܚܩ ܡܝ ܩܕܝܫܘܬܝ ܕܐ ܐܘ ܡܝ ܗܢܝ ܕܐ، ܕܗܘܐ ܗܘܐ، ܕܩܘܕܪ ܗܘܐ ܓܘܪ ܗܘܐ ܟܕܘܒܢ ܗܘܐ ܠܗ ܓܙܠܐ ܕܬܝܣ. ܐܕܝ ܥܕ ܡܟܘܡܢܘ. ܒܣ ܠܐ ܩܘܕܪ ܓܘܪ، ܣܡܐ ܡܕܢܘ ܡܓܪܒܐ، ܝܥܢܝ ܡܓܪܒܐ ܒܓܠܒܐ ܕܟܘܬܐ. ܐܢܐ ܩܡܢܝܘ ܐܝ مسألة ܟܣܝܡܝ ܠܗ ܟܕ ܥܕܘ ܕܡܝܢܐ، ܡܙܒܢܘ ܟܘܒܠܗ وعدة ܡܕܘܢܐ، ܒܠܟܝ ܝܣܝ ܟܘ ܚܘܙܠܗ، ܒܠܟܝ ܗܢܝ ܡܚܠܨܘܢܐ ܕܡܫܝܚܘܝܐ ܕܟܬܢܐ ܬܡܘ، ܘܠܙܡ ܗܘܢ ܐܬܪܘ ܠܙܡ ܚܟܡܝ ܗܪܟܐ، ܝܥܢܝ ܒܠܟܝ ܟܝܬܘ mentalité ܬܢܘ ܥܡܝܗ، ܥܡ ܘܬܝܟܢ. ܝܥܢܝ ܗܢܘ ܠܝܒܢ ܕܡܝܢܢܐ ܐܘ ܙܒܢܘ ܟܡܚܘܐ ܘܟܘ ܡܒܣܡܝ ܥܡܗ ܘܗܝ ܐܣܬܝ ܠܐ ܟܘ ܡܪܠܘ، ܒܣ ܟܘܐ ܕܗܘܐ ܣܝ ܘܟܘܐ ܕܠܘܐ ܣܝ ܗܢܘ ܐܘ ܙܒܢܘ ܠܝܒܢ ܕܡܝܢܐ ܥܠܗ، ܝܥܢܝ ܟܬܐ ܡܕܘܢܐ ܒܠܟܝ ܬܠܝܐ. ܝܥܢܝ ܠܬܢܘ ܠܐ ܟܘܡܢܘ ܠܐ ܟܘܐ ܕܗܘܐ ܣܝ. ܒܣ ܐܣܟܢܕܪ، ܡܫܡܘܟ، ܐܬܝܠܢ comment interessant ܡܘ YouTube، ܐܣܝܘ ܐܕܕ ܒܪ ܐܢܛܘ، ܕܟܬܝܘ expert ܒܘ chirurgie، ܒعملية ܕܘ ܚܨܘ. ܬܘܕܝ ܐܣܝܘ ܕܟܡܦܪܓܬ ܘܟܬܘܠܘܟ. ܟܘ ܟܘܬܘ ܗܪܟܐ ܟܘܡܪ ܒܣܒܪܘ، ܐܝ ܡܙܠܬܘ، ܐܝ زيارة ܕܘ ܦܦܐ ܬܘܝܘ ܒܕܐܝ ܚܬܘ ܠܘ ܓܘܪܢ ܕܝ ܢܒܝܘܬܘ ܕܟܝܬܘ ܒܘ ܡܓܠܝܢ، ܒܝ profecia ܕܟܝܬܘ ܒܘ ܡܓܠܝܢ. ܟܘܡܢܘ ܟܝܬܘ ܗܪܟܐ ܐܘ ܗܢܘ، ܟܘ ܟܘܬܘ ܥܠܗ ܐܘ ܐܣܝܘ. ܒܐܫܥܝܐ ܟܘ ܟܘܬܘ 19:23، ܒܘ ܗܢܘ، ܝܥܢܝ ܒܘ ܡܓܠܝܢ، ܟܘܡܪ ܒܘ ܝܘܡܘ ܓܕܘܬܐ ܓܬܘܐ ܕܪܒܘ ܡܝ ܡܨܪ ܠܐܘܬܪ، ܘܐܘܬܪ ܓܩܝܡܘ، ܓܕܙܢ ܠܡܨܪ، ܘܐܢ ܡܨܪܝܐ ܓܕܘܬܢ ܠܐܘܬܪ، ܓܬܘܐ ܡܙܠܘ ܡܬܝܘ ܒܝܢܘܬܝܗ. ܗܘܟܐ ܟܘ ܟܘܬܘ ܒܝ ܢܒܝܘܬܬܐ. ܡܢ ܟܡܬ ܥܠܘ ܡܕܢܘ، ܐܣܟܢܕܪ، ܐܣܝܘ ܐܕܕ ܟܘ ܟܘܬܘ؟ ܗܝ ܥܠܘ ܡܕܢܘ ܟܝܬܘ ܒܝܘܬܐ ܚܙܝܠܝ ܫܪܘܠܘ ܟܝܬܘ ܒܘ ܡܓܠܝܢ ܣܝ، ܟܝܬܘ ܒܬ ܟܘܬܐ ܐܘܟܐ ܟܘܦܘܬ ܥܠܗ، ܟܝܬܘ ܢܘܫܐ ܕܠܬܢܐ ܒܘ ܡܓܠܝܢ ܣܝ ܡܢܒܠܗ ܥܠ ܡܕܘܢܢܝ. ܒܣ ܥܠܘ ܗܢܘ ܕܐܕܝܘܡܐ، ܝܥܢܝ ܡܦܬܟܪܘ، ܐܚܢܐ ܐܝܢܐ ܩܕ ܟܬܘܝܢܐ ܥܡܘ ܚܝܠܘ ܬܡܘ، ܡܩܡ ܡܘ ܣܝܦܘ ܣܝ ܟܘܡܢܘ. ܕܟܬܘܝܢܐ ܚܝܠܘ، ܕܟܬܘܝܢܐ ܗܢܘ ܠܘܢܐ ܡܕܘܢܢܝ، ܝܥܢܝ ܡܘ طرف ܕܘܬܝܟܢ ܐܘ ܡܘ ܡܥܪܒܘ ܟܠܗ. ܠܘܢ ܐܝ ܚܙܝܬܬܐ. ܐܡܐ ܟܝܬܘ ܡܕܐ ܣܝ، ܒܠܟܝ ܟܬܐ ܩܛܪܘ ܦܐܫ ܥܠ ܕܘܠܬ ܕܗܢܟ ܒܝܕ ܕܡܪܟܘܢܐ ܬܡܘ، ܒܠܟܝ ܢܘܦܩܐ، ܟܚܫܒܝ ܢܘܦܩܐ ܩܛܪܘ ܒܘ ܙܒܢܘ ܕܘܬܐ، ܒܠܟܝ ܚܘܠܩܝ ܡܕܐ ܚܬܘ ܬܡܘ. ܐܡܐ ܐܘܢܘ ܠܐ ܟܡܬܝܩܢܘ، ܐ ܚܒܪܘܢܐ ܕܟܡܝ ܐ ܟܘܪܕܘܝܐ، ܠܐ ܟܡܬܝܩܢܘ ܕܟܬܢܐ ܐ ܟܘܪܕܘܝܐ، ܝܥܢܝ ܐ ܟܘܪܕܘܝܐ، حتى ܘܬܝܟܢ، ܟܕ ܐܚܪܢܐ ܟܘ ܡܣܬܥܡܠܢܗ، ܟܘܕܥܝ ܡܫܟܠܢܗ، ܙܪܙܢܗ، ܟܘܕܥܝ ܝܦܐ، ܒܓܠܒܐ ܡܕܘܢܐ. ܟܡܣܬܥܡܠܢܗ ܒܙܒܢܘ، ܝܥܢܝ ܚܝܠܘ، ܡܣܬܥܡܠܢܗ ܡܩܒܠ ܕܡܕܐ ܒܬܪ ܟܘ ܗܢܢܗ، ܝܥܢܝ ܗܢܘ ܒܠܟܐ ܘܬܝܟܢ ܣܝ ܗܘܟܐ ܣܝܡܘ ܐܦܐ. ܝܥܢܝ ܐܝܢܐ ܩܕ ܗܘܐ ܟܠܐ ܐܝ ܣܝܣܐ ܕܐܝܣܪܐܝܠ ܩܘܝܬܪ ܡܬܣܝܘ. ܝܥܢܝ ܐܝܢܐ ܩܐ ܐܝܣܪܐܝܠ ܣܝ ܟܘ ܛܘܠܒ ܡܕܘܢܐ ܬܡܘ، ܘܬܝܟܢ ܒܠܟܐ ܡܠܟܘ ܐܘ ܕܪܒܘ ܕܐܝܣܪܐܝܠ ܣܬܪ ܝܥܢܝ. ܐܘܢܘ ܠܟ ܡܬܝܩܢܘ ܐ ܟܘܪܕܘܝܐ ܐܠܐ ܘܬܝܟܢ ܩܘܕܪܘ ܕܒܥܘ، ܐܝܢܐ ܩܐ ܕܒܥܘ ܒܠܟܐ. ܐܡܐ ܕܣܝܡܠܗ ܐܬܪܘ ܬܡܘ، ܒܣ ܟܬܘܪܠܗ ܡܚܡܝܘܢܐ، ܟܛܠܒܢܗ ܟܒܣܡܝ ܥܡܗ ܕܟܝܟܐ ܕܡܣܬܥܡܠܢܗ ܠܙܒܢܘ. ܝܐ، ܐܢܘ ܓܡܚܪܐ ܘܙܒܢܘ، ܐܘܣܝܕܬ ܟܘ ܒܡܬܠܐ ܗܫ ܡܘ ܡܓܠܝܢ ܟܘܡܪ ܟܝܬܘ ܟܡܚܘܐ ܗܢܣܬܝ ܒܘ ܡܓܠܝܢ ܝܘ ܟܘܡܪ، ܡܨܪ ܐܝܡ ܩܕܫܬܘ ܝܐ ܡܨܪ ܝܐ ܡܩܕܫܐ، ܐܘܬܪ ܕܟܬܝܘ ܐܘ ܥܡܠܘ ܕܐܝܕܝ، ܝܥܢܝ ܐܝ ܣܝܡܬܝܕܝ، ܘܐܝܣܪܐܝܠ ܟܬܝܘ ܐܝ ܝܪܬܘܬܝܕܝ، ܟܘ ܟܘܬܘ ܒܕܘܟܬܘ. ܗܘܟܐ ܘܟܝܬܘ ܗܫ ܟܘܒܐ ܪܦܪܢܣܪ ܡܘ ܡܓܠܝܢ ܐܘܣܝܘ ܐܕܕ ܒܪܢܬܘ، ܘܟܬܘܐ ܝܥܩܘܒ ܒܪܓܠܘܣ ܬܐ ܟܘܡܪ ܐܘ ܘܬܝܟܢ ܒܣ ܟܡܚܬ ܪܢܝܐ ܠܬܠܗ ܚܝܠܘ. ܐܝܕܐ ܡܝܬܛܥܢ ܡܥܢܐ ܐܠܗ ܒܘܬܢ ܦܝܠܘܣܘܦܝܬ ܟܡܚܘܐ ܒܫܟܠ ܡܕܐ ܟܬܠܗ ܚܝܠܘ ܐܢܐ ܩܠ ܟܘ ܕܥܢܘ. ܟܘܡܢܘ ܓܡܠܝܡܝܢܐ ܐܝ ܬܚܪܣܬܘ ܐܣܟܢܕܪ، ܗܘܝܠܢ ܣܥܝܐ ܘܦܠܓܐ تقريبا. ܝܥܢܝ، ܐܝܢܐ ܩܕ ܡܠܝܡܝܢܐ ܐܝ ܬܚܪܣܬܘ ܟܘܠܐ، ܝܥܢܝ ܡܝ ܡܬܝܬܬܐ، ܡܝ ܡܙܠܬܬܐ ܕܘ ܦܦܐ، ܐܚܢܐ ܬܡܐ ܕܝܠܟ ܡܢܦܥܠܢ ܝܘ، ܡܘ ܡܕܐ ܕܗܕ ܟܡܬ ܘܡܓܠܒܐ ܡܐ ܟܘܡܢܬܬ ܣܬܬ ܟܘ ܚܘܙܢܘ. ܡܢ ܟܡܬ ܗܕ ܐܘ ܪܢܝܐ ܕܘܟ. ܗܘܢܘ ܟܘܡܢܘ ܠܘ ܙܒܢܘ ܚܪܘܝܘ ܕܐܬܝ ܒܕܪܓܘ ܕܦܦܐ ܥܠܘܝܘ ܕܒܚ ܥܐܕܐ ܠܐܬܝ ܠܬܡܘ، ܕܟܬܝܘ ܕܘܟܬܘ ܩܘܝܬܘ ܕܙܝܘ ܒܘ ܢܘܩܘܣܘ ܠܐ ܢܪܒܥܘ ܡܫܝܚܘܝܐ ܬܡܘ، ܡܚܣܪܐ ܗܘܝ ܡܘܪܠ. ܗܘܠܗ ܡܘܪܠ، ܒܫܪܘܠܘ ܚܙܠܗ، ܝܥܢܝ ܢܘܫܐ ܟܘܡܫܐ ܥܠܝܗ، ܐܡܐ ܡܩܐ ܓܡܫܐ ܠܗܢܘ ܙܒܢܘ ܡܚܘܐ. ܓܕܘܬܐ، ܐܘܥܕܘ ܗܘܠܗ ܡܘܪܠ، ܐܡܐ ܕܬܪܝ ܚܘܕ ܡܠܝ ܐ ܓܪܘܦܐ ܕܝܛܝܘܬܘ ܟܡܬܝܩܢܘ ܒܝܘܡܐ ܕܐܘܬܐ ܐܠܘܗܐ ܠܘܣܘܢ، ܒܣ ܟܣܝܡܝ ܡܕܘܢܐ ܬܡܘ ܕܝܣܐ. على عكس ܕܝܕܗ، ܟܠܟܘ ܟܚܫܒܝ ܗܢܘ ܟܘܦܘܪܘ، ܟܚܫܒܝ ܗܢܘ ܡܕܐ ܗܢܘ. ܚܙܝܠܝ ܒܝܕܝܘ ܕܓܠܒܐ ܡܠܘܝܢ ܕܟܘܪܡܢܓ ܚܬܪܝ ܚܙܝܠܝ، ܒܠܟܐ ܗܬܘ ܣܝ ܚܙܠܟܘ، ܟܠܐ ܟܘܟܪܙܝ ܒܓܡܝܐ ܬܘܥܕܘ ܟܡܝ ܗܢܘ ܟܘܦܘܪܘ ܘܠܘ ܠܙܡ ܙܘܚܘ. ܡܠܘܬܢܐ. ܒܣ ܡܝ ܚܣܪܐ ܚܪܬܘ، ܐܘܢܘ ܟܘܡܢܘ. ܐܚܢܐ ܚܘܕ ܥܡܘ. ܠܘ ܢܛܪܝܢܐ ܠܘܬܝܟܢ ܕܐܬܝܘ ܡܚܬܘܠܢ ܡܕܐ. ܟܝܬܘ ܡܕܚܐ، ܐܘ ܡܝܬܘ ܢܘܫܐ ܠܟ ܡܫܐ ܥܠܗ. ܗܬܐ ܐܬܝܘ ܒܦܘܬܝܢܐ ܒܓܠܒܐ ܕܟܘܬܐ ܪܒܐ. ܟܘܕܥܝ ܟܠ ܡܕܐ ܥܠܝܢܐ، ܒܣ ܐܝܢܐ ܩܕ ܐܚܢܐ ܗܘܝܢܐ ܡܝܬܐ، ܠܘ ܡܫܝܠܝܢܐ، ܠܘ ܡܓܗܕܝܢܐ، ܠܘ ܗܘܝܢܐ ܥܡ ܚܕܘܕܐ، ܗܢܟ ܠܟ ܡܫܝܠܝ ܟܡ ܝܘܡܐ ܕܐܘܐ ܙܝܘ، ܝܥܢܝ ܡܬܐ ܙܐ ܠܘ ܡܚܣܝܠܗ. ܐܕܝܐ ܟܝܬܘ ܐܘ ܗܢܘ، ܐܘܢܘ ܚܙܝܠܝ ܕܘ ܓܒܘ ܕܦܪܩܘܢܘ ܟܬܘܒܐ ܟܬܒܬܘ ܒܝ ܗܢܘ ܥܠ ܡܩܡ ܕܙܝܘ ܦܦܐ ܠܬܡܘ ܛܠܒܐ ܕܘ ܥܡܝܕܢ ܗܢܟ ܠܘ ܓܘܪܢ ܕܬܐ ܟܬܘܒܐ ܗܘܟܐ. ܗܬܐ ܩܪܝܠܟܘ ܒܘ ܗܢܘ ܕܐܣܝܪܝܐ TV ܣܝ. ܗܝ ܐܝ ܓܠܒܐ ܡܘ ܥܡܝܕܢ ܟܬܘܒܐ، ܚܙܝܠܝ ܒܬܪ ܡܝܩܪܘ ܐܦܪܝܡ ܝܠܕܙ، ܚܙܝܠܝ ܡܝ ܓܪܘܦܐ ܕܚܪ̈ܢܐ ܣܝ، ܘܠܘ ܗܝܘ ܒܣ ܚܙܝܠܝ ܗܬܐ ܕܟܬܝܘ ܒܐܝܡܘܬܘ ܡܚܝܕܐ، ܢܕܝܐ ܡܘܪܕ ܕܝܙܝܕܘܝܐ ܣܝ، تقريبا ܥܝܢܝ ܛܠܒܐ ܘܒܣ ܐܫܡܘ ܝܙܝܕܘܝܘ ܟܬܘܠܐ ܠܘ ܦܦܐ. ܐܘܢܘ ܟܘܡܢܘ، ܐܝܢܐ ܩܕ ܠܘ ܡܫܕܪܝ ܘܝܢܐ ܐܓܪܬܘ ܗܘܟܐ، ܐܝ ܐܓܪܬܘ ܡܛܝܘ ܠܝܕܐ ܕܘ ܦܦܐ ܣܝ، ܐܘܢܘ ܟܘܕܥܢܘ، ܝܥܢܝ ܟܬܠܢ ܚܒܪܘܢܐ ܬܡܘ ܗܝܘܠܢ ܕܝܪܬ ܟܬܢܐ ܥܡܘ ܦܦܐ. ܘܡܚܬܠܗ ܒܝ ܡܕܝܐ، ܐܡ ܓܠܐ ܕܡܫܕܪܠܢ ܠܟܡܘ ܡܓܠܐ ܪܒܐ ܕܒܪܝܬܘ، ܒܫܪܘܠܘ ܒܠܟܐ ܠܘ ܟܬܝܒܐ ܥܠܝܢܐ. ܡܫܕܪܘܠܢ ܠܢܟ ܣܝ ܟܠܢܐ ܡܢ حتى مقالة ܝܪܝܟܐ ܟܬܘܒܐ ܥܠܝܢܐ. ܛܒܝ ܒܚܙܝܬܬܐ. ܐܝܢܐ ܩܕ ܐܚܢܐ ܕܠܐ ܝܢܐ ܡܚܝܣܐ، ܕܠܐ ܡܫܝܠܝܢܐ، ܠܐ ܦܦܐ ܘܠܐ غير ܡܐ ܦܦܐ ܢܫܐ ܠܝܒܐ طالب حق ܕܝܕܢ. ܝܥܢܝ ܣܟܢܕܪ، ثانية، ܓܡܫܢܘܟ ܐܘ ܡܘܩܣܝ ܗܪܟܐ ܟܬܘܒܐ ܝܠܗ comment ܥܠ ܐܘ ܡܕܐ ܕܡܢ ܐܗܐ ܟܘܪܡܢܓ ܠܬܐ ܡܕܐ ܟܡ ܝܟܬܠܢ ܐܬܪܐ، ܟܡܐ ܚܬܝ ܐܫܡܐ، ܒܣ ܐܚܢܐ ܟܝܬ ܒܝܢ ܕܘ ܥܡܝܕܢ غلبة ܓܒ̈ܐ، ܝܥܢܝ ܓܒ̈ܐ سياسية ܕܠܟ ܬܘܟܪܝ ܐܫܡܐ ܕܐܬܪܐ، ܝܥܢܝ ܠܟ ܡܝܕܝ ܠܗ ܠܦܡܝܗ، ܟܘܡܢܘ ܗܘ ܚܕ ܡܕܐ ܗܘܐ ܟܬܘܒܐ ܝܠܗ ܠܗ ܡܘܩܣܝ، ܗܢܘ ܓܡܫܢܘ ܠܘܟ ܝܘܫܝܠܘ ܚܪܘܝܘ ܝܢܐ ܩܝܘ. ܐܘܢܘ ܟܕܘܡܢܘ، ܐܚܢܐ ܚܘܕ ܥܡܘ إذا ܟܡܝܢܐ ܪܘܚܝܢܐ ܠܬܢܐ ܡܐ ܥܡܐ ܐܚܪܢܐ. إذا ܟܡܝܢܐ. ثانية ܣܟܢܕܪ، ܟܐܡܪ ܟܠܘܙܡܐ ܓܒܝܕܢ ܐܬܘܪܘܝܐ ܕܡܝ ܘܐܬܪܝܕܢ ܐܬܘܪܝܘ، ܐܝܢܐ ܩܠܐ ܐܝܢ ܒܝܘܬܘ ܕܡܓܠܝܘܢ ܕܓܬܘܝܘ. ܝܥܢܝ ܡܢ ܟܡܬ، ܝܥܢܝ ܟܝܬܘܢ ܒܝܘܬܘ ܒܘ ܡܓܠܝܘܢ، ܒܣ ܐܚܢܐ ܓܒܝܕܢ ܠܟܡܝ ܐܬܘܪ. ܐܢܐ ܟܣܡܢܘ ܕܩܐ ܗܬܘ ܒܓܝܦܘ غلبة ܟܘ مستعملت ܠܗ، ܒܣ بغير ܕܟܘܬܐ ܠܟܘ ܚܘܙܝܢܘ ܚܕܝ ܥܕܐ. ܚܘܪ ܐܘܢܘ ܟܪܝܘ ܟܕܘܡܢܘ، إذا إنسان ܕܥܐܫ ܒܐܬܪܘ، ܗܘܟܐ ܕܟܘܕܥ ܐܘ ܐܬܪܐ ܕܝܕܗ ܗܘܐ، ولو ܠܟܘܕܥ ܡܕܐ ܥܠܗ، ܒܣ ܟܘܕܥ ܐܘ ܐܬܪܐ ܕܝܕܗ ܗܘܐ. ܐܘ ܒܒܘ، ܕܘ ܒܒܘ، ܕܘ ܒܒܘ، ܕܘ ܒܒܘ، ܡܠܗ ܐܚܢܐ ܡܘܪܝܕܝ ܕܘܟܬܘܢܐ ܐܪܟܐ. ܟܘܕܥ ܐܝ ܡܪܕܘܬܐ ܕܝܕܗ، ܐܟ ܟܝܦܐ ܕܝܕܗ، ܐܘ ܢܝܕܗ ܠܓܘܪܢ ܕܝܕܗ ܪܐ ܟܝ ܘܝܢܐ. ܟܘܕܥ ܐܡܐ ܕܘܢܢܝ ܟܠܗ. ܐܚܢܐ ܐܝܢܐ ܩܕ ܟܘܕܥܢܘ ܡܕܢܘ، معناتها ܟܘܕܥܢܘ ܐܘ ܐܬܪܐ ܕܝܕܝܘ، تمام، ܠܬܝܘ ܒܝܕܝ، ܐܚܢܐ ܟܡܝܢܐ ܣܝܡ إشغال. ܐܚܢܐ ܟܝܬܘ ܚܒܪܘ ܐܚܪܢܘ ܣܝܟܣ، ܕܩܐ ܕܘܡܢܘ ܠܐ ܡܦܪܓܘܢܐ. غلبة ܝܕܥܬܘܢܐ ܪܒܐ ܡܘ ܥܡܝܕܢ، ܒܠܟܐ ܕܪܓܘ ܦܪܘܦܣܘܪܝܢ ܣܝܟܬܐ، ܟܝܬܘ ܥܡ ܟܠܝ ܩܘܪܠܐ، ܟܘ ܟܬܒܝ ܒܟܬܘܝܘܬܬܐ ܡܕܘܢܐ ܥܠܝܢܐ ܟܡܝ ܐܘ ܐܬܘܪܘܝܐ ܕܝ ܕܝܣܦܘܪܐ. ܐܝܢܐ ܩܕ ܦܗܡܝܘ ܚܒܪܘ ܕܝܣܦܘܪܐ ܡܢܝܘ، ܠܟ ܡܬܝܩܢܘ ܟܬܒܝ ܠܗ. ܝܥܢܝ ܕܝܣܦܘܪܐ، ܢܘܫܐ ܕܟܬܢܐ ܟܡܢܐ ܒܘ ܬܘܪܟܝ göçebe. ܢܘܫܐ ܕܟܘܙܢ ܡܐ ܕܘܟܬܘ ܠܕܘܟܬܘ. ܕܠܬܐ ܗܝܟ ܐܬܪܘ ܘܕܠܐ ܗܘܠܗ ܗܝܟ ܐܬܪܘ ܒܚܝܐ. ܗܢܝ ܟܘܡܝ ܬܘܡܪܐ ܕܝܣܦܘܪܐ. ܐܚܢܐ ܡܐ ܟܘܡܝ ܬܘܡܪܠܢ ܒܠܝܫܘܢܐ ܐܚܪܢܐ، ܟܘܡܝ ܬܘܡܪܠܢ ܥܡܘ ܕܘ exil. ܐܚܢܐ ܥܡܘ ܟܬܠܢ ܐܬܪܘ، ܘܐܬܪܝܕܢ ܟܠܗܝܘ، ܟܘ ܡܚܘܐ ܩܘܠ ܥܝܢܝܢܐ، ܠܬܢܐ ܕܠܘ ܐܬܪܘ. ܒܣ ܐܚܢܐ ܥܡܘ ܕܢܦܝܩܝܢܐ ܡܝܢܢܐ. ܟܘ ܒܥܢܘ غلبة ܥܠ ܐܘ ܚܒܪܢܘ، إذا ܟܝܬܘ ܟܬܘܒܐ، ܟܝܬܘ ܗܢܘ ܣܝܡܝ دقة ܕܠܐ ܟܬܒܝ ܕܝܣܦܘܪܐ. ܘܟܝܬܘ ܡܐ ܕܐܚܪܢܘ ܣܝ، ܐܘܢܘ ܟܘܡܢܘ، ܡܐ حق ܕܝܕܝܘ، إذا ܦܘܫܢܘ ܚܬܢܐ ܣܝ ܡܘ ܥܡܢܘ، ܡܐ حق ܕܝܕܝܘ ܕܘܡܢܘ ܗܢܘ ܐܬܪܝܕܝܘ، ܠܐ ܓܢܘܠܝ ܐܘ ܐܬܪܘ ܕܢܘܫܐ. ܐܘܢܘ ܡܐ ܬܡܘܢ ܐܘ ܐܬܪܝܕܝܘ، ܘܐܝܢܐ ܩܐ ܕܘܡܢܘ ܐܬܪܝܕܝ، ܟܕܘܡܢܘ ܒܐܫܡܐ. ܟܕܘܡܢܘ. إذا ܟܕܘܬܐ ܠܝ ܚܕ ܡܘܦܩ ܬܐܘܪܝ ܚܬܘ، ܕܘܡܪ ܗܪܟܐ ܟܘܪܕܣܬܢܝܘ، ܝܥܢܝ ܐܘܢܘ ܟܘܡܢܘ ܟܘ ܚܘܙܝܢܘ ܫܘܬܘܣܐ ܓܒܐ شخص ܡܝܩܪܐ، ܡܘ ܥܡܝܕܢ ܟܘܙܢܐ ܓܒܐ ܟܘܪܕܘܝܐ ܘܒܪܙܢܝ ܠܟ ܡܓܪܐ ܕܘܡܪ ܒܘ ܥܝܪܩ ܐܘܢܘ ܟܘܪܕܣܬܢܝܘ ܗܪܟܐ. ܦܗܡ ܟܬܠܗ ܦܪܘܒܠܡܐ. ܟܘܙܢܐ ܗܢ ܟܡܝ ܠܟܡܝ ܗܪܟܐ ܟܘܪܕܣܬܢ. ܐܕܝܐ، مع الأسف، ܐܘ ܡܕܢܘ ܟܘ ܠܘܙܡ ܐܚܢܐ ܣܝ ܗܘܝܠܢ ܟܠܝܬܘ، ولو ܡܢ ܕܗܘܝܬܪܘ، ܟܘܕܥܝܢܐ ܐܘ ܐܬܪܐ ܕܝܕܢܝܘ، ܩܝ ܟܕܘܡܢܘ ܐܫܡܘ ܐܚܪܢܘ ܕܘ ܐܬܪܐ. ܩܝ ܟܕܘܡܢܘ ܬܘܪܟܣܬܢ، ܠܟܘܡܢܘ ܬܘܪܟܣܬܢ، ܠܟܘܡܢܘ ܣܘܪܝܐ ܣܝ. ܐܘ ܐܬܪܐ ܐܬܘܪܝܘ، ܟܬܠܗ ܦܠܩܐ، ܓܪܒܝܘ ܡܕܢܚܘ، ܗܢܘ ܡܐ ܕܐܚܪܢܘ. ܐܝܟܘ ܕܗܘܐ، ܟܘ ܠܘܙܡ ܡܠܦܝܢܐ ܒܟܬܘܝܘܬܝܕܢ، ܒܢܐ ܗܢܝܕܢ، ܐܘܥܕܘ ܘܒܪܝܕܝ، ܗܘܢ ܓܪܥܕܘ ܥܡܢܘ ܟܠܗ ܕܟܘܡܦܪܓ، ܩܐܡ ܗܪܟܐ. ܟܘܡܠܝ ܟܘܡܪܝܐ ܘܟܡܬ ܪܘܚܘܟ ܡܘ ܥܡܢܘ، ܒܣ ܐܘ ܐܬܪܝܕܘܟ ܐܝܟܘ، ܟܘ ܡܫܝܠܝ ܒܘ مكتب. ܐܝܢܐ ܩܕ ܠܐ ܡܢܘ ܗܢܘ ܐܫܡܐ ܗܘܟܝܘ، ܐܘ ܐܬܪܢܘ ܕܝܕܝܘ، ܪܡܚܠ ܗܝ ܣܝ ܠܝܒܐ ܕܘܡܪܠܢܐ ܥܝܡܝܕܐ. ܘܟܘ ܚܘܙܐ ܪܘܚܐ ܬܘܝܪܘܝܐ ܣܝ ܗܪܟܐ. ܝܥܢܝ ܐܘܢܘ ܟܘܡܢܘ، ܓܠܘܙܡ ܡܘܥܕܘ ܐܙܘܠܘ، ܕܕܥܝܢܐ ܟܬܠܢ ܐܬܪܘ، ܡܫܝܠܝܢܐ ܐܥܠܗ، ܟܬܠܢ ܐܪܥܘ، ܐܡܐ ܢܘܫܐ ܐܚܪܢܘ ܟܘ ܙܘܪܥܠܐ. ܗܢܘ ܡܐ ܕܐܚܪܢܘ ܝܘ. ܓܠܘܙܡ ܡܝܫܝܠ ܐܥܠܗ، ܡܩܕ ܢܓܚܝܢܐ ܗܢܘ ܡܐ ܕܚܪܢܐ، ܗܢܘ ܠܬܠܗ ܗܢܘ، ܒܣ ܟܝܬܘ ܡܬܘܕܐ ܚܕ ܡܣܬܥܡܠ ܠܗ، ܐܝܢܐ ܩܐ ܚܘܕ ܡܠܝ ܚܝܠܘ ܚܘܕ ܘܬܝܟܢ، ܐܘ ܚܝܠܘ ܚܘܕ ܕܘܠܐ ܪܒܬܘ ܒܫܪܘܠܘ ܟܝܒܐ، ܐܝܢܐ ܩܐ ܕܒܥܘ ܒܙܘܙܝܕܐ، ܒܣܝܣܝܕܐ، ܟܝܒܐ ܣܝܡܘ ܡܝܕܢܘ. ܒܣ ܟܠܘܙܡ ܐܚܢܐ ܗܘܝܢܐ ܐܩܬܝܦ ܥܡ ܚܕܘܕܐ. ܘܐܘܢܘ ܟܘܡܢܘ، ܐܝܕܐ ܚܪܝܛܘ ܟܘܡܢܘ ܬܘܕܝ ܠܐ ܡܦܪܓܘܢܐ، ܒܠܟܐ ܐܝܕܐ ܙܝܘܕܘ ܢܩܘܨܘ ܗܢܘ ܪܢܝܘ ܕܝܕܝܘ ܗܘܠܝ. ܟܝܬܘ ܐܘܢܘ ܚܕܝܪܘܢܘ ܣܝ ܐܝܢܐ ܩܡ ܦܪܓܘܢܐ ܦܪܝܒܬ ܣܝ ܣܝܡܝ ܥܡܝ ܡܝܕܘܢܐ، ܟܬܠܝ ܕܘܟܘܡܢܬܐ ܣܝ ܒܓܠܒܐ ܡܝܕܘܢܐ. ܘܐܘܢܘ ܟܘܒܢܐ ܬܘܕܝܘܬܝܕܝ ܠܝܐ ܩܪܬܘ ܕܐܣܝܪܝܐ TV، ܐܣܝܪܝܐ TV ܘܒܗܪܘ ܕܥܝܢܝܢܐ ܝܘ، ܝܥܢܝ ܒܫܪܘܠܘ ܬܪܥܘ ܕܟܬܠܢ ܬܡ ܚܕ ܟܘܡܬܢ ܚܠܝܒܐ ܐܘ ܥܡܘ ܟܠܗ ܕܥܒܪ ܐ ܩܛܪܐ ܕܟܬܢܐ ܒܝܢ ܐܘ ܥܡܘ ܘܠܪܘܠ ܣܝ ܚܕ ܘܪܫܐ ܥܡ ܚܕܘܕܐ. ܗܢܘ ܡܕܐ ܓܠܒܐ ܒܣܝܡܘ ܝܘ. ܘܬܘܕܝ ܐܠܟܘ. ܬܘܕܝ ܐܠܘܟ ܣܬܐ ܐܣܟܢܕܪ، ܟܘܡܢܘ ܒܐܝ ܕܪܒܘ ܗܬ ܡܪܠܘܟ ܥܠ ܐܣܝܪܝܐ TV، ܟܘܡܢܘ ܗܬ ܣܬܐ ܐܕܝܘܡܐ ܗܘܬ ܡܠܘܠܘ، ܡܦܚܠܘܟ ܠܒܐ ܕܓܠܒܐ ܢܘܫܐ، ܘܡܕܐ ܕܟܬܝܘ ܒܠܒܐ ܡܪܠܘܟ، ܡܐ ܟܘܡܢܬܐ ܗܪܟܐ ܟܘ ܚܘܙܢܘ، ܟܘܡܢܘ ܡܚܘܝܢܢܐ، ܝܥܢܝ ܕܘܫܪܘܠܘ ܗܘܚܐ. ܐܠܗ ܒܝ ܦܝܪܝܘܐ ܒܫܡܝܘ ܗܘܚܐ، ܥܘܕܘ ܗܬ ܠܟܘ ܚܘܙܬܐ، ܒܣ ܐܘܢܘ ܟܘ ܡܚܘܝܢܢܐ ܠܐ ܡܦܪܓܘܢܐ، ܗܘܬ ܬܪܓܡܢ ܠܓܠܒܐ ܕܠܒܐ ܕܘ ܥܡܘ ܡܝܕܘܢܐ، ܚܘܙܢܘ ܡܕܐ ܚܪܘܝܐ ܗܪܟܐ ܟܝܬܘ ܟܬܝܒܘ، ܚܘܙܝܢܐ، ܝܐ. ܡܠܦܘܢܘ ܡܘܪܕ ܓܢ ܟܘܡܪ ܐܘ ܚܣܝܘ ܣܘܪܝܘܝܐ ܕܟܘܐ ܒܥܢܟܒܐ ܟܘܡܪ ܐܘܢܘ ܚܣܝܘ ܕܟܘܪܕܣܬܢ ܝܘ. ܝܐ ܗܬܐ ܟܡܝܢܐ، ܐܘ ܥܝܒܢܘ ܒܝܢ ܥܝܢܐ ܕܘ ܚܣܝܘ ܝܘ ܟܬܘܬܘ. ܗܢܟ ܠܝܬܘ ܗܘܚܐ ܐܬܪܘ. ܐܒܕܢ ܠܝܬܘ ܗܘܚܐ. ܘܒܓܘܐ ܕܝ ܥܝܬܘ ܣܘܪܝܝܬܐ ܣܬܐ، ܠܝܬܘ ܗܘܚܐ ܚܣܝܘܬܘ. ܐܘ ܡܝܕܢܘ ܒܓܘܐ ܕܝ ܥܝܬܘ ܣܬܐ ܒܘ ܣܢܕܣ، ܠܝܬܘ ܗܘܚܐ ܚܣܝܘܬܘ. ܒܣ ܗܬܐ، ܐܘ ܡܢܛܩ ܕܝ ܓܪܥܝܘܬܘ ܗܪܟܐ ܟܘ ܢܦܩܘ ܩܘܠܝܢܐ، ܩܘܡܝܢܐ. ܒܪܙܢܝ ܟܘܒܐ ܠܗ ܥܦܪܘ ܕܡܥܡܪ ܥܝܬܘ ܐܥܠܐ ܟܣܘܝܡ ܠܗ ܚܓܐ. ܐܘ ܦܦܐ ܬܘܐ ܠܗ ܟܝܟܐ ܫܪܝܪܘܬܘ ܐܘܢܘ ܒܪܘܢܝܕܝ، ܘܒܝܬ ܛܘܣܘܐ ܕܢܚܐ ܕܐܒܐ، ܒܣ ܕܡܫܝܠ ܗܘܐ ܡܬܡܘ ܕܡܢܝܘ، ܓܕܘ ܕܥܘܐ ܐܝ ܓܢܘܢܐ ܪܒܬܘ ܡܝܟܘ ܐܬܝܘ. ܐܝ ܓܢܘܢܐ ܪܒܬܘ ܐܬܝܘ ܡܐ ܒܪܙܢܝ، ܒܣ ܡܐ ܕܪܒܐ ܕܘܡܪ ܠܘ ܓܢܘܘ، ܓܢܘܘ، ܘܠܢܘ ܕܡܠܡ ܠܗ ܐܘ ܣܠܚ، ܡܘ ܥܡܝܕܢ ܘܡܐ ܝܙܝܕܘܝܐ، ܩܛܘܠܘ ܕܘ ܥܡܢܘ ܝܘ، ܗܝܐ ܐܘ ܡܝܕܢܘ ܣܡ ܠܗ، ܐܘ ܦܦܐ ܥܘܕܢ ܦܪܓܘܢܐ ܟܘ ܚܘܙܢ. ܦܦܐ ܦܪܢܣܝܣ ܟܘܡܪ ܬܘܕܝ ܠܓܠܒܐ ܠܒܪܙܢܝ ܥܠ ܡܚܡܠܐ ܥܠ ܡܫܝܚܘܝܐ ܐܝܢܐ ܩܕ ܐܬܝܘ ܕܥܫ. ܘܗܬܐ ܐܝ ܕܘܓܠܘ ܪܒܬܘ ܝܘ، ܕܐ ܟܘܪܡܢܓ، ܚܕ ܥܒܕܘܠܠܗ ܕܡܝܪܒܫ، ܚܕ ܒܪܙܢܝ، ܚܕ ܐ ܡܬܠܘܢܐ ܕܝ PKK ܗܘܢ، ܐ ܡܬܠܘܢܐ ܕ HDP ܗܘܢ، ܐ ܡܬܠܘܢܐ ܕܝ YPG ܗܘܢ، ܟܠܗ ܕܟܡܕܓܠܝ ܐܝ ܕܘܓܠܬܐ ܐܝ ܪܒܬܘ. ܐܕܝܘܡܐ ܐܝ ܕܪܒܘ ܪܒܬܘ ܟܘ ܩܝܬܘ ܠܘ ܥܡܝܕܢ، ܡܐ ܟܘܪܡܢܓ، بشكل سيستماتيك، ܗܘܐ ܒܘ ܥܝܪܩ، ܗܘܐ ܒܣܘܪܝܐ، ܗܘܐ ܒܬܘܪܟܝܐ. ܒܠܟܐ ܐܘ ܦܦܐ ܕܡܫܠ ܗܘܐ ܐܘ ܒܝܬ ܛܘܣܢܘ ܐܢ ܐܪܥܘܬܐ ܕܡܢܗ، ܐܝܢܐ ܩܝܘ ܟܦܐ ܠܗ ܡܘܛܐ ܗܘܐ ܠܝ ܫܪܘܪܘܬܘ ܣܬܐ. ܝܐ، ܟܘܡܢܘ ܟܝܒܢ ܡܪܚܝܢܐ ܐܝ ܬܚܪܙܬܘ ܓܠܒܐ ܒܣ ܓܚܬܡܝܢܐ ܠܗ ܗܪܟܐ. ܬܘܕܝ ܓܠܒܐ ܐܣܟܢܕܪ، ܕ2 ܣܥܬ، ܣܥܬ ܘܦܠܓܐ ܓܚܬܡܝܢܐ ܠܗ. ܡܦܪܓܘܢܐ ܡܝܩܪܐ ܚܕܡܠܢ ܐܬܡܪ ܟܬܘܐ ܠܢ ܬܚܪܙܬܘ ܚܪܝܬܘ ܥܠ ܐܝ ܙܒܘܬܬܐ. ܡܝܩܪܐ ܕܫܠܝܡܘܢ ܝܘܢܢ، ܓܒܝܪ ܕܙܠܗ ܡܐ ܘܠܝܐ ܠܘܠܝܐ ܒܗܢܘ ܒܐܠܡܢܝܐ، ܡܘܚܐ ܗܝܘ ܠܣܝܡܘ ܠܢ. ܐܕܝܘܡܐ ܡܝܩܪܐ ܕܐܣܟܢܕܪ ܣܡ ܠܢ ܐܝ ܬܚܪܙܬܘ ܕܡܫܓܠܢ ܐܥܠܗ. ܓܕܘܥܪܝܢܢ ܚܘܒ ܬܚܪܙܝܘܬܐ غير ܒܝ ܙܒܘܬܬܐ، ܠܘ ܥܠ ܩܪܝܒܘ، ܒܣ ܓܕܘܥܪܝܢܐ ܐܝ ܙܒܘܬܬܐ ܓܡܝܕܝܢܐ ܠܗ ܡܐ ܚܨܪܐ ܡܟܬܒ ܙܒܢܘܝܘ، ܒܝܘܡܐ ܕܩܡܘܬܢܐ، ܒܫܒܐ ܕܩܡܘܬܢܐ. ܗܘܠ ܬܚܪܙܬܘ ܚܪܝܬܘ ܟܡܝܢܢ ܚܘ، ܬܘܕܝ ܓܠܒܐ ܕܡܦܪܓܚܘ ܠܠܝܘ ܛܘܒܘ. Ik ben